ܦܪ̈ܓܢܐ ܪ̈ܚܝܡܐ، ܒܫܝܢܐ ܝܒܝܟܘܢ ܠܝ ܬܗܪܣܬܝܕܢ ܗܪܟܐ ܡܝ ܡܕܝܢܬܐ ܕܐܘܓܣܒܘܪܓ، ܕܟܬܝܘ ܓܠܒܐ ܕܝܠܘܢܘܝܬܘ ܠܓܢ ܕܐܥܘ ܐܡܘܪܐ، ܠܓܢ ܕܡܠܦܢܘ ܕܝܠܘܢܘܝܘ ܢܥܘܡ ܦܐܝܩ. ܗܪܟܐ ܡܝ ܡܕܝܢܬܘ ܡܥܙܡ ܠܢ ܡܠܦܢܘ ܥܒܘܕ ܙܝܬܘܢ، ܕܟܬܠܗ ܡܘܕܥܢܘܬܘ ܪܘܚܬܘ ܥܠ ܐܝ ܐܝܟܢܘܝܬܘ ܐܘ ܥܠ ܠܚܝ̈ܐ ܕܡܠܦܢܘ ܢܥܘܡ ܦܐܝܩ. ܛܘܠܒܢܢ ܟܘ ܥܡ ܚܕܘܕܐ ܥܡܝܢܐ ܠܠܝܘ ܒܣܝܡܘ ܘܬܘܪܓܘܡܘ ܒܣܝܡܘ. ܐܚ̈ܐ ܘܐܚܘ̈ܬܐ، ܫܠܕܘܟܐ ܕܪܘܐ ܐܬܘܪܝܐ ܕܒܝܬ ܢܗܪܝܢ ܟܘܡܢ ܟܠܟܘ ܒܫܝܢܐ ܘܒܫܠܘܡܐ ܐܬܝܬܘ ܠܘ ܕܘܟܪܢܐ ܕܢܥܘܡ ܦܐܝܩ. ܟܬܠܢ ܪܝܦܐ ܡܝܩܪܐ ܓܠܒܐ ܕܟܬܝܘ ܦܠܘܚܐ ܕܝ ܐܘܡܬܐ، ܕܝ ܚܩܠܐ ܐܘܡܬܐ ܐܬܘܪܝܬܐ، ܥܒܘܕ ܙܝܬܘܢ، ܟܬܝܘ ܒܝܢܬܢܐ، ܦܨܝܚܘܢܐ ܓܠܒܐ ܕܩܕܪ ܕܘܟܐ ܐܕܝܘܡ ܕܘܒܪܢ ܬܘܪܓܘܡܐ ܥܠ ܢܥܘܡ ܦܐܝܩ. ܐܚ̈ܐ ܘܐܚܘ̈ܬܐ، ܦܪܘܓܪܡܝܕܢ ܟܒܘܕܝܢܐ ܒܙܡܪܬܐ ܝܕܝܥܬܐ ܝܘ ܠܟܠܢ ܕܡܝܢ ܐܡܘܬܢ ܒܝܬ ܢܗܪܝܢ، ܘܒܬܪ ܟܕܘܬܐ ܡܡܪܐ ܡܝ ܚܒܪܐ ܦܗܡܝ ܐܪܓܝܢ ܕܐܡܪ ܠܢ ܡܡܪܐ ܥܠ ܟܬܘܠܐ ܢܥܘܡ ܦܐܝܩ. ܘܒܬܪ ܟܘܚܘܢܐ ܥܒܘܕ ܟܕܘܒܐ ܐܘ ܬܘܪܓܘܡܐ، ܘܒܬܪ ܒܝܢ ܒܘ ܬܘܪܓܘܡܢܐ ܟܝܬܘ ܢܝܘܚܬܐ، ܘܒܬܪ ܡܝ ܢܝܘܚܬܐ ܐܬܝ ܟܣܝܡܝܢܐ ܫܘܐܠ̈ܐ، ܐܘ ܚܕ ܗܬܠܗ ܫܘܐܠܐ ܠܘ ܥܒܘܕ، ܘܥܒܘܕ ܟܡܦܢܐ ܠܗ. ܘܒܚܪܬܐ ܟܬܠܢ ܡܡܪܐ ܡܚܬܝܢܐ ܠܗ ܟܐ ܟܣܝܬ ܡܝ ܢܝܢܘܣ ܐܚܘ. ܬܘܕܝ ܣܓܝ. ܐܚ̈ܐ ܘܐܚܘ̈ܬܐ، ܐܝ ܫܒܬܐ ܕܟܦܚ 2 ܝܘܡܐ ܕܚܘܫܒܐ، ܐܙܐ ܒܒܐ ܘܗܕܘܡܐ ܕܝܕܢ، ܟܬܘ ܚܕ ܡܢ ܡܒܒ̈ܐ ܬܪܘܝܐ ܡܐ ܡܝܩܪ̈ܐ ܕܗܕܘܡܝܕܢ، ܟܡܝܢܐ ܠܗ ܪܫܐ ܒܣܝܡܐ ܠܘ ܚܘܠܐ ܥܒܕܘ ܫܗܝܟܘ، ܘܣܥܝܕ ܕܟܬܝܘ ܗܪܟܐ ܟܡܝܢܐ ܠܗ ܒܫܝܢܐ ܘܒܫܠܘܡܐ ܐܬܝ ܡܝ ܣܘܝܕ، ܦܨܝܚܘܝܢܐ ܓܠܒܐ، ܢܩܥܬܘ ܪܫܐ ܒܣܝܡܐ ܠܝ ܩܪܬܐ ܟܠܗ. ܩܘܬ ܒܘ ܦܗܡܝ ܐܪܓܝܢ. ܬܘܕܝ ܠܟܠܟܘ. ܐܕܝܘܡܐ ܠܐ ܝܡܝܢܐ ܗܪܟܐ ܡܡܛܝܢܐ ܠܒܘܠܝܢܐ ܡܠܦܢܘ ܢܥܘܡ ܦܐܝܩ، ܗܝܐ ܕܠܐ ܙܝܠܐ ܒܠܒܝܢܐ ܗܪܟܐ. ܐܕܝܘܡܐ ܡܬܟܢܫܠܢ ܗܪܟܐ ܕܡܝܩܪܝܢܐ ܐܘܡܬܢܘܝܘ ܢܥܘܡ ܪܒܐ، ܕܢܩܫ ܠܗ ܪܡܙܘ ܕܐܬܘܪ ܠܘ ܥܡܘ، ܘܐܘ ܥܡܘ ܕܡܒܪܒܙ ܟܠ ܦܢܝܘܢ ܘܟܠ ܕܪܒܘ، ܕܗܘܢ ܠܚܡܘ ܠܟܠ ܚܝܠܘ ܘܒܥܘܠܒܒܘ. ܐܕܝܘܡܐ ܠܐ ܝܡܝܢܐ ܗܪܟܐ ܫܡܥܝܢܐ ܟܪܝܘ ܡܡܪܘ ܕܢܥܘܡ ܦܐܝܩ. ܐܝ ܒܘܟ ܡܘܠܕܢܘ، ܐܝ ܒܘܟ ܟܘܒܢܘ ܣܘܚܪܢܘ ܥܝܢܘܬܝ، ܝܐ ܒܝܬ ܢܗܪܝܢ. ܟܘܒܢܘ ܒܛܘܪ ܥܒܕܝܢ ܕܗܘܐ ܐܘ ܩܒܪܝܕܝ، ܝܐ ܒܝܬ ܢܗܪܝܢ. ܒܝܪܚܘ ܫܒܘܬ 1930، ܐܙܘܟ ܡܝ ܚܩܠܘ ܕܒܝܬ ܢܗܪܝܢ، ܡܛܬ ܠܢܝܢܘܣ ܥܫܬܪ ܐܘ ܚܡܘ ܪܒܝ، ܐܪ ܢܝܕܘܟ ܢܩܝܠܝ ܠܝ ܓܘܠܘܬܐ، ܐܚܢܐ ܗܫ ܣܗܝܢܐ ܠܝ ܚܐܪܘܬܐ. ܐܕܝܘܡܐ ܠܐ ܝܡܝܢܐ ܗܪܟܐ ܣܬܪ ܟܘܠܙܒܢ ܒܚܘܝܕܐ ܕܦܠܩܐ ܡܪ̈ܢܝܐ، ܡܠܟܝ̈ܐ ܘܟܠܕܝ̈ܐ، ܕܠܒܫܝ ܐܠܒܘܫ̈ܐ ܐܬܘܪ̈ܝܐ ܫܘܪ̈ܫܝܐ، ܗܘܠܟܝ ܕܐܕܡܐ ܘܚܝܐ ܓܘ ܫܡܝܐ. ܗܕ ܐܝ ܘܪܕܐ ܕܡܝܠܗ ܒܣܝܡܐ، ܟܘܒܬ ܚܝܐ ܠܪܘܚܫܐ ܐܘܡܬܢܝܐ، ܢܩܠܐ ܘܬ ܟܘܛܥܝܢܐ ܘܟܙܢܐ ܒܚܘܠܡܐ، ܗܕ ܠܙܘܟ ܒܠܒܝܢܐ ܗܪܟܐ. ܐܕܝܘܡܐ ܠܐ ܝܡܝܢܐ ܗܪܟܐ، ܫܡܥܝܢܐ ܡܝܠܗ ܚܕܬܐ ܡܟܬܒܐ ܕܥܒܘܕ ܙܝܬܘܢ، ܥܠ ܡܠܦܢܐ ܢܥܘܡ ܦܐܝܩ ܗܪܟܐ، ܡܠܝܐ ܕܗܒܐ ܘܒܝܪܘܠܐ. ܦܘܫܘܢ ܒܫܠܡܐ ܚܒܪ̈ܢܐ. ܬܘܕܝ ܐܚܘܢܐ ܦܗܡܝ، ܠܘ ܡܐܡܪܐ ܒܣܝܡܐ ܕܡܠܘܟ ܠܢ. ܐܘܥܕܐ ܟܕܡܠܢ ܟܕ ܒܘܕܝܢܐ ܒܘ ܚܒܪܐ ܥܒܘܕ ܙܝܬܘܢ، ܟܬܠܝ ܐܢܣܐ ܡܝܩܡ ܡܐܡܪܐ ܕܐܡܢܐ ܠܗ، ܕܝܠܦܢܐ ܠܗ ܡܝ كاسيت ܕܓܒܪܝܐܝܠ ܐܦܪܝܡ، ܣܡܐ ܠܗ ܬܡܐ ܣܘ ܕܘܟܪܢܐ ܕܢܥܘܡ ܦܐܝܩ ܒܫܒܥܝܬ، ܬܡܐ ܝܠܦܢܐ ܠܚܕ مقطعت. ܒܝܬ ܢܗܪܝܢ ܐܬܝܬܐ ܟܡܘܬܢ، ܠܘܬܐ ܕܥܠܟ ܥܕܡܐ ܠܡܘܬܢ، ܐܬܝ ܝܘܪܬܐ ܕܐܒܗܘܬܢ، ܢܝܢܘܐ ܒܒܠ ܡܠܟܘܬܢ. ܬܘܕܝ. ܐܚܘܢܐ ܥܒܘܕ ܙܝܬܘܢ، ܡܢ ܐܠܘܟ ܦܩܘܕ، ܟܝܒܘܟ ܒܘܕܐ ܒܘ ܬܘܪܓܘܡܐ، ܘܬܘܕܝ ܓܠܒܐ ܢܩܐ ܐܬܐ ܕܗܪܟܐ ܒܝܢܬܝܢܐ، ܦܨܝܚܘܝܢܐ ܐܝܒܘܟ. ܒܪܝܟ ܪܡܫܐ. ܫܡܘܬ ܠܝ. ܒܪܝܟ ܪܡܫܐ ܠܟܠܝܟܘ، ܦܨܝܚܘܝܢܐ ܣܓܝ ܬܘܝܢܐ ܕܝܣܐ ܢܩܐ ܚܪܝܬܐ. ܗܘܝ ܢܣܝܘܢܐ ܥܡ ܚܕܪܐ ܕܒܝܬ ܢܗܪܝܢ ܕܐܘܓܣܒܘܪܓ، ܦܨܝܚܘܝܢܐ ܣܓܝ ܕܚܘܙܝܢܐ ܦܘܬܘܬܐ ܣܓܝܐ، ܚܒܪ̈ܢܐ ܕܪܒܐ ܝܪܝܟܐ، ܦܠܚܘܢܐ ܐܘܡܬܢܝܐ. ܐܕܝܘܡܐ ܠܟ ܡܫܓܠܢܐ ܥܠܝ ܡܘܣܝܩܐ، ܐܕܝܘܬ ܠܝ ܚܕܘ ܥܛܪܐ ܕܝ ܡܘܣܝܩܐ، ܒܣ ܐܕܝܘܡܐ ܥܒܪܢܐ ܒܐܘܪܚܐ ܘܩܘܕܪܢܐ ܦܩܢܐ ܡܢܗ، ܘܠܬܝܘ ܐܢܩܣ ܡܘ ܐܘܪܚܐ ܕܝ ܡܘܣܝܩܐ ܕܥܒܪܢܐ ܝܠܗ ܒܫܪܠܐ. ܡܠܦܢܐ ܢܥܘܡ ܦܐܝܩ، ܡܫܝܠܢܐ ܘܐܢܐ ܐܘܥܕܐ ܡܢܝܟܘ ܒܩܡܝܬܐ ܫܘܐܠܐ. ܡܢ ܡܢܝܟܘ ܩܪܐ ܠܗ ܟܬܒܝܬ̈ܐ original ܢܥܘܡ ܦܐܝܩ ܬܪܘ ܡܥܠܐ ܐܝܕܗ؟ ܚܒܪܐ ܣܥܝܕ ܠܘ ܡܥܠܬ ܐܝܕܘܟ ܚܕ ܟܘܕܥܢܐ. ܚܕ، ܬܪܝ. ܝܐ. ܬܡܐ ܟܡܫܪܐ ܩܛܪܝܕܢ. 90 ܫܢ̈ܐ ܟܣܝܡܝܢܐ ܐܘ ܕܘܟܪܢܐ ܕܡܠܦܢܐ ܢܥܘܡ ܦܐܝܩ. ܒܣ ܡܫܝܠܢܐ ܕܡܒܥܕ ܚܫܡܐ ܒܗ. ܐܘܙܠܡܢܐ ܡܘ ܟܬܒܠܗ؟ ܟܘܦܫܝܢܐ ܟܠܝܐ، إنه ܓܒܘܪܐ ܘܐ ܟܬܒܠܗ ܗܢܐ ܠܗ، ܒܣ ܡܢ ܟܬܒܠܗ ܠܐ ܟܘܕܥܝܢܐ. ܐܘܢܐ ܗܘܝ ܠܝ ܓܕܘ، ܝܥܢܝ chance، ܥܠ ܐܘ ܕܪܒܐ ܕܚܒܪ̈ܢܝ، ܕܟܬܝܘ ܐܘ ܫܘܬܐܣܐ ܕܡܪܐ، Modern Assyrian Research Archive. ܐܥܠܝ ܡܢܝ ܟܪܝܟܝ ܒܒܪܝܬܐ ܟܠܗ ܡܠܬܡܐ ܐܘ material ܥܬܝܩܐ ܣܣܘ ܒܝܕܢ ܣܒܬ ܐܪܟܐ، ܣܝܡܢܗ scan digital. ܘܐܘܥܕܐ ܟܝܒܢ ܥܒܪܝܢܐ ܐܠܗ، ܘܬܡܐ ܟܡܫܪܐ ܐܘ ܕܪܒܝܕܝ ܥܡ ܢܥܘܡ ܦܐܝܩ. طبعا ܟܬܘ ܣܒܒ̈ܐ ܡܫܚܠܦ̈ܐ ܩܝ ܐܘܢܐ ܥܒܪܢܐ ܠܘ ܐܘܪܚܢܐ ܩܝ ܠܘ غير ܡܢܝ، ܐܝܘ ܟܝܒܢ ܒܠܟܐ ܒܬܪ ܒܫܘܐܠܐ ܟܝܒܝ ܡܦܢܝܢܐ ܥܠܗ. ܗܘܟܐ. ܟܪܝܘ ܐܕܝܘܡܐ ܓܡܚܘܝܢܟܘ ܡܝܕܘܢܐ، ܠܟ ܥܒܪܢܐ ܓܠܒܐ ܥܠ ܐܘ ܟܬܒܐ ܕܟܬܒܠܝ ܥܠ ܢܥܘܡ ܦܐܝܩ. ܓܠܒܐ ܡܢܝܟܘ ܟܡܫܝܠܣܬ ܩܝ ܒܘ عربي ܡܘܦܩܠܘܟ. ܒܫܘܠܐ ܐܘ ܟܬܒܐ ܠܬܘܐ ܒܬܚܪܙܬܐ ܕܝܕܝ. ܐܘ ܟܬܒܐ ܒܬܚܪܙܬܐ ܕܝܕܝ ܟܬܘܐ ܟܬܒܐ ألماني ܘإنجليزي، ܘܗܫ ܒܬܚܪܙܬܐ ܕܝܕܝ، ܗܫ ܟܫܘܓܠܢܐ ܥܠܝܗ. ܐܘ ܟܬܒܐ ܕܘ عربي ܗܘܝ ܡܝ ܣܒܒ ܐܘ ܡܝ ܥܠܬܐ، ܩܘܪܝ ܘܝܢܐ ܟܬܒܝܬ̈ܐ ܕܢܥܘܡ ܦܐܝܩ، ܚܙܐ ܠܢ ܟܘܟܘܬܘ ܓܪܫܘܢܝ عربي، ܡܩܠܒܝ ܠܢ مقالة ܬܪܝ ܬܠܘܬܐ، ܡܩܠܒܝ ܠܢ ܒܣ ܬܘܝܕܢ ܐܫܡܘ ܬܢܝܚܘܬܐ ܒܘ ܬܪܓܘܡܬܐ ܝܥܢܝ، ܠܘ إنجليزي ܘܠܘ ألماني. ܒܬܪ ܡܐ ܕܚܙܐ ܠܝ ܠܬܡܢ ܡܢܝܘܢܐ ܛܒܐ ܡܝܢܐ ܠܘܣܩܢܢ ܒܚܘܝܐ ܣܝܡܢܢ ܟܬܒܐ. ܘܟܬܠܢ ܩܪܘܝܐ ܕܘ عربي ܣܬܐ. ܡܘܚܣ ܗܘܟܐ ܢܦܩ ܟܬܒܐ، ܐܬܝ ܬܫܥܝܬܐ ܕܘ ܟܬܒܐ ܝܘ. ܚܘܕ ܡܠܝ ܐܝ ܬܪܡܝܬܐ ܫܠܘ ܚܠܝܨܐ، ܟܝܬܘ ܟܬܒܐ ܕܐܢܓܠܝܫܘܝܐ ܘܟܬܒܐ ܕإنجليزي ܩܡܘܬܝ. ܬܪܡܝܬܐ، ܝܥܢܝ ܟܘܡܢܐ ܡܥܕܠ ܫܬܐ ܒܣ ܒܠܟܐ ܓܘܫܘ ܬܪܝ ܬܠܘܬܐ ܫܢ̈ܐ ܚܪ̈ܢܐ. لأنه ܡܠܦܘܢ ܢܥܘܡ ܦܐܝܩ ܓܠܒܐ ܟܬܒܠܗ، ܐܫܘܪܘ ܓܠܒܐ ܟܬܒܠܗ. ܟܡܚܟܝܢܘܟ ܐܕܝܘܡ ܒܘ ܫܗܪܢܘ ܓܘ ܩܘܪܒܘܬܘ ܓܠܒܐ ܠܢܥܘܡ ܦܐܝܩ. ܓܘ ܩܘܪܒܘܬܘ ܠܕܪܓܘ ܕܡܚܘܝܢܘܟ ܐܝܢ ܒܓܝܕܐ ܡܢ ܟܡܫܓܘܠܐ ܐܠܝܟܘ. ܝܐ؟ ܐܝ ܐܝܩܪܬܝܕܐ ܟܡܘܕܥܢܘܟ ܐܝܒܐ. ܚܒܪܘܢܝܕܐ ܟܡܘܕܥܢܘܟ ܐܝܒܐ. ܗܢܝ ܟܠܗ ܟܘܕ ܡܠܝ ܡܣܟܪܐ ܘܝܢܐ، ܟܦܘܪܣܢ ܐܘܠ ܢܩܐ، طبعاً ܟܬܒܠܝ ܡܩܡ ܬܪܝ ܫܒ̈ܐ ܦܬܚܬܘ ܕܘܟܬܘ ܒWiesbaden، ܒܣ ܥܘܕܬܘ ܐܩܡܘܝܬܘ ܒܬܪ. ܡܫܪܝܢܐ ܘܠܝܕܢ ܒفيديو، ܒܠܟܐ ܗܢܐ ܡܢܝܟܘ ܡܦܪܓܐ ܥܠ Assyria TV ܐܥܠܗ ܬܡܘ ܦܪܣܘܐ، ܒܣ ܡܬܝܩܢ ܗܢܐ ܡܢܝܟܘ ܣܝܫ ܠܘ ܚܙܠܗ. ܒܣ ܡܚܘܝܢܘܟ ܐܝ ܕܪܒܐ ܟܫܘܓܠܝܢܐ، ܡܢ ܥܣܩܘܬܘ ܟܬܠܢ ܥܡ ܢܥܘܡ ܦܐܝܩ ܐܕܝܘܡ 90 ܫܢ̈ܐ ܒܬܪ ܡܕ ܡܚܣܐ. ܝܐ؟ ܠܗܝܩܘܝܐ ܘܠܐ ܐܘܢܘ ܐܝܟ ܦܪܨܘܦܘ ܕܡܕܢܘ ܡܕܐ ܢܥܘܡ ܦܐܝܩ ܕܩܒܪܝܢܘ ܡܢܘ ܒܥܡܐ ܡܠܦܘܢܢ ܕܘܡܪܢ. ܢܥܘܡ ܦܐܝܩ، ܟܘܟܒܐ ܒܗܘܪܐ ܒܫܡܝܐ ܕܝ ܐܘܡܬܢܝܘܬܐ. ܐܘ ܥܡܐ ܡܢܩܐ ܠܗ ܐܘ ܡܠܦܢܢܐ ܐܝܟ ܪܡܙܐ ܕܝ ܥܝܪܘܬܐ ܘܟܣܡ ܠܗ ܟܠ ܫܢܬܐ ܕܘܟܪܢܐ ܒܘ ܝܘܡܐ ܕܘ ܡܘܬܝܕܗ. ܢܥܘܡ ܦܠܚ ܡܘܠܕ ܒܝ ܫܢܬܐ 1868 ܒܡܕܝܢܬܐ ܕܐܘܡܝܕ، ܘܝܕܝܥ ܐܝܟ ܡܠܦܢܐ ܕܘ ܠܫܢܐ، ܐܝܟ ܓܠܝܘܢܪܐ ܕܦܪܣ ܠܗ ܡܓܠܝܬ̈ܐ ܟܘܕ ܟܘܟܒ ܡܕܢܚܐ، ܒܝܬ ܢܗܪܝܢ ܐܘ ܚܘܝܕܐ. ܒܪܒܢ ܕܐ ܡܓܠܝܬ̈ܐ ܟܬܒ ܠܗ ܟܬܒ̈ܐ ܣܓܝܐ̈ܐ. ܐܗ ܚܝܝܕܗ ܟܠܗ ܡܫܦܥܝ ܠܗ ܒܝ ܟܬܒܬܐ. ܟܠ ܒܪܢܫܐ ܕܥܒܪ ܠܘ ܦܠܚܢܐ ܐܘܡܬܢܝܐ، ܐܘ ܒܥܠܘܒܐ ܟܠܘܩܐ ܡܠܦܘܢܐ ܢܥܘܡ ܦܐܝܩ. ܡܠܦܘܢܐ ܢܥܘܡ ܦܐܝܩ ܚܫܝܒܐ ܝܘ ܐܕܝܘܡ ܐܘ ܒܒܐ ܕܘ ܙܘܥܐ ܐܘܡܬܢܝܐ. ܐܕܝܘܡ ܡܢ ܦܐܫ ܡܦܠܚܢܐ ܐܘ ܟܬܒܝܬ̈ܐ ܕܢܥܘܡ ܦܐܝܩ؟ 20، 25 ܫܢ̈ܐ ܒܘ ܦܠܚܢܐ ܐܘܡܬܢܝܐ، ܟܠ ܫܢܬܐ ܟܡܝܣܡ ܒܘ ܕܘܟܪܢܐ ܕܡܠܦܢܐ ܢܥܘܡ ܦܐܝܩ. ܠܗܝܩܘܝܐ ܘܝܢܐ ܐܘܢܘ ܐܝܟ ܦܪܨܘܦܐ ܕܡܕܢܘ ܡܕܐ ܢܥܘܡ ܦܐܝܩ ܕܩܒܪܝܢܘ ܡܢܘ ܒܥܡܐ ܡܠܦܘܢܢ ܕܘܡܪܢ. ܫܒܗܪܝܢܐ ܗܘܐ ܐܝܒܗ، ܐܡܝܢܐ ܗܘܐ ܡܠܦܘܢܐ ܪܒܐ ܝܘ، ܐܝܠܘ ܡܕܐ ܫܪܫܘܝܐ ܡܕܝܕܐ ܠܘ ܠܩܝܢܐ. ܒܬܪ ܡܕ 90 ܫܢ̈ܐ ܡܘ ܡܘܬܐ ܕܢܥܘܡ ܦܐܝܩ، ܩܕܝܪܐ ܥܠܝܡ̈ܐ ܛܥܢܢ̈ܐ ܕܡܠܬܡܝ ܡܢܝܢܐ ܪܒܐ ܡܟܬܒܝܕܗ ܘܡܓܠܝܬܝܕܗ. ܚܕ ܡܐ ܦܪܨܘܦܢܝ ܡܠܦܢܐ ܥܒܘܕ ܙܝܬܘܢ ܝܘ. ܒܬܪ ܥܡ ܐܘ ܙܒܢܐ ܗܘܝ ܠܢ ܫܘܬܐܣ̈ܐ ܘܬܘܕܝܬ̈ܐ ܓܠܒܐ ܟܘܒܝܢܐ ܬܘܕܝܬ̈ܐ ܪܒܐ، ܝܥܢܝ ܡܐ ܟܠܗ ܒܝ ܠܘ ܫܘܬܐܣܐ ܕܡܥܪܐ، ܕܟܚܘܫܢܐ ܪܘܚܝ ܐܘܢܣ ܐܕܝܘܡ ܚܕܪܘ ܡܢܗ، ܝܥܢܝ، ܒܘ ܦܠܚܢܐ ܕܝ ܡܘܣܝܩܝ ܕܣܡܠܝ. ܚܒܪܘܢܢܝ ܟܪܝܟܝ ܒܘܬܐ ܡܫܚܠܦܐ، ܐܬܪ̈ܘܬܐ ܡܫܚܠܦܐ، ܣܝ ܦܪܨܘܦܐ ܕܡܠܬܡܝ ܗܘܘ ܡܓܠܝܬ̈ܐ ܘܡܝܕܘܢ̈ܐ، ܡܠܬܡܐ ܡܝܕܘܢ̈ܐ ܐܘ ܡܓܠܝܬ̈ܐ، ܟܬܘܒ̈ܐ ܣܓܝܐ̈ܐ ܘܕܝܠܢܐܝܬ ܕܡܠܦܢܐ ܢܥܘܡ ܦܐܝܩ. ܐܝ ܡܓܠܬܐ ܕܒܝܬ ܢܗܪܝܢ ܐܕܝܘܡ، ܟܝܬܠܢ 185 ܡܢܝܢ̈ܐ ܡܕܝܕܐ. ܐܝ ܡܓܠܬܐ ܕܟܘܟܒ ܡܕܢܚܐ، ܟܝܬܠܢ ܟܘܠܐ، ܘܐܝ ܡܓܠܬܐ ܕܚܘܝܕܐ ܣܬܐ ܟܡܠܬܐ ܝܘ ܓܒܝܢܐ. ܘܗܢܐ ܐܝܟ ܫܘܪܝܐ ܓܒܢ ܝܘ. ܘܒܬܪ ܡܐ ܣܬܐ ܟܬܘܝܠܝ ܓܕܘ، ܡܩܡ ܫܢܬܐ ܐܘ ܡܩܡ ܟܡܐ ܝܪ̈ܚܐ ܐܙܝܢܐ ܠܢܝܘܝܘܪܟ ܘܢܝܘܓܪܣܝ. ܗܘܝܠܝ ܓܕܘ ܕܡܛܝܢܐ ܡܚܬܢܐ ܐܝܕܝ ܥܠ ܐܘ ܡܕܐ ܕܟܬܒܐ ܠܗ ܢܥܘܡ ܦܐܝܩ ܕܝܠܢܐܝܬ ܕܝܕܗ، ܦܪܨܘܦܝܐ ܕܝܕܗ ܝܥܢܝ. ܐܘ ܡܕܐ ܕܡܠܬܡ ܐܘܥܕܐ ܟܡܝܣܡ ܕܘܪܫܐ ܐܥܠܗ. ܥܒܘܕ ܙܝܬܘܢ ܐܘ ܩܡܝܐ ܕܟܐ ܥܒܪ ܒܐ ܟܬܒܝܬ̈ܐ ܕܐܘ ܡܠܦܢܐ. ܐܘ ܩܛܪܐ ܕܟܬܒܠܢ ܥܡ ܡܠܦܢܐ ܢܥܘܡ ܦܐܝܩ. ܡܠܦܢܐ ܢܥܘܡ ܦܐܝܩ ܟܬܒܐ ܒܬܠܬܐ ܠܫܢ̈ܐ، ܐܡܓܠܝܬ̈ܐ ܕܝܕܗ. ܐܘ ܠܫܢܐ ܫܪܫܝܐ ܕܡܣܬܥܡܠܐ ܝܠܗ ܒܐ ܟܬܒܝܬ̈ܐ ܕܝܕܗ ܘܒܝܬ ܢܗܪܝܢ ܕܝܠܢܐܝܬ ܐܘ ܩܕܡܝܐ ܐܘ ܬܘܪܟܝܐ، ܬܘܪܟܝܐ ܓܪܫܘܢܝ، ܝܥܢܝ ܟܬܒܐ ܬܘܪܟܝܐ ܒܣ ܒܐܬܘܬ̈ܐ ܣܘܪܝܝܐ، ܝܥܢܝ حرف ܣܘܪܝܝܐ ܘܠܫܢܐ ܬܘܪܟܝܐ ܒܬܪܗ. ܗܘ ܚܕ ܡܢ ܠܫܢ̈ܐ. ܐܘ ܠܫܢܐ ܕܬܪܝ ܥܪܒܝܐ ܟܬܒܐ ܝܠܗ. ܥܝܢܝ ܡܕܐ ܡܣܬܥܡܠ ܗܘܐ ܐܘ حرف ܣܘܪܝܝܐ، ܐܬܘܬ̈ܐ ܣܘܪܝܝܬ̈ܐ، ܥܡ ܠܫܢܐ ܥܪܒܝܐ ܒܬܪܝܗ. ܘܕܬܠܬܐ، ܘܗܢܐ، ܝܥܢܝ، ܐܘ ܡܕܐ، ܐܘ ܛܝܒܐ ܕܟܐ ܥܒܕܐ ܠܗ ܐܘ ܩܪܝܐ ܕܝܕܗ، ܗܝ ܐܘ ܠܫܢܐ ܣܘܪܝܝܐ، ܘܕܟܬܒܐ ܟܐ ܗܘܐ ܓܠܒܐ ܕܐܘ ܠܫܢܐ ܣܘܪܝܝܐ. ܐܢ ܒܐܘ ܠܫܢܐ ܣܘܪܝܝܐ، ܟܠ ܕܩܐ ܟܐ ܐܡܪ ܒܡܝܡܪܐ ܕܝܕܗ، ܐܘܡܬܐ ܕܠܐ ܗܘܐ ܠܗ ܠܫܢܐ ܐܘ ܠܫܢܐ ܕܡܐܬ ܠܐ ܦܐܫ ܐܘܡܬܐ. ܘܡܘܚܣܐ ܡܓܪܒ ܗܘܐ ܐܘ ܠܫܢܐ ܣܘܪܝܝܐ ܕܡܫܓܐ ܠܗ ܒܐ ܟܬܒܝܬ̈ܐ ܕܝܕܗ، ܒܝܬ ܢܗܪܝܢ ܘܒܡܓܠܝܬ̈ܐ ܐܚܪ̈ܢܐ. ܐܘ ܩܛܪܐ ܢܩܐ ܬܡܐ ܟܡܫܪܐ. ܐܕܝܘܡܐ ܐܢܐ ܐܝܟ ܒܪܢܫܐ ܕܩܝܡܢܐ ܗܪܟܐ ܒܪܝܦܝ ܓܘ ܙܘܝܕܐ، ܟܐ ܕܥܢܐ ܩܪܝܢܐ ܥܪܒܝܐ، ܡܬܠܝ ܩܛܪܐ ܟܦܗܡܢܐ ܥܪܒܝܐ. ܐܠܐ ܟܬܠܝ ܩܛܪܐ ܒܐܘ ܬܘܪܟܝܐ ܡܬܠܐ. ܘܐܘ ܬܘܪܟܝܐ ܕܡܠܦܢܐ ܢܥܘܡ ܦܐܝܩ ܠܙܡ ܐܕܥܝܢܐ ܣܬܐ، ܐܘ ܬܘܪܟܝܐ ܠܐ ܬܘܪܟܝܐ ܕܐܕܝܘܡܐ. ܐܘ ܬܘܪܟܝܐ ܕܡܠܦܢܐ ܢܥܘܡ ܦܐܝܩ، ܐܘ ܬܘܪܟܝܐ ܕܝ ܥܘܣܡܢܠܝܐ، ܝܥܢܝ ܕܐ ܥܘܬܡܢܠܝܐ، ܟܝܕ ܫܘܚܠܦܐ ܐܝܒܗ ܡܘ ܬܘܪܟܝܐ ܕܐܕܝܘܡܐ. ܐܘ ܬܘܪܟܝܐ ܕܐܘ ܙܒܢܐ ܗܘܐ ܬܘܪܟܝܐ ܚܠܝܛܐ ܗܘܐ ܒܝܢ ܚܒܪ̈ܐ، ܡܝܠܗ ܥܪܒܝ، ܡܝܠܗ ܩܘܪܕܝܐ، ܦܘܪܣܝܐ ܟܬܒܐ ܐܝܒܗ، ܠܝܬ ܗܘܐ ܐܘ ܬܘܪܟܝܐ ܕܐܕܝܘܡܐ. ܝܥܢܝ ܬܡܘܣܐ ܟܬܠܢ ܥܢ ܣܩܘܬܐ ܐܚܪܬܐ، ܟܠܙܡ ܠܢ ܦܪܨܘܦܐ ܕܩܕܪ ܕܦܗܡ ܐܘ ܬܘܪܟܝܐ ܥܬܝܩܐ. ܡܘ ܣܒܒ ܕܕܐܠ ܠܫܢ̈ܐ ܡܫܚܠܦ̈ܐ ܟܬܠܗ ܐܘ ܥܒܘܕ ܣܢܝܩܘܬܐ ܠܥܘܕܪܢܐ؟ ܒܝܬ ܢܗܪܝܢܝ ܡܬܐ ܕܝܠܢ ܠܐ ܛܥܢܢ. ܐܝ ܗܡܠܝܡܙ، ܐܝ ܡܗܡܝܢܘܬܐ ܕܐ. ܕܘܢܝܐ إنسانلار ܥܢܕܢܕܐ جان، مال، عيال gibi pek çok aziz şeyler vardır. ܚܕ ܡܢ ܡܥܕܪ̈ܢܐ ܪ̈ܫܝܐ ܗܝ ܡܠܦܢܐ ܡܠܟܐ ܪܘܡܢܘܣ ܝܐ. ܓܒܛܐ ܕܡܪܝ ܫܡܥܘܢ ܒܢܝܡܝܢ ܓܬܘܠܝܩ ܠܣܘܪܝܢ ܐܠܡܫܪܩܐ. إلى أبنائنا الروحيين الآثوريين الكرام الساكنين في أمريكا، سلام وبركة بربنا المسيح. نعلن لكم خبرا مبهجا، وهو أننا الآثوريون الآن مستعدون الحرب مع قبائل الأكراد، ودولة روسيا الكبرى قد أعطت لنا 1000 بندقية، وجمعنا 1000 متطوعين تحت قيادة أخينا داود لكي يذهبوا إلى الحرب مع أعدائنا. ܠܬܝܘ ܬܥܒܘ ܐܘ ܡܕܐ ܕܟܐ ܦܠܚܝܢܐ ܐܝܒܗ، ܐܠܐ ܬܢܝܚܘܬܐ ܢܦܫܝܢܐ ܟܡܬܢܚܢܐ ܓܠܒܐ ܐܝܒܗ، ܡܛܠܝܘܬܐ ܕܝܕܢ ܘܒܬܪ ܕܝܪܝܘܝܢܐ ܘܦܠܚ ܠܢ ܐܘܡܬܢܐܝܬ ܘܗܠ ܐܕܝܘܡܐ ܣܒܒ ܕܝ ܚܩܠܐ ܐܘܡܬܢܐܝܬ ܟܐ ܦܠܚܝܢܐ ܡܕܐ ܕܩܕܪܝܢܐ. ܐܡܝܢܐܝܬ ܡܠܝܘܝܢܐ ܘܡܝܡܪܘܐ ܐܠܝܢܐ ܥܠ ܢܥܘܡ ܦܐܝܩ ܐܢ ܟܬܒܠܗ ܟܬܒ̈ܐ ܓܠܒܐ، ܟܬܒܠܗ ܡܝܡܪ̈ܐ ܓܠܒܐ، ܫܪܚ ܠܗ ܟܬܒ̈ܐ ܡܝ غير ܠܫܢܐ ܠܘ ܣܘܪܝܝܐ، ܐܠܐ ܘܠܘ ܘܪܩܐ ܡܟܬܒܐ ܬܢܝ ܕܝܕܗ ܠܐ ܚܙܝܘܝܢܐ. ܠܐ ܒܣ ܡܓܠܐ ܡܘܦܩ ܠܗ ܡܠܦܢܐ ܢܥܘܡ ܦܐܝܩ. ܟܬܠܗ ܟܬܒ̈ܐ ܣܓܝܐ ܕܐܕܝܘܡܐ ܕܩܕܪ ܥܒܘܕ ܡܛܠܗ. ܗܢܘ ܟܬܘܒܢܘ، ܗܢܣܐ ܕܝܕܝܘ. ܗܢܘ ܟܬܘܒܘ ܐܘ ܕܟܬܘܒܣܐ ܥܬܝܩܘ، ܝܥܢܝ ܠܙܡ ܗܘܝܢܢ ܢܡܘܪܘ ܗܢܝ، ܠܙܡ ܠܢ ܒܝܬ ܥܬܝܩܘܬܘ ܕܟܬܝܐ ܕܟܬܘܒܢܝ ܛܡܘܝܘ. ܗܢܘ ܟܬܘܒܢܘ ܟܬܘܒܘ ܕܡܡܠܠܐ ܣܘܕܘܝܘ، ܐܝ. ܣܘܕܘܝܘ ܕܒܝܬ ܢܗܪܝܢ ܘܕܝܠܢܐܝܬ ܕܐܘܡܝܕ. ܐܝ. ܗܢܝ ܫܡܫܘܢܘ ܢܥܘܡ ܒܪ ܐܠܝܘ ܐܘܡܝܕܘܝܘ. ܐܝ. ܗܢܝ ܐܡܐ ܝܠܗ ܥܪܒܘܝܐ ܕܟܘܢ ܐܣܬܥܡܠܝ ܒܐܘܡܝܕ ܘܟܬܒ ܫܪܫܬܐ ܣܘܪܝܘܝܘ. ܫܘܓܠܘ ܐܟ ܡܚܘܐ ܥܠ ܓܠܒܐ ܡܕܘܢ̈ܐ ܒܙܒܢܘ ܚܘ ܡܠܦܘܢܘ. لأنه ܗܢܝ ܟܠܗ ܣܪܝܛܘܬܐ ܝܢܐ ܕܟܬܢܐ ܗܪܟܐ، ܚܠ ܟܦܘ ܡܥܠܝܗܝ، ܗܢܝ ܟܡܚܘܐ ܕܘܟܬܘ ܘܩܕܝܫܘܢ̈ܐ، ܘܒܥܘܐ ܣܡܘ ܠܟܣܝܩܘܢ ܕܘܟܬܘ ܘܩܕܝܫ. ܥܡ ܗܬܐ ܐܘ ܥܒܘܕ ܟܘܒܥ ܕܐܘܒܐ ܒܗܪܘ ܥܠ ܐܘ ܙܒܢܘ ܥܣܩܘ ܕܚܘܝܐ ܗܘܐ ܥܐܒܐ ܢܥܘܡ ܦܐܝܩ. ܘܒܥܢ ܕܘܒܝܢܘ ܐܫܡܘ ܕܒܗܪܘ ܥܠ ܐܘ ܙܒܢܘ، ܙܒܢܘ ܓܠܒܐ حساس ܗܘܐ ܕܡܠܦܘܢܐ ܢܥܘܡ ܦܐܝܩ ܕܚܘܝܐ ܗܘܐ ܥܐܒܐ، ܙܒܢܘ ܕܣܝܦܘ ܗܘܐ، ܙܒܢܘ ܕܐܝܕܐ ܠܒܘ ܕܘܡܢܘ، 1920 ܙܒܢܘ ܕܐܟ ܟܘܢܦܪܢܣ ܗܘܐ، ܘܟܘܢܦܪܢܣ ܕܦܪܝܣ، ܘܠܘܡܘܕܘ ܕܦܪܝܣ، ܬܡܘ ܟܘ ܡܕܝܢܐ ܛܝܒܐ ܫܪܫܘܝܐ، ܝܥܢܝ direct ܡܘ original، ܡܠܦܘܢܐ ܢܥܘܡ ܦܐܝܩ إنه ܟܬܒܐ ܝܠܗ ܐܓܪ̈ܝܘܬܐ، ܡܘܛܢ ܗܘܐ ܝܠܗ ܡܝ ܦܪܝܣ، ܡܬܐ ܫܕܪ̈ܝܘܬܐ ܕܙܢ ܗܘܐ ܠܬܡܘ. ܡܠܦܘܢܘ ܢܥܘܡ ܦܐܝܩ ܟܬܒܐ ܝܠܗ ܚܘܪ̈ܘܢܐ ܘܦܪ̈ܨܘܦܐ ܣܓܝ̈ܐ، ܕܟܘ ܚܘܙܐ ܐܘ ܥܒܘܕ ܣܢܝܩܘܬܘ ܕܡܬܘܕܥ ܐܥܠܝܗܝ ܘܦܘܠܚܘܢܬ̈ܐ ܐܝܟ ܝܘܐܝܠ ܘܪܕܐ ܐܘ ܣܢܚܪܝܒ ܒܠܝ. ܟܢܣܝܢܘ ܕܘܒܝܢܘ ܣܪܛܘ ܕܘ ܙܒܢܘ ܕܢܥܘܡ ܦܐܝܩ. ܝܥܢܝ، ܟܘܒܥܢܘ ܟܘܬܒܢܘ ܐܚܝ̈ܐ ܕܟܡܘ ܦܪ̈ܨܘܦܐ ܕܟܬܒܐ ܝܠܗ ܩܪܝܒܐ ܠܢܥܘܡ ܦܐܝܩ. ܚܕ ܡܢܗ ܣܢܚܪܝܒ ܒܠܝ. ܣܢܚܪܝܒ ܒܠܝ ܒܟܬܒܝܘܬܝܕܗ، ܒܠܟܐ ܠܝܬ ܗܘܐ ܐܢܩܣ، ܟܘܡܢܘ ܠܝܬ ܗܘܐ ܐܢܩܣ ܡܢ ܢܥܘܡ ܦܐܝܩ. ܐܝܠܘ ܣܢܚܪܝܒ ܒܠܝ ܚܕ ܡܡܣܟܪܝܘ ܕܟܘܡܢܘ، ܘܙܒܢܘ ܣܟܪ ܠܗ ܐܟܬܒܝܘܬܝܕܗ، ܐܡܓܠܝܬܝܕܗ. ܘܟܝܬܘ ܦܪ̈ܨܘܦܐ ܐܚܪ̈ܢܐ ܐܝܟ ܩܫܝܫܘ ܝܘܐܝܠ ܘܪܕܐ، ܗܢܘ ܩܫܝܫܘ ܡܕܢܚܘܝܐ ܗܘܐ، ܡܘ ܐܝܪܢ، ܡܝ ܐܘܪܡܝܐ ܗܘܐ. ܗܝܣ ܓܠܒܐ ܩܪܝܒܘ ܠܡܠܦܘܢܐ ܢܥܘܡ ܦܐܝܩ ܗܘܐ. ܘܗܝܣ ܚܕ ܡܫܕܪܘܢܐ ܕܙܐ ܗܘܐ ܠܦܪܝܣ، ܠܠܘܡܘܕܘ ܕܦܪܝܣ. ܗܘܣܬ ܟܘܒܥܢܘ ܕܘܒܝܢܘ ܐܫܡܘ ܕܒܗܪܘ ܥܠ ܚܝ̈ܕܐ، ܗܘܣܬ ܡܘܦܩ ܗܘܐ ܬܪܝ ܡܓܠܝܘܬܐ ܡܘܦܩ ܗܘܐ ܝܠܗ. ܝܥܢܝ ܗܘܣܬ ܟܒܥ ܚܕ ܕܘܡܪܐ ܚܝ̈ܕܐ ܟܠܗ ܡܘܦܩ ܗܘܐ ܟܬܒܝܘܬܐ، ܘܟܬܒ ܠܗ ܟܬܘܒܐ ܥܠ ܐܘ ܣܝܦܘ، ܚܕ ܡܢ ܢܘܩܘܣܐ ܕܟܬܠܢ، ܡܘ ܥܡܝܕܢ ܕܟܬܘܒܐ ܥܠ ܐܘ ܙܒܢܘ ܕܘ ܣܝܦܘ ܗܝ ܝܘܐܝܠ ܘܪܕܐ ܗܘܐ. ܐܘ ܡܕܐ ܕܥܒܪ ܥܐܒܐ ܥܒܘܕ ܙܝܬܘܢ، ܟܘܒܥ ܐܘܒܐ ܠܗ ܠܩܪܘܝܝܕܗ. هذه هي صورة المعلم الأديب آشور يوسف الخربوطي، منشئ جريدة بيت طفري مرشد الآثوريين بحروف سريانية ولفظ تركي في مدينة خربوط، إحدى مدن ما بين النهرين، وكان قصده بذلك تنوير أفكار السريان. ܐܝ ܣܪܛܬܐ ܕܬܘܝܘ، ܐܝ ܢܩܘܕܘ ܕܡܘܣܝܩܝ دياربكر السرياني القديم، جماعة موسيقي ܛܩܐ ܡܢܢ. 1914، 1914. ܗܢܘ ܟܝܬܘ ܡܓܠܬܘ ܒܐܝܕܗ. ܐܝ ܡܓܠܬܘ ܕܫܝܦܘܪܘ ܝܘ. ܗܢܘ ܒܫܪ ܚܠܡܝ ܝܘ، ܫܡܗ ܚܠܡܝ ܒܘܪܘܓܝ. ܗܢܘ ܚܒܪܘ ܕܢܥܘܡ ܦܐܝܩ ܗܘܐ. ܒܫܬܝܘ ܩܛܠ ܗܘܐ، 1915 ܟܘܡܢܘ، 1915 ܩܛܠ ܗܘܐ ܒܘ ܣܝܦܘ، ܝܥܢܝ. ܘܥܕܘ ܟܘܒܥܢܘ ܕܘܒܝܢܘ ܬܘܕܝܘܬܘ ܕܠܘ ܫܘܠܡܘܢ، ܒܠܟܬܝܢܝ، ܠܘ ܥܒܘܕ، ܥܒܘܕ ܙܝܬܘܢ، ܘܠܐ ܚܘܪܘܢܝܕܐ ܕܘܟܘ ܕܥܢܢܐ، ܫܩܘܢܘ ܟܘ ܛܘܠܒܢܘ ܡܢܗ، ܟܘܡܗܢܝܢܢ ܬܗܢܝܘܬܘ ܓܠܒܐ، ܕܡܠܢܗ ܐܘ ܡܕܐ ܕܟܬܒ ܠܗ ܠܘ ܡܠܦܘܢܢܘ ܕܝܕܢ، ܘܕܡܩܕܡ ܠܗ ܠܢ، ܘܢܩܗܬܘ ܟܘܡܢܘ ܬܘܕܝ ܠܘ ܥܒܘܕ ܕܗܘܠܗ ܠܝ ܘܠܝܬܬܐ، ܕܟܘ ܩܘܕܢܘ ܢܘܗܪܢܘ، ܘܕܒܬܪ ܡܢܢ ܗܝ ܒܟܬܒܝܘܬܐ ܕܟܘܬܒܐ ܥܠ ܐܘ ܢܘܚܐ ܕܢܥܘܡ ܦܐܝܩ ܘܥܠ ܚܒܪܝܕܐ، ܒܘ ܐܠܡܢܘܝܘ ܘܒܘ ܐܢܓܠܝܫܘܝܘ، ܕܡܬܢܗܪܝ ܐܢܐ ܒܢܝ̈ ܕܝ ܐܘܡܬܝܕܢ، ܘܕܚܘܙܢ ܘܕܝܕܥܝ ܢܥܘܡ ܦܐܝܩ ܡܢ ܗܘܐ ܘܡܢ ܗܘܠܠܗ. ܟܬܒܐ ܣܢܝܩܘܬܐ ܡܢ ܙܒܢܐ ܐܪܝܟܐ ܠܟܬܒܐ ܥܠ ܢܥܘܡ ܦܐܝܩ. ܐܘ ܥܒܘܕ ܡܕܠܗ ܐܝ ܘܠܝܬܬܐ ܥܠ ܪܘܚܗ، ܘܟܬܠܗ ܣܒܪܐ ܕܡܠܚܩ ܐܝ ܐܓܪܬܐ ܕܘ ܡܠܦܢܝܕܢ ܠܝ ܥܠܝܡܘܬܐ ܕܐܕܝܘܡܐ، 89 ܐܫܢ̈ܐ ܒܬܪ ܡܘܡܘܬܝܕܗ. ܟܐܡܪܢܐ، ܝܥܢܝ، ܐܘ ܡܕܐ ܕܟܣܝܡܝܢܐ ܠܗ، ܐܘ ܡܠܦܢܐ ܘܐܘܢܐ، ܒܫܪܪܐ ܟܐܡܪܢܐ ܦܠܚܢܐ، ܠܐ ܬܝܐ ܒܣ ܠܝ ܫܪܒܬܐ ܕܐܕܝܘܡܐ، ܠܐ ܓܝܠܐ ܕܩܡܘܬܝܢܐ ܝܣܬܐ ܟܐܡܪܢܐ، ܐܝܢܐ ܩܕ ܡܦܗܡܝܢܐ ܐܝ ܥܠܝܡܘܬܝܕܢ ܘܡܠܦܢܢܐ ܕܟܠ ܫܢܬܐ ܕܟܣܝܡܝܢܐ ܘܕܘܟܪܢܝܕܗ، ܡܢ ܟܬܒܐ، ܡܢ ܐܘܒܥܘܐ، ܐܝ ܕܪܒܐ ܚܘܝܐ ܗܘܐ، ܟܡܝܕܝܢܐ ܓܠܒܐ ܘܟܡܬܝܩܢܐ ܡܠܦܢܐ ܢܥܘܡ ܦܐܝܩ ܟܡܦܨܚ ܗܘܐ ܓܠܒܐ ܥܠ ܐܘ ܡܕܐ ܕܟܣܝܡܝܢܐ ܠܗ. ܒܟܠ ܗܝܩܘܬܐ، ܟܦܐ ܐܪܥܐ ܚܘܡܐ ܕܡܠܦܢܐ ܢܥܘܡ ܦܐܝܩ ܢܛܪܝ ܐܦܝܪ̈ܐ ܕܝ ܬܪܡܝܬܬܐ. ܐܘܒܥܢܐ ܡܚܘܝܢܘܟ ܡܢ ܥܣܩܘܬܐ ܟܬܠܢ، ܝܥܢܝ، ܡܠܦܢܐ ܡܠܟܐ ܪܘܡܢܘܣ ܒܠܟܐ 100 ܫܘܥ̈ܐ، 100 ܫܘܥ̈ܐ ܟܬܠܝ ܡܣܓܠܐ ܒܩܘܠܐ، ܟܩܘܪܐ ܠܝ ܐܘ ܬܘܪܟܝ ܕܠܐ ܟܦܗܡܢܗ، ܟܡܩܠܒܕܐ ܠܘ ܣܘܪܝܝܐ، ܕܦܗܡܢܐ ܒܩܡܝܬܐ ܡܢ ܝܘ ܟܬܝܒܐ، ܘܡܘ ܣܘܪܝܝܐ ܢܩܐ ܟܡܩܠܒܝܢܐ ܠܗ ܠܘ ܐܠܡܢܝ ܘܠܘ ܐܢܓܠܝܙܝ. ܗܢܐ ܐܘ ܬܥܒܐ ܕܟܣܝܡܝܢܐ ܠܗ، ܐܘ ܥܕܢܐ ܡܛܝܢܐ ܠܝ ܫܢܬܐ ܕ1918. ܝܥܢܝ، ܠܘ ܥܕܢܐ ܬܪܝ ܬܠܬܐ ܫܢ̈ܐ ܡܚܠܨܠܢ، ܘܫܟܝܬܐ ܒܠܟܐ 10 ܫܢ̈ܐ ܐܚܪ̈ܢܐ ܩܡܘܬܝܢܐ. ܗܢܐ ܚܫܘܒܐ ܓܒܝܟܘ ܡܢ ܫܘܓܠܐ ܟܝܬ ܩܡܘܬܝܢܐ. ܬܘܕܝ ܣܓܝ. ܐܘ ܫܘܐܠܐ ܐܫܡܐ ܒܘ ܦܠܡ ܥܒܪ ܗܘܝܢܐ ܒܐܢܗ ܠܘ ܥܕܢܐ ܡܢ ܐܕܥܝܢܐ ܗܘܐ ܠܢܥܘܡ ܦܐܝܩ. ܢܥܘܡ ܦܐܝܩ ܐܕܥܝܢܐ ܗܘܐ ܒܣ ܥܠ ܕܪܒܐ ܕܟܬܒܐ ܚܕ ܐܥܠܗ ܟܝܒܝ ܕܐܡܪܢܐ، ܗܝ ܐܘ ܟܬܒܐ ܕܡܘܪܕ ܟܩܝܘ، ذكرى وتخليد. ܐܘ ܟܬܒܢܐ 1936، ܐܝ ܣܚܬܐ ܕܡܝܩܪܢܘܬܐ ܐܘ ܕܝ ܥܙܝܕܐ، ܡܕܐ ܦܣܩܢܐ ܡܙܘܙܐ ܕܡܛܢ 100 ܝܘܡܐ ܕܝ ܥܙܝܕܐ، ܕܣܝܡܝ ܟܬܒܐ ܐܥܠܗ. ܘܐܘ ܟܬܒܢܐ ܗܘܟܐ ܝܘ، ܐܘ ܣܬܪܘܟܬܘܪ ܕܝܕܗ ܝܥܢܝ، 390 ܘܪܩܐ ܝܘ ܟܝ، 383 ܘܪܩܐ ܝܘ، ܐܝܠܗ ܒܣ 59 ܘܪܩܐ ܡܢܗ ܟܬܒܝܬ̈ܐ ܫܪܫܝ̈ܐ ܕܢܥܘܡ ܦܐܝܩ ܝܢܐ. ܐܚܪ̈ܢܐ ܟܠܗ ܟܬܒܝܬ̈ܐ ܕܦܪܨܘܦܐ ܕܘ ܙܒܢܝܕܐ ܡܢ ܡܫܓܘܠܝ ܗܘܐ ܐܥܠܗ ܝܘ. ܝܐ، ܟܠܗ ܠܘ ܒܒܘ ܝܘ، ܒܟܘ ܝܘ، ܘܢܘ ܥܠ ܢܥܘܡ ܦܐܝܩ. 59 ܘܪܩܐ ܫܪܫܝ̈ܐ ܝܢܐ. ܘܒܕ 59 ܘܪܩܢܝ ܐܕܝܘܡ ܕܟܐ ܡܛܝܢܐ ܠܘ original، ܠܘ ܫܪܫܝܐ، ܟܚܘܙܝܢܐ ܗܫ ܒܘ ܙܒܢܘܐ ܣܡܐ ܫܚܠܘܦܐ ܐܦܐ. ܛܦܨܐ ܡܬܠܐ، ܕܘܟܬܐ ܕܟܬܒܐ ܐܬܘܪܝܐ ܣܡܐ ܣܘܪܝܝܐ. ܟܠܕܐ ܐܬܘܪܝܐ ܣܡܐ ܣܘܪܝܝܐ. ܩܝܐ ܠܐ ܟܐܕܥܢܐ ܡܢ ܐܘ ܢܝܫܐ ܒܬܪܐ. ܐܝܠܗ ܕܟܠܩܐ ܢܘܟܐ ܐܦܐ. ܐܕܝܘܡ ܠܐ ܒܢܐ ܠܝ ܒܫܪܪܐ ܐܘ ܘܪܩܐ ܕܡܚܬܢܐ ܠܚܕܘܕܐ ܕܝ ܡܓܠܬܐ ܕܒܝܬ ܢܗܪܝܢ، ܕܝ ܡܓܠܝܘܬܐ ܒܠܟܐ 3000، 4000 ܘܪܩܐ ܢܦܩܝ. ܕܟܬܝܒܝ ܠܗ ܒܡܓܠܝܘܬܐ ܒܣ ܢܥܘܡ ܦܐܝܩ. ܒܣ ܟܕܥܢܐ ܠܐܪܟܐ ܐܚܪܢܐ، ܐܘ ܟܬܒܢܐ ܟܠ ܟܚܘܙܬܘ ܣܪܛܐ ܕܢܥܘܡ ܦܐܝܩ ܝܘ ܒܗ، ܥܡ ܟܠ ܐܝܩܪܐ ܠܡܠܦܢܐ ܐܦܪܝܡ ܫܦܝܪܐ، ܟܐ ܟܬܒ ܗܪܟܐ ܢܥܘܡ ܦܐܝܩ، ܒܣ ܒܓܘܗ ܢܩܘܨܐ ܕܟܚܘܙܢܐ ܡܕܐ ܥܠ ܢܥܘܡ ܦܐܝܩ، ܟܐ ܣܘܝܡ ܐܢܠܝܙ، ܐܘ ܡܕܐ ܕܟܬܒ ܠܗ ܟܩܐ، ܘܟܡܥܒܪ ܐܫܡܐ ܦܪܝܕ ܢܙܗܐ، ܘܟܐ ܣܘܝܡ ܟܬܒܐ ܐܥܠܗ، ܟܐ ܣܘܝܡ ܐܢܠܝܙ ܥܠ ܢܥܘܡ ܦܐܝܩ. ܒܣ ܡܕܐ ܚܕܬܐ ܠܐ ܡܡܛܐ، ܠܐ ܬܘܐ ܓܒܗ، ܝܥܢܝ، ܠܐ ܬܝܘ ܢܘ ܕܡܢܘ ܦܘܕܘ ܣܡܠܗ، ܛܒܐ ܗܘܐ، ܒܣ ܠܐ ܬܘܐ ܡܕܐ original. ܘܐܘ ܟܬܒܢܐ ܕܬܠܬܐ، ܗܢܐ ܒܐܝܟܪܟܘܬܐ ܕܐܘܡܝ ܕܡܘܦܩܠܗ، 2011، ܦܨܝܚܘܝܐ ܝܢܐ ܠܘ ܟܬܒܢܐ، ܒܬܠܬܐ ܠܫܢ̈ܐ ܢܦܩ، ܒܘ ܟܘܪܕܝ، ܒܘ ܬܘܪܟܝ ܘܒܘ ܣܘܪܝܝܐ. ܐܘ ܬܘܪܟܝ ܘܐܘ ܣܘܪܝܝܐ ܟܬܒܝܬ̈ܐ ܫܪܫܝ̈ܐ ܝܢܐ، original ܝܢܐ، ܚܘܬ ܟܬܢܐ ܡܚܬܢܐ، ܒܣ طبعاً ܠܬܢܐ ܟܠܗ، ܡܢܝܢܐ ܡܥܝܢܐ ܝܘ. ܐܘ ܣܘܪܝܝܐ، ܕܡܠܦܢܐ ܐܠܝܐ ܕܪܝܐ ܕܟܬܝܒܝ ܠܗ، ܗܢܝ ܟܠܗ ܟܬܒܝܬ̈ܐ ܕܢܥܘܡ ܦܐܝܩ original ܟܬܝܒܢܐ ܡܚܕܬܐ ܡܚܬܢܐ ܒܘ ܟܬܒܢܐ. ܕܘܣܐ ܛܒܬܐ ܗܘܐ، ܒܣ ܥܡ ܟܠ ܚܒܘܠ ܟܬܒܢܐ ܠܐ ܡܒܪܒܙ ܓܠܒܐ ܒܝܢ ܕܘ ܥܡܝܕܢ، ܐܘܢܐ ܗܘܝ ܠܝ ܥܣܩܘܬܐ ܕܡܛܝܢܐ ܠܗ ܥܠ ܐܘ ܕܪܒܐ ܕܬܘܪܟܝܐ ܐܘ ܢܘܫܐ ܡܫܝܥܐ ܠܗ ܠܝܘ. ܗܢܘ ܡܕܐ ܕܟܬܠܢ ܐܕܝܘܡ ܡܘܕܥܢܘܬܐ ܟܐܡܪܢܐ ܕܡܛܝܠܢ ܢܥܘܡ ܦܐܝܩ. 90 ܫܢ̈ܐ. ܝܐ؟ ܐܘܟܝ، ܐܘܢܐ ܐܕܝܘܡ ܠܐ ܟܡܫܓܠܢܐ ܓܠܒܐ ܡܟܝܬܐ ܒܓܘ ܕܘ ܟܬܒܢܐ. ܟܬܒܝܬ̈ܐ ܚܘܬ ܡܠܝ ܢܩܐ ܚܕ ܟܥܒܪ ܐܦܐ ܕܐܡܪܢܐ ܐܘ ܥܕܣܬܐ. ܟܐܡܪܢܐ ܚܘܙܝ ܡܚܬܝܘܐ ܠܢ ܡܩܡ 120 ܫܢ̈ܐ ܒܡܓܠܕܘܢܘ ܘܡܘܦܩܝܘܐ ܠܢ. ܟܘܡܢܐ ܒܩܡܝܬܘ ܥܠ ܐܘ ܫܘܠܐ ܕܘܫܡܘ. ܝܐ؟ ܐܘ ܫܘܠܐ ܕܘܫܡܘ ܐܕܝܘܡ ܕܩܘܪܘܬܘ ܢܥܘܡ ܦܐܝܩ، ܟܘܡܪ ܐܘܪܘܡܘܝܘ. ܟܘܡܪ ܠܫܢܐ ܐܬܘܪܝܐ. ܠܫܢܐ ܐܫܘܪܝ ܟܘܡܪ. ܟܘܡܪ ܐܬܘܪܝܐ، ܟܘܡܪ ܣܘܪܝܝܐ. ܘܒܟܬܝܘ ܬܝܕܐ ܟܠܗ ܟܡܚܫܫ، ܝܥܢܝ ܟܡܥܒܪ ܐܢ ܫܡܘܢܢܝ ܟܠܗ، ܐܘ ܩܪܝܐ ܠܐ ܟܡܚܣ ܒܟܝܕ ܫܘܚܠܦܐ إنه ܗܢܘ ܥܠ ܢܫ̈ܐ غير ܟܡܫܓܠ. ܝܐ؟ ܐܚܢܢ 120 ܫܢ̈ܐ ܒܬܪ ܡܢܗ، ܬܪܘ ܚܡܫܐ ܕܐܡܪ ܐܘܪܘܡܘܝܐ ܘܚܪܢܐ ܕܐܡܪ ܐܬܘܪܝܐ. ܝܐ؟ ܗܢܘ ܟܪܝܘ ܒܣ ܥܠ ܐܘ ܫܡܘ ܠܐ ܟܥܒܪܢܘ غلبة ܥܠܗ. ܒܣ غلبة ܐܘܠܨܝܐ ܕܚܘܙܝܢܐ ܡܢ ܚܦܝܛܘܬܘ ܟܬܒܠܗ. ܢܥܘܡ ܦܐܝܩ ܠܝܬܘܐ ܒܣ ܐܘ ܟܬܘܒܘ. ܢܥܘܡ ܦܐܝܩ ܐܘ ܡܕܒܪܢܐ ܗܘܐ، ܟܬܒܐ ܫܘܬܐܣ̈ܐ ܗܝ ܡܕܒܪ ܘܠܗ. ܟܬܒܐ ܫܘܬܐܣ̈ܐ ܕܥܝܪܘܬܘ، ܟܬܒܠܗ ܒܘ ܐܬܪܘ، ܒܐܘܡܝܬ، وطبعا ܕܚܝܕܘܪܐ، ܟܬܒܠܗ ܟܘܡܢܘ 10 ܝܐ 12 فرعܐ. ܗܘܠܡܐ، ܡܘܨܠ، ܡܕܝܕ، ܡܪܕܐ، ܒܘ ܝܘܡܐ ܟܩܘܪܝܢܐ ܒܗܢܘܣܬܐ ܒܟܘܟܒ ܡܕܢܚܐ ܒܟܪܒܘܪܢ، ܟܬܒܐ فرعܐ ܕܥܝܪܘܬܘ. ܝܐ؟ ܘܗܝ ܘܫܬܣܘܢܝܕܐ ܗܘܐ. ܒܣ ܐܘ ܡܕ ܟܘܒܥܢܘ ܐܫܡܘ ܕܡܪܓܫܢܢ ܚܘ ܐܫܡܘ، غلبة ܟܡܫܝܠܝ إنه ܡܢ ܟܡܫܝܠܘܬܘ ܥܠ ܐܢܐ عمادة ܐܝܟܘܢ ܢܫ̈ܐ ܠܐ ܡܫܝܠܐ ܥܠܗ. ܐܘܢ ܡܫܝܠܝ ܥܠ ܐܝܩܪܬܝܕܐ، ܘܠܩܝܢܘ ܒܐܝܩܪܬܝܕܣܬܐ. ܒܣ ܡܚܟܝܢ ܚܘ ܟܡܘ ܬܫܥܝܬܘ ܐܝ ܕܪܒܘ ܠܩܝܢܘ ܐܦܣܬܐ ܝܥܢܝ. ܬܫܥܝܬܝܕܝ ܩܡܝܬܘ ܥܬܝܩܬܘ ܝܘ غلبة. ܟܘܪܚܘܢ ܥܠ ܐܘ ܙܒܢܐ ܥܠ ܐܝ موسيقى إنه ܢܥܘܡ ܦܐܝܩ ܟܘܬ ܥܘܬܘ 1929، ܐܝܙܡܪܬܘ ܕܫܡܥܘܬ ܠܗ ܒܚܪܬܘ ܕܘ video، ܗܝ ܫܒܚܝܐ ܡܘܦܩ ܘܠܗ ܕܒܩܘ، ܝܥܢܝ ܫܠܦܠܬܐ، ܐܠܝܣ ܒܘܝܓܝ ܟܘܙܘܡܪ. ܥܠ ܗܢܝ ܒܥܛܘܐ إنه ܠܩܝܢܘ ܒܚܕ ܐܫܡܗ ܓܪܝܦܝܬ ܒܝܢܟܘ. ܟܘܡܪ ܚܕ ܡܦܘܪܘܡܐ ܒܘ internet. ܬܘܕܝ ܠFacebook، ܬܘܕܝ ܠinternet، ܝܥܢܝ ܒܫܪܘܠܘ ܗܢܝ ܣܕܠܘܢ ܘܐ غلبة ܡܦܠܚܘܢܢܝ ܠܘ ܡܘܛܢ ܘܐ ܠܚܝ. ܟܘܡܪ ܬܡܘ، ܟܘܡܪ ܐܘܢܘ، ܗܢܘ ܓܕܝܘ. ܟܡܚܬ ܐܝܣܪܬܘ ܕܢܥܘܡ ܦܐܝܩ. ܟܘܒܥܢܘ ܢܫ̈ܐ ܕܟܘܬܒܠܝ ܐܫܡܗ ܒܘ عربي ܕܣܡܢܐ tattoo ܥܠ ܟܬܦܝ. ܘܐܢܐ ܩܕ ܩܪܝܠܝ ܟܘܡܢܘ ܢܥܘܡ ܦܐܝܩ ܟܬܝܘ ܒܘ ܩܒܪܘ ܟܘܪܡܫ ܥܕܘ. ܝܥܢܝ ܡܩܕܫܐ ܐܘ ܠܫܢܘ ܣܘܪܝܝܘ، حتى ܐܘ ܠܫܢܘ عربي ܟܘܬܒܠܗ ܒܘ ܣܘܪܝܝܘ. ܐܢ ܒܓܝܕܐ ܐܕܝܘܡ ܗܘ ܟܬܒܢ ܒܘ عربي ܕܟܬܒܝܢܐ. ܣܡܠܝ ܐܣܘܪܐ، ܟܪܚܢܘ ܒܥܛܠܝ ܥܠܗ، ܠܩܝܢܐ ܒܘ Facebook، ܟܬܒܠܝ، ܒܬܪ ܫܬܘ ܢܩܚܪܝܬܘ، ܢܩܚܪܝܬܘ، ܗܘܠ ܒܚܪܝܬܘ، ܚܘܬ ܚܕ ܐܡܪ ܡܚܓܙܠܘܟ ܠܝ، ܐܡܪ ܡܐ ܟܒܥܬܠܘܟ. ܐܘܡܢܘ ܟܡܫܝܠܢܘ ܥܠ ܓܕܘܟ. ܟܘܐ ܐܘ ܒܒܘ ܕܘ ܓܕܘ، ܠܐ، ܐܘ ܒܒܘ ܕܝ ܩܫܬܘ ܟܘܐ، إنه ܠܐ ܬܪܝ ܒܢܘܬܐ ܟܬܒܝܠܗ. ܐܘܡܪ، ܐܝ، ܘܡܐܝܟܘ ܐܕܝ ܥܬܠܝ، ܐܘܡܢܘ ܟܪܚܢܘ ܒܘ internet ܐܕܢܘ ܗܬܬ. ܘܒܬܪ ܗܘ ܡܦܢܐ ܠܗ ܥܠܝ. ܠܐ ܬܠܝܦܘܢܘ. ܗܘ ܚܕ، ܩܪܝ ܢܫܝܦܘ ܝܘܢܘ ܐܫܡܘ. ܠܘ ܛܪܝܠܝ ܡܢܗ راحة. ܟܝܬܘ group ܒܘ Facebook ܣܟܝܪܘ، group ܟܬܢܐ ܡܢ ܕܝܪܒܟܪ ܘܫܪܫܬܐ، ܘܐܘ جيل، ܝܥܢܝ ܐܘ ܫܪܒܬܘ ܕܬܠܬܘ ܕܐܪܒܥܘ، ܟܘ ܟܬܒܝ ܬܡܘ، ܟܠ ܚܕ ܟܡܫܝܠ ܥܠ ܐܝܩܪܬܝܕܐ، ܗܢܘ ܓܕܝ ܘܗܢܘ ܟܘܕܥܘܬܠܗ ܘܗܢܘ ܥܡܢ ܡܨܪܘ ܝܘܢܘ، ܬܡܘ ܡܚܬܠܢ ܨܘܪܬܐ ܕܢܥܘܡ ܦܐܝܩ. ܛܩ ܢܘܦܩܠܢ ܚܕܘ، ܟܡܘ ܗܢܘ ܓܕܝܘ. ܬܚܕܪ ܟܙܒܛܠܝ ܠܟ. ܥܘܡܪ ܒܝܬܐ، ܠܘ ܣܟܠܐ ܘܬܪܥܐ ܒܦܘܬܝܢܐ، ܓܘ ܚܘܙܘܬ ܠܗ ܥܕܘ ܡܚܘܝܢ ܚܘ ܣܪܛܝܕܣܬܐ. ܥܠ ܐܘ ܕܪܒܐ ܩܕܪܝܢܐ ܡܟܡܠܝܢܐ ܐܝ ܕܘܡܘ ܕܝ ܐܝܩܪܬܘ ܕܢܥܘܡ ܦܐܝܩ. ܝܐ، ܘܥܕܘ ܡܚܘܝܢ ܚܘ ܐܝ ܕܘܡܐ ܕܗ. ܒܣ ܡܩܡ ܐܝ ܕܘܡܘ، ܟܝܬܘ ܗܫ ܟܘܡܒܥܛܢܘ ܒܕܘܟܘܬܐ ܚܪܢܐ. ܒܣ ܟܡܦܬܟܪܢܘ ܗܬܐ ܐܝܟܘ ܚܙܝܘܠܝ. ܐܝ. ܗܬܐ ܕܡܚܟܝܠܝ ܥܠ ܕܟܬܝܘ ܡܘ ܫܪܫܘ direct ܢܥܘܡ ܦܐܝܩ، ܡܟܡܠܐ ܠܝ ܐܝ ܕܘܡܘ ܕܝ ܐܝܩܪܬܘ، ܘܠܩܝܢܘ ܒܐܫܡܘ ܕܚܕܘ ܐܫܡܐ ܟܬܝ ܠܒܝܢ. ܟܪܚܢܘ ܒܘ Facebook، ܬܘܕܝ ܠFacebook، ܛܩ ܠܩܝܢܘ ܐܝܒܐ. ܟܬܒܠܝ ܠܗ ܒܦܨܝܚܘܬܘ، ܦܨܝܚܘ غلبة ܕܡܫܝܠܝ ܥܠܗ. ܗܬܐ ܟܘܝܘ ܐܝ ܢܒܓܘ ܕܘ ܐܒܪܘ ܕܘ ܐܚܘܢܘ ܕܢܥܘܡ ܦܐܝܩ. ܐܠܝܣ ܦܠܚ. ܝܐ؟ أول، ܕܣܡܠܝ ܐܣܘܪܐ ܥܡܐ ܒܦܨܝܚܘܬܘ ܝܥܢܝ، ܦܬܚ ܠܗ ܠܒܐ. ܗܢܘ ܐܘ ܓܕܘܝܘ، ܐܠܝܣ ܦܠܚ. ܐܝܣܪܬܘ ܕܘ ܙܘܘܓܝܕܐ، ܒܓܠܬܘ ܕܠܫܢܘ ܕܐܘܡܬܘ ܢܘܦܩܘܐ ܒܝܪܘܬ، ܐܒܪܗܡ ܚܩܘܪܕܝ ܡܘܦܩܘܐ ܝܠܗ. ܐܘ ܙܘܘܓܝܕܐ، ܟܠܗ ܟܬܝܒܐ ܗܪܟܐ ܒܘ ܡܡܝܪܘ، ܚܕ ܩܘܪܐ ܣܘܪܝܝܐ ܟܒܥܐ ܚܘܙܐ ܠܗ، ܩܫܘ ܣܡܘܐܝܠ ܒܪܨܘܡ، ܗܘ ܒܐܡܪܝܟܐ ܟܬܒܠܗ ܐܘ ܡܡܪܢܘ. ܟܘܡܪ ܦܨܝܚܝܢܐ غلبة ܒܘ ܟܠܝܠܝܕܘܟ، ܘغلبة ܚܙܝܢܝܢܐ، إنه ܬܪܝ ܫܒ̈ܐ ܒܬܪ ܡܘ ܟܠܝܠܝܕܘܟ ܡܚܣܐ ܐܘ ܡܠܦܘܢܘ ܢܥܘܡ ܦܐܝܩ. Ja? الياس بالخ هي هو ܡܘܪܐ ܠܡܠܦܢܐ ܢܥܘܡ ܦܐܝܩ، ܡܩܡ ܡܐ ܕܡܘܝܬ. ܗܝ ܦܐܫ ܗܘܐ ܓܒܗ، ܐܢܐ ܒܢܘܬܗ ܓܒܝܪܝ ܗܘܐ. ܐܝ ܣܪܛܬܐ ܓܡܚܘܝܢܘܟܘ ܗܫ ܢܕܦ ܡܘܚܝܫ ܒܬܪ ܡܘܥܕܐ. ܛܝܠ ܒܘܠܝܟܘ، ܐܘܡܝܕ ܟܬܠܢ ܗܬܐ ܐܝ ܣܪܛܬܐ ܘܚܕ ܒܘܫ ܟܠܢܐ، ܐܝ Qualität ܗܬܐ، ܛܘܡܘܚܐ ܠܝܬ ܗܘܐ ܠܢ. ܡܚܘܝܢܘܟܘ ܒܬܪ ܡܢ ܡܫܝܥ ܠܠܝ ܐܝ ܟܬܝ. ܐܝ ܟܬܝ ܡܫܝܥ ܠܠܝ ܐܝ ܣܪܛܬܐ. ܗܢܐ ܐܘ ܓܕܘܝܘ، ܐܠܝܣܝܘ. ܗܢܐ ܐܘ ܐܚܘܢܐ ܕܢܥܘܡ ܦܐܝܩܝܘ، ܬܐܘܡܐ. ܘܗܢܐ ܠܛܦܝܘ ܫܡܗ، ܐܘ ܐܚܘܢܐ ܕܐܠܝܣܝܘ. ܐܘ ܬܐܘܡܐ ܗܘܝ ܗܘܐ ܡܘܪܐ ܠܢܥܘܡ ܦܐܝܩ، لأنه ܐܝܐ ܡܘ ܒܒܐ ܒܥܡܪܗ ܢܥܝܡܐ ܡܝܬܝ ܗܘܐ، ܡܚܣܢ ܗܘܐ. ܗܝ ܟܝܒܢ ܕܡܝܢܐ ܗܘܝ ܠܗ ܡܘܪܐ ܒܛܠܝܘܬܝܕܗ. ܐܘ ܚܪܒ ܬܪ ܬܘܟ ܚܘܙܘܬ ܠܗ. ܚܘܙܘܬ ܡܩܐ ܢܕܦܬܘ ܝܣܬܐ، ܝܥܢܝ ܒܘ original ܢܕܦܬܘ ܢܕܦܬܘ ܝܘ. ܘܗܢܝ، ܚܙܠܟܘ ܐܝ ܣܪܛܬܐ ܕܪܒܐ ܗܘܐ ܠܗ. ܓܪܫ، ܓܪܫ، يلا. ܗܢܐ ܦܐܫ ܗܘܐ ܒܐܘܡܝܕ، ܝܥܢܝ، ܟܬܠܢ، ܗܢܐ ܟܬܢܐ ܪܒܐ ܒܘ ܥܡܪܗ ܗܫ ܡܛܠ ܠܗ، ܝܥܢܝ، ܠܛܦܝ. ܒܬܡܘܢܝܐ ܗܘܐ ܕܡܚܣܐ. ܚܘܕ ܡܠܝ ܗܘ ܚܕ ܢܕܦܬܘ ܡܛܝ ܠܢ ܐܝ ܣܪܛܘ، ܗܬܐ ܣܪܛܘ ܚܪܬܐ ܕܝܣܐ ܕܝܗ ܩܪܬܘ ܕܐܘ ܐܚܘܢܐ ܕܢܥܘܡ ܦܐܝܩܝܘ. ܟܠܗ ܗܢܐ ܐܠܝܣ، ܗܢܐ ܠܛܦܝܘ، ܗܢܐ ܐܘ ܐܚܘܢܘܝܘ. ܗܬܐ ܠܟܘܕܥܘ ܗܝܐ، ܟܬܝܣܐ ܠܟܘܕܥܘ ܡܢܝܘ ܗܬܐ. ܠܟܘܕܥܘ ܡܢܝܘ. ܘܕܝܣܐ ܗܢܐ ܐܠܝܣ ܦܠܚ ܘܗܬܐ ܐܝܐ ܡܘܕܝ ܟܬܝܘ، ܫܡܐ ܫܡܝܪܡܝܘ. ܐܝ ܣܪܛܬܐ ܡܢ 1948 ܝܘ. ܟܘܡܢܘ ܒܡܓܠܬܐ ܕܢܝܘ ܒܝܬ ܢܗܪܝܢ. ܟܬܘ ܡܓܠܬܐ ܒܬܪ ܡܝ ܒܝܬ ܢܗܪܝܢ، ܢܦܩ ܗܘܐ ܢܝܘ ܒܝܬ ܢܗܪܝܢ. ܬܡܐ ܚܙܐ ܠܝ ܣܪܛܬܐ. ܘܐܕܝܘܡܐ ܐܝ ܫܡܝܪܡ ܗܬܐ ܝܘ. ܗܫ ܒܚܝܐ ܝܘ. 2019. ܐܝܢܐ ܩܕ ܣܡ ܠܝ ܐܣܘܪܐ ܥܡ ܐܝ ܟܬܝ، ܐܙܣܝ ܡܘ ܡܫܝܠܐ ܝܡܘ ܦܠܢ ܚܐ، ܦܠܢ ܚܐ. ܒܬܪ ܒܟܡܐ ܝܘܡܐ ܡܕܥܠܝ ܡܫܝܠܝ ܥܠܐ ܘܡܢܘ ܗܐ، ܐܝ ܡܚܐ ܐܝ ܕܪܒܐ ܚܙܐ ܠܗ. ܡܘ ܝܘ ܡܐ ܘܠܘ ܕܡܝܟܘ. Ja. ܐܢܘ ܐܪܚܫܐ ܕܟܝܬܘ ܕܡܝܚܐ، ܝܥܢܝ ܐܗܢܐ ܕܘܟܪܘܢܐ ܠܐ ܩܕܝܪܐ ܕܡܟܘ. ܐܘܟܝ، ܕܥܝܢܐ ܠܢܥܘܡ ܦܐܝܩ. ܝܬܘ ܕܢܥܘܡ ܦܐܝܩ ܒܠܟܐ ܠܐ ܚܙܠܟܘ ܣܪܛܘ ܕܝܬܘ، ܗܬܐ ܝܬܘ. ܟܝܬܘ ܗܢܐ ܡܘ ܥܡܝܕܢ ܒܚܫܒܘܢܝ ܡܕܠܚ ܕܘ ܢܘܟܪܝܬܘ. ܠܝܬ ܝܘ ܢܘܟܪܝܬܘ، ܡܘ ܥܡܝܕܢ ܝܘ، ܩܘܪܝܩܘܣ ܚܕ ܕܪܫܐ ܐܘ ܒܒܝܕܐ، ܚܡܡ ܫܬܣܘܢܐ ܕܝ ܡܕܪܫܬܘ ܕܙܐ ܗܘܐ ܢܥܘܡ ܦܐܝܩ ܐܠܗ ܗܘܐ، ܒܐܘܡܝܕ. ܝܥܢܝ ܡܘ ܥܡܝܕܢ ܠܝܬ ܝܘ ܢܘܟܪܝܬܘ. ܗܘܝ ܠܗ ܬܪܝ ܒܢܘܬܘ، ܐܝ ܦܗܝܡܐ، ܐܡܪܝܟܐ ܟܬܝܒ ܠܗ ܦܢܝ ܒܣ ܝܐ ܦܗܝܡܐ ܝܘ ܫܡܐ. ܘܐܝ ܣܝܕܐ ܒܫܡܐ ܕܝܗ ܡܘ، ܐܝ ܣܝܕܐ ܡܚܘܝܢܟܘ ܗܪܟܐ ܓܒܝܪܘ ܒܫܪ ܒܘܝܓܝ. ܒܫܪ ܒܘܝܓܝ ܣܬܐ ܟܘܠܘܩܢܘ ܒܓܠܒܐ ܕܘܟܘܬܐ، ܓܠܒܐ ܚܦܝܛܘ ܗܘܐ ܒܫܘܬܘ ܣܬܐ ܕܘ ܥܡܝܕܢ ܒܘ ܙܒܢܘ. ܗܟܐ ܬܘܡܝ ܡܣܡܟܬ، ܗܟܐ ܥܝܪܘܬܘ، ܘܟܬܘܐ ܫܘܬܘܣ ܐܚܪ̈ܢܐ، ܘܒܥܝܬܘ. ܘܚܪܝܬܘ ܡܕܠܐ ܚܢܐ ܐܘ ܓܘܢ ܐܣܛܢܒܘܠܝ. ܕܝܣܐ ܡܘ ܥܡܝܕܢ ܝܥܢܝ. ܗܢܝ ܐܘܚܐ. ܐܝ ܣܝܕܐ ܗܘܝ ܠܗ ܠܘܣܝܐ، ܒܫܡܐ ܕܝܗ ܘܡܚܬ ܠܗ ܒܪܬܘ. ܗܘܝ ܠܗ ܗܢܪܝ ܐܒܪܘ، ܗܢܪܝ ܩܛܠ ܗܘܐ ܒܐܠܡܢܝܐ، ܒܩܪܘܒܘ، ܘܟܠܐ ܩܒܝܪܘ ܒܟܡܒܪܝܕܓ ܒܘ ܐܢܓܠܝܙ، ܘܩܒܪܝܕܗ ܬܡܘ ܝܘ. ܘܗܘܝ ܠܗ ܗܪܟܐ ܐܝ ܐܝܒܠܝܢ. ܟܚܙܘܬܘ ܐܝ ܐܝܒܠܝܢ ܘܐܝ ܠܘܣܝܐ ܗܫ ܒܚܝܐ ܝܢܐ، ܗܐ؟ ܗܫ ܠܐ ܡܚܬ ܠܢ، ܗܕܟ ܡܚܘܝܢܟܘ ܣܪܛܬܐ ܣܬܐ ܐܕܝܘܡ ܡܐ ܕܪܒܘܢܐ. ܟܢܐ ܗܬܐ ܐܝ ܠܘܣܝܐ ܝܘ ܘܗܬܐ ܐܝ ܐܝܒܠܝܢ ܝܘ. ܘܗܢܝ طبعاً ܐܘ ܒܝܢܟܘ، ܗܢܘ ܝܘ ܐܘ ܒܝܢܟܘ، ܗܪܟܐ ܝܘ ܐܝ ܦܬܪܝܣܝܐ، ܐܝ ܒܪܬܘ ܕܝ ܠܘܣܝܐ ܝܘ، ܟܬܠܗ ܐܒܪܘ ܫܡܗ ܒܝܢܟܘ. ܝܥܢܝ ܓܒܝܪܘ ܚܕ ܫܡܗ ܒܝܢܟܘ، ܘܐܝ ܗܘܝ ܐܝ ܩܪܬܘ ܝܘ ܒܝܢܟܘ. ܗܬܐ ܟܪܝܘ ܠܝ ܚܣܪܬܐ، ܘܠܝ ܚܣܪܐ ܚܪܝܬܘ، ܐܝ ܦܗܝܡܐ. ܫܡܘܢܘ؟ ܐܘܟܝ. ܗܘܝ ܠܗ ܒܪܬܘ ܫܡܐ ܓܝܢ، ܘܚܪܝܬܘ ܫܡܐ ܟܪܘܠ. ܗܫ ܡܘܪܚܩܝܢܐ ܐܢܐ ܩܐ ܡܘ ܥܡܝܕܢ. ܟܪܘܠ ܡܕܠܗ ܚܕ ܫܡܗ ܟܢܝܬ ܒܘܝܓܝܢ، ܗܫ ܒܚܝܐ ܝܢܐ ܬܪܝ. ܘܓܝܢ ܡܕܠܗ ܚܕ ܫܡܗ ܓܘܪܓ ܠܘܣܐܕܐ، ܠܟܘܕ ܥܢܘ ܫܡܗ ܡܟܣܝܟܝ ܘܠܟܘܕ ܥܢܘ ܐܣܦܢܝ ܝܥܢܝ. ܗܢܝ ܐܝ جين ܟܬܠܗ ܐܒܪܘ ܘܒܪܬܘ، ܘܐܝ كارول ܟܬܠܗ ܒܪܬܘ ܘܬܪܝ ܐܒܢܝܗ، ܚܕ ܡܢܗ ܡܐܬ ܗܘܐ ܒܟܐܒܘ. ܐܝ دون ܗܬܐ ܝܘ ܕܡܥܕܪܠܗ ܠܝ ܒܕܘ ܡܘܕܝ ܝܩܪܬܘ. ܗܝܐ ܝܘ ܗܠ ܠܘܚܕܘ ܟܬܠܝ ܐܣܘܪܐ ܥܡܗ، ܘܓܠ ܠܘܩܝܢܘ ܐܝܒܐ ܥܘܕܘ ܓܙܝܢܘ ܠميامي، ܟܬܠܢ conference ܬܡܘ، ܓܙܝ ܠܘܩܝܢܘ ܐܝܒܐ ܘܒܝܗ ܡܘܣܬܐ. ܩܘܕ ܡܘܠܝܬܐ ܗܝܐ ܝܘ. طبعا ܡܘ ܐܫܡܘ ܒܚܝܐ ܕܡܘܬܘ ܡܢ ܟܬܠܗ ܥܡ نعوم فايق. ܗܬܐ ܗܝܐ ܘܝܗ ܡܘܢܐ. ܟܒܥܘܬܘ ܫܡܥܘܬܘ ܩܘܠܝܗ؟ ܛܠܒ ܠܝ ܡܢܗ video ܠܘ ܥܠܢܘ، ܥܠ ܠܘܟܘ ܡܕ ܡܫܝܠܐ ܠܝ. ܐܘ ܒܥܢܘ ܦܘܗܡܢܘ ܡܝ ܐܝܡܘ، ܡܢ ܟܘܕܥܬ ܡܐܝܡܟ ܥܠ ܓܕܟ. ܐܡܘ ܠܐ ܟܒܥܘܢܘ ܡܓܘܪܫܬ ܠܝ ܡܕܐ، ܝܥܢܝ ܠܘ ܪܕܝܘ. ܒܣ ܕܙܝܢܘ ܒܠܟܝ ܫܡܘ ܩܪܝ ܢܫܝ ܦܘܚ ܡܠܝ، ܒܠܟܝ ܩܘܕܪܢܘ ܡܪܕܝܢܐ ܝܥܢܝ. ܒܣ ܡܫܝܠܐ ܠܝ video ܒܬܪ ܡܕ ܡܛܝ منافق ܟܬܘ، ܘمنافق ܟܬܘ ܥܪܒܝ ܝܘ، ܟܒܥܬ ܡܢܝ ܐܡܘ ܐܝ ܡܫܝܠܐ ܠܝ، ܢܛܪܘܢܘ ܠܘ انجليزي ܒܣ ܡܫܝܠܐ ܠܝ. ܡܛܝ ܟܬܘ ܕܝܣܐ ܚܘܕ ܡܠܝ ܠܟܬܘܪܝܢܘ ܪܚܐ ܢܘܫܝ، ܡܢܘ ܐܢܩܐ، ܡܛܝ ܟܬܘ مجبور، ܕܒܬ ܡܘ مقابل. ܓܪܫ ܠܝ video ܟܪܝܘ ܥܡ ܐܝܡܟ ܒܣ ܬܪܝ ܚܒܪ̈ܐ. ܘܓܪܫ ܠܗ ܬܘܕܝ ܠܗ، ܡܚܘܝܢܘܟܘ ܝܘܥܕܘ. Hi, Aboud. This is Dawn here with my mother, Carol, and we're so excited about your new book about my great-grandfather. We're very happy and we're so thankful. And my mom wanted to say a few things. Yes, first I wanted to thank you so much for honoring my grandfather, Naum Faik, with your book. Although I never got to meet him, my mother spoke of him all the time, and he was a kind and loving man who loved his nationality and his church. Thanks again. ܟܪܝܘ ܚܠܝܘ، ܘܡܕ ܡܠܐ ܝܢ ܒܓܝܕܐ، ܝܐ ܡܝܕܐ. ܐܡܘ طبعا ܠܘ ܚܙܐ ܠܝ ܐܢܐ مواليد ܟܡܢܘ 42 ܡܘܠܕܘ. ܐܡܘ ܒܣ ܘܡܕ ܡܚܟܘܐ ܐܝܡܝ ܐܢܘ ܙܠܡܢܘ ܓܠܒܐ ܪܘܚܘܡܘ ܕܝ ܥܕܬܘ ܘܕܝ ܐܘܡܬܘ ܗܘܐ. ܗܢܘ ܡܕ ܦܐܫ ܒܗܘܢܐ ܝܥܢܝ. Hi. Okay. ܟܪܝܘ ܟܘܒܥܢܘ ܡܘܫܓܠܢܘ ܥܠ ܡܒܘܥܐ ܕܐܘܟܬܘ ܕܡܘܦܩܠܢ ܥܘܕܘ ܚܘܕ ܡܠܝ ܐܘܟܬܘ ܩܡܘܝܘ ܘܬܪܡܝܬܘ ܪܒܬܘ ܝܥܢܝ. ܐܘܢܘ ܗܘܝܢܘ ܣܒܒ ܥܘܕܘ ܠܬܪܝ ܚܒܪ̈ܘܢܐ ܐܚܪ̈ܢܐ، ܚܒܪܘ ܐܝܕܝܢ ܐܨܠܢ ܟܬܝܘ ܒܒܠܓܝܟܐ، ܘܚܒܪܘ ܓܢ ܒܝܬ ܨܘܘܥܐ، ܕܡܫܪܠܗ ܕܡܩܠܒܝ كوكب ܡܕܢܚܘ ܘܬܘܪܟܘܝܘ ܕكوكب ܡܕܢܚܘ ܡܩܠܒܝ ܠܗ ܠܚܪܦܐ ܕܐܕܝܘܡܐ. ܠܘܕܐ 14 ܡܢܝܘܢ̈ܐ ܕكوكب ܡܕܢܚܘ ܡܩܠܒܢܗ. ܬܡܘܣܬܐ ܬܘܕܝܘܬܘ ܠܚܒܪܘܢܐ، ܘܐܝܕܝܢ ܟܠ ܕܟܡܘܫܓܠܢܐ ܥܡܗ ܟܘܡܪ ܡܘ ܩܕ ܚܘ ܡܘ ܩܕ ܟܬܠܝ. ܠܘ ܐܢܘ ܟܡܬܥܒܝܢܐ ܠܗ ܟܘܡܪ ܚܘܕ ܚܕ ܟܬܝܘ ܥܠ نوع ܥܠ ܐܦܝܘܢ ܝܥܢܝ، ܟܘܒܥ ܙܬܪ ܘܙܬܪ ܘܙܬܪ ܐܢܓܝ ܓܠܒܐ interessant ܘܡܕ ܟܡܘܛܐ ܠܗ ܘܕܟܡܩܠܒ ܠܗ. ܘܚܕ ܟܬܝܘ ܒܘ Facebook ܥܡܗ ܟܚܘܙܘܬܘ ܟܠ ܢܩܘܬܐ ܟܡܘܦܩ ܟܠ ܢܩܐ ܡܚܬ ܡܕܐ ܚܬܘ. ܗܝܘ ܕܝܣܐ ܐܘܢܘ ܣܟܬܠܝ ܨܘܥܐ ܒܐ ܝܥܢܝ ܕܟܡܘܛܝܘ ܠܬܡܘ. ܘܬܘܕܝ ܠܗ ܟܡܥܕܪ ܠܝ ܐܘܢܘ ܠܘ ܦܠܚܘܢ ܕܘܬܐ ܕܟܬܘ ܕܘܬܐ. ܟܪܝܘ ܡܢ ܟܬܠܢ ܥܠ نعوم فايق ܐܕܝܘܡܐ. نعوم فايق ܟܘܕܥܝܢܐ ܟܘܬܒܐ ܠܒܝܬ ܢܗܪܝܢ، ܟܘܬܒܐ ܠكوكب ܡܕܢܚܘ، ܟܘܬܒܐ ܠܚܘܝܘܕܘ. ܒܣ ܟܘܬܒܐ ܣܬܐ ܠانتباه، ܥܝܪܘܬܘ ܫܡܐ ܕܝ ܡܓܠܬܘ. ܗܬܐ ܫܡܐ ܩܡ ܕكوكب ܡܕܢܚܘ ܗܘܐ ܣܬܐ. ܢܦܩܘܐ 1909، ܡܘ ܚܒܪܝܕܐ جبرائيل جبور بوياجي، ܒنيويورك ܢܦܩܘܐ. ܒܣ نعوم فايق ܟܘܚܙܝܢܐ ܟܬܠܗ ܟܬܒܝܘܬܐ ܐܝܒܐ. ܘܒܬܪ ܡܕ ܐܙܠ ܠܐܡܪܝܟܐ ܣܬܐ، ܗܘܠ 1915 ܟܘܡܢܘ ܟܠܝܘ، ܗܝܐ ܡܣܬܠܡܘܐ ܝܠܗ، ܗܝܐ ܟܘܬܒܐ ܐܝܒܐ. ܝܥܢܝ ܚܫܘܬܘ ܙܬܪ ܐܝܠܗ ܒܚܪܝܬܘ، ܙܬܪ ܡܕ ܟܬܒܐ جبور بوياجي. ܘܗܬܐ ܠܫܘܢܘ ܕܐܘܡܬܘ، ܬܡܘܣܬܐ ܠܩܝܢܘ ܬܪܝ ܬܠܘܬܐ مقالات ܕنعوم فايق، ܡܫܝܥܐ ܗܘܐ ܠܗ ܡܐܡܪܝܟܐ ܠܠܒܢܢ، ܠܒܝܪܘܬ، ܢܚܬܝ ܗܘܐ ܬܡܘ. ܘܟܬܠܗ ܕܟܘܬܐ ܣܬܐ ܟܘ ܕܘܟܪ ܡܓܠܝܘܬܐ ܕܥܪܒ، ܕܟܬܢܐ ܒنيويورك، ܟܘܡܪ ܡܫܝܥܐ ܠܢ ܐܠܗ فلان فلان مقالة، ܠܘܕܐ ܠܘ ܠܩܝܢܘ ܒܡܓܠܝܘܬܢܟ، ܒܣ ܬܡܘܣܬܐ ܟܬܠܗ ܟܬܒܝܘܬܐ ܒܘ ܥܪܒܝ، ܟܬܠܗ. Okay، كوكب ܡܕܢܚܘ 40 ܡܢܝܘܢ̈ܐ، ܟܘܡܢܘ ܐܬܪܝ ܡܢܝܘܢ̈ܐ ܚܪܘܝܐ ܒܘ فيلم ܡܠܝ ܟܠܗ ܓܒܢ، ܒܣ ܐܬܪܝ ܡܢܝܘܢ̈ܐ ܚܪܘܝܐ ܠܬܢܐ ܓܒܢ. ܘܟܘܕܥܘܬܐ ܐܝܟܘ ܚܙܠܢ ܗܢܝ، ܠܘ ܒدياربكر، ܠܘ ܒقامشلو، ܠܘ ܒܡܪܕܐ، ܠܘ ܗܢܘ. نيويورك ܚܙܠܢ ܗܢܝ. ܬܘܕܝ ܣܓܝ ܟܘܡܢܘ ܕܠܐ ܗܘܐ ܢܐ ܦܘܕܐ ܘܩܪܐ ܠܝ ܒܕܘܟܬܘܪ ܣܢܚܪܝܒ ܒܠܝ ܗܘܐ ܘܣܒܒ ܡܘܒܠ ܗܘܐ ܠܗ ܠܝ ܒܝܬ ܐܪ̈ܟܐ، Public Library، نيويورك، ܘܦܐܫܝ ܬܡܐ. ܬܡܐ ܥܒܕܐ microfiche، ܡܝܕܬܐ ܟܣܡܬܐ scan وخلص، ܗܘܝ ܓܒܘܟ. ܥܝܢܝ ܡܕܝ ܡܓܠܬܐ ܕانتباه ܬܡܐ ܠܩܝܢܐ ܗܘܐ. ܥܝܪܘܬܐ، ܟܬܠܢ 57 ܡܢܝܢ̈ܐ ܡܕܝܕܐ، ܠܟܘ ܕܢܘܟܐ ܟܠܝܢܐ ܠܬܢܐ ܟܠܗ ܠܐ ܥܒܪܢܐ ܓܠܒܐ ܒܐ. ܗܢܘ ܟܬܘܒܝ ܕܝܘ، جبور بويجي، ܐܘܐ ܐܚܘܢܘ ܕبشار بويجي ܝܘ، 56 ܐܚܢܘܢ̈ܐ ܢܢܐ. ܐܝ ܡܓܠܬܐ ܕܒܝܬ ܢܗܪܝܢ ܟܬܝܘ ܐܝ ܫܪܫܝܬܘ ܕܢܥܘܡ ܦܐܝܩ، ܟܚܘܙܘܬܘ ܗܪܟܐ ܡܓܪܒ ܠܝ ܕܣܡܢܘ statistic ܡܩܐ ܡܢܝܢ̈ܐ ܢܦܩ. ܘܟܚܘܙܘܬܘ، ܟܬܠܢ 185 ܡܢܝܢ̈ܐ، ܕܝܣܣܐ ܒܘ ܦܝܠܡ ܡܠܝ ܟܬܠܢ تقريبا ܟܠܗ، ܝܥܢܝ ܟܬܠܢ ܡܕܐ 15 ܡܢܝܢ̈ܐ ܡܣܟܪܢܐ. ܒܣ ܟܘܡܢܘ ܗܢܝ ܘܡܕ ܢܦܩ ܟܠܢܐܝܬ ܝܥܢܝ، ܟܚܘܙܘܬܘ 21، 22 ܢܦܝܩܘ ܗܘܐ ܚܘܝܘܕܐ ܡܘܚܐ ܟܠܝ ܗܘܐ. ܐܠܘ ܒܬܪ ܠܐ ܟܠܝ ܡܟܡܠܐ. ܘܟܬܠܢ ܗܪ ܟܣܬܐ ܕܡܝܢܐ ܒܘ ܣܪܝܘܝܐ، ܡܘܦܩ ܗܘܐ ܡܢܝܢܐ ܒܘ ܣܪܝܘܝܐ، ܟܬܠܢ ܒܣ ܡܢܝܢܐ ܕ5 ܓܒܢ ܝܘ. ܡܘܚܐ ܣܟܬܘ ܠܝ ܚܡܫܐ ܗܪܟܐ ܒܠܟܐ ܐܫܬܐ ܢܐ ܠܟܘ ܕܢܐ. ܟܬܠܢ ܕ5، ܚܕ ܬܪܝ ܬܠܬܐ ܐܪܒܥܐ ܠܬܠܢ ܡܣܟܪܢܐ. ܝܐ. ܘܕ5 ܣܬܐ ܐܝ ܬܫܥܝܬܐ ܕܣܬܐ ܟܘܕܥܝܢܐ ܠܗ. ܣܢܚܪܝܒ ܒܠܝ ܡܩܡ ܕܡܚܣܐ، ܟܬ ܗܘܐ ܚܕ ܫܡܗ ܐܫܘܪ ܒܝܬ ܫܠܝܡܘܢ، ܐܙܠ ܓܒܐ ܡܠܚܩ ܠܗ ܡܩܡ ܕܡܘܝܬ، ܗܘܕܐ ܠܗ ܕܫܢܘ ܐܠܗ ܐܝ ܢܘܡܪܐ ܕ5. ܝܐ، ܡܐ ܬܡܐ ܟܘܕܥܝܢܐ ܠܗ. ܗܬܐ ܒܝܬ ܢܗܪܝܢ. ܡܢ ܡܢܝܟܘ ܟܘܕܥ ܣܘܪܝܘܝܐ ܩܘܪܐ؟ ܘܡܢ ܡܢܝܟܘ ܟܘܕܥ ܬܘܪܟܝ؟ Parallel ܐܬܪܐ. ܡܓܪܒܝܢܐ؟ ܬܘܪܟܝ ܥܬܝܩܘ ܝܘ، ܩܛܪܘ ܬܡܘ ܝܘ. ܡܠܦܘܢܘ ܬܘܟ ܚܘܙܢ. ܒܠܟܐ ܡܨܪܢܐ ܕܐ ܥܡܝ ܐܕܝܘܡܐ. ܐܡܪ ܠܟ ܘܕܥܢ ܛܘܝܐ ܠܘܟ. Also ܐܝܢܐ ܗܢܐ ܩܘܪܐ ܬܚܬ. ܒܝܬ ܢܗܪܝܢ ܚܩܡ ܕܟܝ، ܚܣܝܬ ܘܛܢ ܒܪܘܪܢܐ. ܘܛܢ ܦܪܘܢܐ. ܘܛܢ ܦܪܘܢܐ. ܐܗܐ، ܩܡܝܬܐ ܓܠܘܙ ܡܝܠܦܝܢܐ ܗܘܢܘ ܥܘܣܡܢܝ ܓܐ ܒܬܪܟܐ. ܡܘܠܬܒܪ ܪܘܢܐ ܢܙܓܠܒ ܡܡܢܘܢܝܬܕܪ. ܐܠܪܝܕܐ ܒܝܬ ܢܗܪܝܢ ܚܛܪܐ ܠܪܢܢ ܐܒܢܐ ܡܠܬܢ. أبنائي ܡܠܬܢ. ܗܐ، أبنائي ܡܠܬܢ. ܓܠܘܙ ܡܐܕܝܬ ܥܠܘ ܥܪܒܘ. ܩܠܒ ܠܪܢܕܐ ܣܝܠ ܡܢ ܝܓܝܟ ܕܪܓܕܐ ܒܝܪ ܢܩܫ ܐܝܠܐ ܡܠܝ ܐܝܠܐ ܡܚܟܘܟ ܐܘܠܘܦ محافظة ܐܘ ܐܘܠܡܡܣܝ ترقي ܡܠܬܝ ܘمحافظة كان ܘܛܢ ܡܩܨܕܝܠܐ تشكيل ܐܘܠܢܡܘܫ ܐܟܬܒܐ. ܦܗܝܡܬ ܡܢ ܩܪܐ ܠܘܟ؟ طبعا ܐܘ ܡܕ ܕܩܪܐ ܠܗ ܟܢ ܟܬܝܒܐ ܒܪܒܢܕܝ ܕܝܘ، ܗܢܐ ܝܘ ܐܘ ܡܕ ܟܘ ܟܬܒ ܠܗ، ܕܩܪܐ ܠܗ. ܬܘܕܝ ܣܓܝ ܡܠܦܘܢܘ، ܬܘܕܝ، ܬܘܕܝ. ܐܘ ܦܬܓܘܡܢܘ ܢܥܘܡ ܦܐܝܩ ܟܬܒ ܠܗ ܥܠ ܒܝܬ ܢܗܪܝܢ. ܘܡܘܚܐ ܣܬܐ ܚܙܐ ܠܝ ܐܘܠܨܘܝܐ ܕܡܬܪܓܡܢ ܣܬܐ. ܟܘܡܪ ܒܝܬ ܢܗܪܝܢ ܟܬܘܒܐ ܒܘ ܙܒܢܘ ܕܥܬܝܕ، ܕܘܟܪܢܘ ܠܢ ܢܥܝܡܝܕܢ، ܠܢ ܢܥܝܡܝ ܕܝ ܐܘܡܬܝܕܢ، ܠܓ ܢܦܩܘ ܡܐ ܠܒܝܐ، ܘܟܦܝܫܘ ܒܠܒܝܐ ܚܦܪܬܘ، ܕܗܘܠܗ ܡܘܪܘ، ܘܕܦܝܫܝ ܠܘܫܘܫܘܬܘ ܕܝ ܐܘܡܬܝܕܢ. ܐܘܟܐ ܒܘܫ ܟܠܢܘ ܟܘܡܪ ܠܗ. ܚܙܐ ܠܟܘ ܐܝ ܥܣܩܘܬܘ ܕܟܬܠܢ، ܝܥܢܝ، ܒܣ ܡܬܠܘ ܢܥܝܡܘ ܘܟܬܠܢ ܓܠܒܐ ܟܬܒܝܘܬܘ ܒܫܘܠܐ ܒܘ ܓܪܫܘܢܝ. ܡܘܚܐ ܣܐ ܚܒܪܘܢ ܙܒܝܛܝ ܠܝ، ܟܬܐ ܫܘܓܠܘ ܬܝܪܕܬܐ ܐܟܡܘܫܢܐ ܕܘܬܐ، ܝܥܢܝ. ܐܝ ܡܓܠܬܐ ܕܚܘܝܘܕܘ، ܗܪ ܟܣܬܐ ܟܬܠܢ ܡܢܝܢܐ ܚܕ ܡܣܟܪܘ ܝܘ، ܟܬܠܢ 39، 38 ܟܬܠܢ ܡܢܐ، ܚܕܘ ܡܣܟܪܬܘ ܝܘܫ. ܐܝ ܡܓܠܬܐ ܕܚܘܝܘܕܘ، ܟܬܒܝ ܗܘܐ ܥܪܒܝ ܥܪܒܝ ܣܬܐ ܒܐ، ܟܡܐ ܢܪܟܐ ܟܡܚܘܐ. ܟܬܒܝ ܗܘܐ ܥܪܒܝ ܥܪܒܝ ܣܬܐ ܒܐ، ܗܢܝ ܐܡܐ ܩܠܐ ܕܟܬܒܢ ܫܪܫܘܝܐ، ܟܬܒܝ ܠܢ ܡܚܬܘ، ܡܚܬܝ ܠܢ ܒܘ ܟܬܘܒܘ. ܘܐܚܪ̈ܢܐ ܟܘܕ ܡܠܝ ܡܩܠܒܝܕܢ ܡܘ عربي، ܠܘ عربي. ܒܘ ܟܬܒܘܣܬܐ ܡܥܒܪ ܠܝ ܟܬܒܝܘܬܐ ܕفريد نزهة. فريد نزهة ܟܘܡܪܢܘ ܗܝܐ ܚܕ ܡܐ ܣܒܒ̈ܐ ܕܗܘܝ ܕܦܐܫ نعوم فايق ܒܚܝܐ. ܩܝܘ؟ لأنه فريد نزهة ܡܘܦܩܘ ܐܝܡ ܓܠܬܝܕܐ ܒܘ أرجنتين، بوينس آيرس، ܡܐ 1934 ܗܘܠ 1969. ܒܙܒܢܐ ܗܘ ܟܬܒܐ ܟܡܘ ܫܢ̈ܐ ܠܘ ܟܬܒܠܗ، ܒܣ ܢܦܩܘܐ. ܘܐܝܡ ܓܠܬܬܐ ܡܛܝܘܐ ܠܝ ܓܘܙܪܬܘ. ܘܟܬܒܐ ܝܠܗ ܟܬܘܒ̈ܐ ܡܝ ܓܘܙܪܬܘ ܟܬܝܒܐ ܝܠܗ. ܘܒܓܘ ܕܐܝܡ ܓܠܬܬܐ ܟܘܬܒ ܗܝܐ، أو غير شكل ܕܘܡܪܢܘ. فريد نزهة ܟܘܬܒܐ ܒܐܝܡ ܓܠܬܐ ܕܒܝܬ نهرين ܣܬܐ، يعني ܗܝܐ ܘنعوم فايق ܐܘܕܥܝ ܘܚܕܘܕܐ. ܘܒܕܘܟܬܘ نعوم فايق ܟܘܡܫܒܗܪ ܒفريد نزهة. ܡܩܒܠ ܕܐܢ ܢܘܫܐ ܕܟܬܢܐ ܚܝܕܘܪܐ، ܟܘܡܪ ܚܙܝܘ ܗܢܘ ܐܬܝ ܡܐ ܚܡܐ، ܘܫܪܫܝܕܐ ܡܐ ܚܡܐ ܗܘܐ. ܗܢܘ ܡܐ ܚܡܐ ܡܩܐ ܪܚܘܩܘ ܝܘ ܡܘ ܥܡܘ ܣܪܝܘ، يعني جغرافيا يعني. ܘܟܠܐ ܟܘܕܥ ܣܪܝܘ ܝܘ ܡܩܐ ܢܕܝܦܘ، لازم ܗܢܘ ܗܘܐ ܛܦܨܘ ܝܠܝܟܘ ܕܝܘܠܦܘܬܘ ܠܫܘܢܬܟܘ. ܗܢܘ ܒܝܬ نهرين ܟܘܟܘܬܒ نعوم فايق ܥܠ فريد نزهة. فريد نزهة ܒܬܪ ܡܐ ܕܡܚܣܐ نعوم فايق، ܟܘܟܘܬܒ ܐܓܪ̈ܝܘܬܐ ܕنعوم فايق ܕܡܛܝܘܐ ܐܠܗ ܗܫ نعوم فايق ܒܚܝܐ، ܘܟܘܦܘܪܣܐ. ܘܗܘܟܐ ܟܬܠܗ سهمܘ ܕܛܪܐ ܠܗ نعوم فايق ܒܚܝܐ. أوكي، ܥܠܘܟܬܘ غلبة ܠܐ ܟܡܫܓܠܢܘ ܒܫܘܪܘ، ܒܠܟܐ ܢܛܪܬܘ ܕܦܘܬܚܢܐ ܘܩܘܪܝܢܘ ܡܕܐ ܥܠܝܟܘ ܠܐ ܟܩܘܪܝܢܘ. ܒܣ ܟܐ ܒܝ ܕܘܡܪܢܘ ܟܪܝܘ ܡܢ ܡܥܕܪ ܠܗ ܠܝ ܟܘܕ ܡܠܝ ܕܟܪ ܠܝ ܟܡܘ ܫܡܘܢ̈ܐ. ܐܫܘ ܬܘܣܢܝ ܒܝ ܩܡܝܬܘ ܚܒܪܝ ܐܘ توماس، ܕܟܬܝܘ ܐܘ ܕܪܘ ܥܫܝܢܘ ܕܡܪܐ ܕܗܝܐ ܡܠܬܡ ܠܗ ܡܬܪܝܠ غلبة ܒܫܪܘܠܘ. ܬܘܕܝ ܐܠܗ ܘܫܘܬܘܣܘ ܕܡܪܐ. ܟܬܠܢ ܣܒܪܘ ܕܡܚܠܨܝܢܐ ܡܪܐ ܒܫܪܘܠܘ، لأنه ܩܢܛܘ ܝܘ ܡܪܐ. ܟܬܠܢ ܣܒܪܘ ܥܠ ܐܘ ܕܪܒܘ ܕܡܫܬܐܣܘ ܕܡܘܪ ܐܦܪܝܡ، ܕܡܨܪܝܢܐ ܠܗ ܒܡܘܪ ܐܦܪܝܡ ܘܕܡܥܝܫܝܢܐ ܠܗ ܗܫ ܙܒܢܘ ܐܪܝܟܘ. ܟܬܠܢ ܡܬܪܝܠ ܗܫ ܡܣܟܪܘ غلبة ܒܫܪܘܠܘ. ܡܚܟܝܢܘܟܘ ܬܫܥܝܬܘ ܒܣ ܕܣܢܚܪܝܒ ܒܠܝ. ܟܘܕ ܡܠܝ ܩܪܝܢܐ ܫܝܦܘ ܘܠܐ ܛܘܪܝܢܘ ܫܝ ܪܚܐ. ܐܝ ܒܪܬܘ ܕܝ ܒܪܬܘ ܕܣܢܚܪܝܒ ܒܠܝ. ܟܪܟܢܘ ܒܘ إنترنت، ܠܩܝܢܘ ܒܚܕܘ ܐܫܡܐ آيرين كونتي. ܟܡܫܝܠܘ ܥܠ ܝܡܘ ܕܣܢܚܪܝܒ ܒܠܝ ܟܡܘ ܗܬܐ ܐܝ ܝܡܘ ܕܓܕܝܘ. يعني ܒܪܬܘ ܕܝ ܒܪܬܘ ܕܣܢܚܪܝܒ ܒܠܝ، ܐܕܝܘܡ ܐܫܡܐ آيرين كونتي. ܥܡܪܐ 75 ܫܢ̈ܐ ܝܘ. ܡܩܕ ܟܪܟܢܘ ܒܘ فيسبوك ܠܘ ܡܥܘܢ ܠܗ ܠܝ. ܠܐ ܗܘܝ ܟܪܐ. ܒܘ أمريكا ܟܬܐ ܐܫܡܘ ܦܬܝܚܘܬܘ Datenschutz ܡܐ Datenschutz ܕܐܬܢܐ غلبة ܚܘ ܢܫܝܦܐ ܚܘ ܬܪܟܐ. ܠܩܝܢܘ ܒܘ تليفون ܕܝܕܐ. ܟܘܡܕܢܘ تليفون ܟܡܫܓܠܢܐ ܥܡܐ. ܫܠܘܡܐ ܥܠܟ، طبعا ܠܘ ܫܠܘܡܐ ܥܠܟ، how are you ܟܡܠܝ ܠܗ. ܦܨܝܚܘ غلبة ܢܩܕ ܡܫܝܠܝ ܥܠ ܐܘ ܓܕܘ يعني، ܘܥܠ ܝܡܘ. ܐܡܘ ܟܡܫܝܠܘܢܘ ܐܢܐ ܥܝܡ̈ܐ ܕܚܘܠܘܢܝ، ܟܬܒܐ ܠܗ ܬܪܝ ܚܘܠܘܢ̈ܐ. ܚܙܝܘܢܘ ܡܓܡܠ ܬܡܝܢܐ ܟܡܫܝܥܝܢܐ ܠܘܟ ܝܘ. ܠܘ ܛܪܝܘ ܪܚܐ، ܒܬܪ ܬܪܝ ܫܒ̈ܐ ܕܝ ܣܕܩ ܠܝ تليفون، ܡܢܘ ܗܐ ܠܐ ܟܘ ܡܛܬ. ܡܘ ܫܠܘ ܣܡܝ ܬܡܝܕܐ، ܡܘ ܒܣ ܛܘܬ ܟܘ ܕܝܩܬ ܠܘ ܙܡܢܐ ܩܘܬܐ ܚܕܘ ܫܘ ܡܝܕܐ، ܡܢܘ ܠܘ ܛܥܬ، ܒܬܪ ܬܪܝ ܫܒ̈ܐ ܕܝ ܣܓܕܘ ܝܩܢܘ ܠܟ. ܘܣܡܠܝ، المهم ܒܝ ܚܪܝܬܘ، ܡܘ ܟܬܠܝ ܗܪܟܐ ܟܡܘ ܡܝܕܘܢ̈ܐ ܣܪ̈ܛܘܬܐ ܝܢܐ ܘܘܪܩ̈ܐ ܝܢܐ ܘܗܢܐ ܝܢܐ، ܠܐ ܟܘܕܥܢܘ ܡܣܝܡܘ ܢܦܐ، ܡܢܘ ܓܪܫ ܠܝ ܣܪܛܘ ܥܠܝܐ. ܡܘ ܠܘ ܡܫܝܥܠ ܠܘܟ ܢܐ ܗܘܟܐ. ܡܢܘ ܡܫܝܥܠ ܢܐ ܟܡܕܥܪܢܘ ܠܟ ܢܐ. ܡܘ ܠܘ ܠܝܟ ܠܘ ܙܡܐ ܕܪܬ ܠܝ ܢܐ. ܡܘ ܟܘܕܥܬ ܥܡܪܝ 75 ܫܢ̈ܐ ܝܢܐ، ܣܦܪܘ ܟܡܝܬܘܢܐ ܡܐ ܟܡܬܘܐ ܠܗ ܡܘܪ. ܡܢܘ ܡܫܝܚ. ܒܫܪܘܠܘ ܡܫܝܥܠܐ ܦܟܝܬܐ ܟܐ ܒܗ ܗܩܐ ܐܓܪ̈ܝܘܬܐ ܘܨܘܪ̈ܘܬܐ ܥܬܝܩ̈ܐ، ܟܠܗ ܟܣܝܡܢܐ scan ܥܒܕܘ، مكتب ܙܒܢܘ ܢܐ ܒܫܪܘܠܘ. مكتب ܙܒܢܘ، ܢܘܩܘܨܐ ܕܟܬܘ ܕܣܢܚܪܝܒ ܒܠܝ، ܒܣ ܐܝ ܒܪܬܘ ܕܣܢܚܪܝܒ ܒܠܝ ܫܡܝܪܡ غلبة ܟܫܪܬܘ ܗܘܐ. ܟܬܠܗ ܐܓܪ̈ܝܘܬܐ، ܠܩܝܢܘ ܒܐܓܪ̈ܝܘܬܐ ܕܚܣܝܘ ܓܘܪܓ ܕܝܪܘܝܘ ܗܘܐ ܟܘܟܘܬܒ ܠܗ ܐܓܪ̈ܝܘܬܐ. ܘܦܪ̈ܨܘܦܐ ܐܚܪ̈ܢܐ ܗܫ ܒܚܝܐ ܝܢܐ، يعني، ܟܢܝ ܟܘܟܬܒܝ ܠܗ ܐܓܪ̈ܝܘܬܐ ܘܟܡܦܢܝܘ ܥܠܝܗ. ܗܢܝ ܟܠܘܙܡ ܚܕ ܥܘܒܪ ܐܦܐ. ܘܡܬܠܘ ܒܣ ܥܠ ܡܪܐ ܡܫܓܘܠܝܢܐ ܗܘܐ. ܘܗܘܟܐ ܦܪ̈ܨܘܦܐ ܟܬܠܢ غلبة ܕܘܟܘܬܐ. ܚܕ ܟܘܪܟ ܥܠܝܘ ܡܬܪܝܠܢܘ ܕܡܝܣܡ scan ܡܝܩܡ ܕܡܘܝܬ، ܡܝܩܡ ܡܝ ܣܟܪ. ܐܘ ܚܘܝܘܕܘ ܬܘܕܝ ܣܓܝ ܐܠܗ، ܡܥܕܪ ܠܗ ܠܝ ܡܢܝܘܢܘ ܕܟܬܘܒ̈ܐ ܡܕܐ ܡܢܝ، ܫܩܠ ܠܗ ܡܢܝ ܬܘܕܝ ܐܠܗ. ܘܐܝ ܡܫܬܐܣܘ ܕܡܘܪ ܐܦܪܝܡ ܣܐ طبعا ܡܥܕܪ ܠܗ ܠܝ ܙܘܙܘܢܐܝܬ ܒܘ ܛܒܘܥܘ ܕܟܬܘܒܘ، ܬܘܕܝ ܣܓܝ ܐܠܗ. طبعا ܐܘ ܟܬܘܒܘ ܟܒܚܘ ܫܩܠܘܬ ܠܗ ܐܕܝܘܡ ܗܪܟܐ، ܗܐ، ܟܘܒܥܢ ܡܕܥܪܢܘ ܠܘ ܢܣܟܘ ܚܕܐ ܡܢܗ، ܗܐ. ܠܐ ܡܛܐ ܠܝ غلبة ܥܡܝ ܠܘ ܙܥܘܬ. ܡܬܠܘ ܚܕ ܒܣ ܡܚܘܝܢܘܟܘ ܐܝ ܕܪܒܐ ܡܩܠܒ ܠܢ ܐܘ ܠܫܘܢܘ. ܡܢ ܡܢܘܟܘ ܟܘܕܥ عربي ܗܪܟܐ، ܬܪܘܒ ܥܠܝܕܐ. لوحة ܣܘܪܝܘܝܐ ܟܘܕܘ، لوحة ܥܪܒܝܐ، ܡܐ ܟܘܕܘ. ܠܟ ܡܓܪܝ، ܠܟ ܩܘܪܝܢܐ ܠܘ ميكروفون، ܡܘܚܐ. ܠܐ، ܠܐ، ܒܣ ܟܪܝܘ. ܠܟ ܠܙܡ، ܠܟ ܠܙܡ ܩܘܪܬ، ܠܐ، ܠܐ. ܠܟ ܠܙܡ، ܬܘܕܝ. ܠܐ، ܐܘܡܠܘ ܕܘܟܬܘ ܗܢܘ ܝܘ. ܟܘܕ ܟܚܙܘܬܘ ܗܪܟܐ ܐܟ ܛܘܦܣܘ، ܐܟ ܡܬܠܘ. ܐܘ original ܗܢܘ ܝܘ. ܘܣܘܪܝܘܝܐ، ܟܬܝܒܘ بحرف ܣܘܪܝܘܝܐ عربي، ܡܩܠܒܠܢ ܠܘ عربي عربي. ܗܪܟܐ ܟܘܡܪ: هل تذهب دماؤنا هدرا؟ ܟܘܕ ܟܬܝܒܘ ܡܩܠܒܘܠܢ. ܘܗܪܟܐ ܗܢ ܐܘ ܫܥܘܬܐ ܕܟܚܙܘܬܘ ܟܘܕ ܡܪܠܝ ܒܩܡ ܐܫܡܘ. ܝܥܢܝ ܚܙܝ ܡܕܐ ܢܥܝܡܘ ܟܪܝܘ ܟܚܙܘܬܘ ܐܫܡܘ ܕܐܬܘܪܘܝܐ، ܐܘܪܘܡܘܝܐ ܘܣܘܪܝܘܝܐ. ܠܝܬܠܗ ܩܛܪܘ ܒܪܢܫ ܡܢܢܝ ܙܠܡܢܐ. ܝܐ؟ ܘܗܘܟܐ ܟܚܙܘܬܘ ܝܥܢܝ ܟܬܒܝܘܬܐ. ܡܕܐ ܚܪܢܐ، ܟܬܠܢ ܒܬܪ ܫܘܠܐ ܟܐ ܠܝܬ ܩܛܪܘ. ܡܕܐ ܚܪܢܐ ܒܣ ܟܘܒܥܢ ܕܡܢ ܘܚܕ ܩܘܪܐ ܐܘ ܟܬܒܘ، ܟܚܙܘܬܘ ܟܬܝܒܘ عربي ܕܩܘܬܐ ܡܚܝܠܘܝܐ. ܗܢܘ ܐܝ ܡܠܬܐ ܕܢܥܘܡ ܦܐܝܩ ܟܬܝܒܬܘ ܗܪܟܐ. ܟܘܡܪ ܟܛܠܒܢܘ ܫܒܩܘܢܘ ܡܩܪܘܝܐ ܕܘ عربي، ܐܘܢܘ ܠܬܢܘ ܥܫܝܢܘ ܕܘ عربي، ܐܠܘ ܡܝ ܚܘܒܝܕܝ ܠܘ ܥܡܝܕܝ، ܟܘܒܥܢܘ ܡܦܗܡܢܘ ܡܡܛܝܢܘ ܐܝ ܐܓܪܬܝܕܝ ܠܢܐ ܚܘܢܘܢܝܕܝ ܕܟܬܢܐ ܡܝ ܡܕܝܕ، ܡܝ ܡܪܕܐ، ܡܝ ܡܘܨܠ، ܡܝ ܒܓܕܕ، ܟܘܟܬܒܢܘ ܐܠܗ ܒܘ عربي. ܟܘܡܪ ܐܘܢܘ ܠܬܢܘ ܥܫܝܢܘ ܒܘ عربي، ܡܚܝܠܘܢܘ. ܝܐ؟ ܘܡܘܚܣܐ ܟܝܬܘ ܓܠܒܐ ܡܚܘܝܠܝ ܐܠܗ ܟܬܒܝܘܬܢܝ، ܐܡܝ ܟܠܘܙ ܡܩܠܒܝܢܢ ܘܣܝܡܝܢܢ ܘܡܦܪܣܝܢܢ ܘܡܢܘ ܠܘ. ܘܡܢܘ ܠܘ ܟܘܒܥܢܘ. ܟܘܒܥܢܘ original ܟܘܕ ܟܬܝܒܘ ܚܐ، ܠܚܐ ܡܝ ܬܩܠܒܝ، ܠܘ ܡܫܚܠܦܝܢܐ ܡܝ ܕܦܐ، document تاريخي ܝܘ، ܟܘܕ ܡܪܠܝ ܠܩܝܢܐ ܒܕܘܟܘܬܐ ܫܝܬܐ ܫܢ̈ܐ ܒܬܪ ܡܐ ܕܡܚܣܐ ܡܫܚܠܦܐ ܒܘ، ܝܥܢܝ ܡܕܘܢܐ حساس ܡܫܚܠܦܢܐ. ܘܡܢܘ ܟܘܕ ܟܬܝܒܘ ܓܦܘܝܫ ܗܢܘ ܢܝܫܝܕܝ. ܝܐ؟ Okay. ܒܘ ܟܬܒܘܣܬܐ ܟܚܙܘܬܘ ܦܪܨܘܦܐ ܕܟܬܘܒܐ ܒܝܬ ܢܗܪܝܢ، ܒܘ ܙܘܕܐ ܒܝܬ ܢܗܪܝܢ ܘܒܚܘܝܘܕܣܬܐ. ܒܠܟܐ ܠܘ ܫܡܥܘܬܘ ܒܫܡܝܐ، ܗܢܐ ܡܢܐ طبعا ܫܡܥܘܬܘ ܒܫܡܝܐ. ܟܬܠܢ ܣܢܚܪܝܒ ܒܠܝ ܟܘܕ ܡܪܠܝ ذكرܠܝ ܥܕܘ ܟܬܒܠܗ، فريد نزهة ܟܬܒܠܗ ܒܝܬ ܢܗܪܝܢ، ܚܣܝܘ ܐܦܪܝܡ ܒܪ ܨܘܡܝ ܢܩܝܘ ܚܣܝܘ ܘܐ ܒܬܪ ܗܘܝ ܦܛܪ ܝܪܚܘ. ܟܘܟܘܬܘ ܒܘ ܙܘܝܕܘ ܒܘ ܙܒܢܐ ܕܟܬܘܐ ܒܦܪܝܣ، ܓܠܒܐ ܝܪܝܟܘ ܟܬܠܗ ܟܬܒܝܘܬܐ، ܟܘܬܒܐ ܐܓܪܝܘܬܐ ܠܢܥܘܡ ܦܐܝܩ ܥܠ conference ܕܣܝܡܝܘܐ، ܠܘܩܝܐ ܕܣܝܡܝܘܐ. ܦܛܪ ܝܪܚܘ ܐܠܝܣ ܫܐܟܪ، ܒܘ ܙܒܢܐ ܕܟܬܘܐ ܚܣܝܘ ܢܥܘܡ ܦܐܝܩ ܡܠܦܘܢܘ ܓܒܐ ܝܘܐ ܝܥܢܝ ܒܐܘܡܝܕ. ܗܝܣܬܐ ܟܬܠܗ ܐܓܪܝܘܬܐ ܟܘ ܒܫܝܥܐ. ܚܣܝܘ ܬܘܡܐ ܩܨܝܪ، ܚܣܝܘ ܒܡܘܨܠ ܘܐ، ܟܬܠܗ ܟܬܒܝܘܬܐ ܥܠ ܐܘ ܙܒܢܐ ܕܘ ܣܝܦܐ ܟܘܟܘܬܘ ܬܫܪܘܪܐ. ܟܝܬܘ ܕܝܪܘܝܘ ܝܘܚܢܢ ܕܘܠܒܢܝ ܢܩܝܘ ܕܝܪܘܝܘ ܘܐ، ܟܬܠܗ ܟܬܒܝܘܬܐ ܣܓܝܐ ܒܝܬ ܢܗܪܝܢ ܘܒܚܘܝܘܕܣܬܐ، ܒܘ ܙܘܝܕܘ ܟܬܠܢ ܛܡܘ ܘܗܢܘ ܟܕ ܟܘܬܒܢܘ ܒܟܬܒܝܕܝ ܕܘܬܢ ܦܘܣܘܩܘ ܕܝܠܘܢܘܝܐ ܝܥܢܝ ܥܠ ܐܕܢܐ. ܟܝܬ ܕܘܟܬܘ ܢܥܘܡ ܦܐܝܩ ܣܐ ܟܘܡܪ ܐܚܢܐ ܣܕܝܩܘܝܢܐ ܠܡܕܪܫܝܘܬܘ، ܡܕܪܫܝܘܬܘ ܠܘ ܬܘܕܝܬܘ، ܐܠܘ ܡܕܪܫܝܘܬܘ ܕܐܘܡܬܘ. ܘܗܢܘ ܚܐ ܡܐ ܛܘܦܣܐ ܝܘ ܐܕܢܐ، ܬܪܝ ܫܢ̈ܐ ܘܦܠܓܐ ܗܘܝ ܡܕܪܫܬܝܘ، ܒܝܬ ܝܬܡܐ ܝܘܐ. ܒܫܪܘܠܘ ܕܘܡܢܟܘ ܟܡܘ ܫܡܘܢܐ ܟܠ ܚܐ ܡܢܝ ܗܘܝ ܡܠܦܘܢܘ ܪܒܘ ܕܘ ܕܘܪܐ ܟܠܗ. ܝܥܢܝ ܓܒܪܝܐܝܠ ܐܣܥܕ، ܦܘܠܘܣ ܓܒܪܝܐܝܠ، ܚܢܐ ܣܠܡܢ، ܝܥܢܝ ܟܠܗ ܒܬܪܝ ܫܢ̈ܐ ܘܦܠܓܐ، ܘܟܠܗ ܕܟܬܒܝܢܐ ܥܒܝܢܐ ܒܟܬܒܝܘܬܐ، ܟܡܫܒܗܪܝ ܐ ܬܪܝ ܫܢܢܐ ܘܦܠܓܐ ܕܝܠܝܦܝ ܬܡܘ ܒܐܕܢܐ. ܘܚܐ ܡܐ ܡܠܦܘܢܐ ܗܝ طبعا ܚܣܝܘ ܝܘܚܢܢ ܕܘܠܒܢܝ ܝܘܐ. دكتور ܐܒܪܗܡ ܝܘܣܦ، ܗܢܘ ܐܒܪܘ ܕܘ ܥܡܘ ܕܐܫܘܪ ܝܘܣܦ ܘܐ. ܗܢܘ ܣܐ ܐܙܠܐ ܘܐ ܠܦܪܝܣ، ܥܡ ܝܘܐܝܠ ܘܪܕܐ ܬܪܝ ܐܙܠܐ ܘܐ ܡܝ ܐܡܪܝܟܐ. ܗܢܘ ܣܐ ܟܬܠܗ ܬܫܪܘܪܐ، ܗܢܘ ܢܦܩ ܟܬܒܘ ܟܡܝܠܘ ܒܘ ܐܢܓܠܝܫܘܝܘ. ܘܡܝܕ ܟܘܬܒܐ ܟܠ ܝܘܡܘ ܟܘܬܒܐ ܡܢ ܥܡܢ ܝܬܝܒܝ، ܡܢ ܡܫܓܠܐ ܘܡܢ ܣܡܐ. ܢܦܩ ܘܚܒܪܝ ܘܬܘܡܣ ܡܘܦܩܠܗ. ܘܟܝܬܘ ܫܡܘܢܐ ܚܪܢܐ ܗܪܟܐ ܠܝܬܠܝ ܣܪܛܘܬܐ ܡܕܬܐ، ܟܬܒܐ ܠܟܘ ܕܡܫܥܘܬ ܠܝ ܬܘܕܝ ܐܠܝܟܘ. ܝܥܩܘܒ ܗܪܡܙ ܠܙܡ ܗܘܝܐ ܡܕܝܘܝܐ ܟܘܡܢܘ ܠܘ. ܒܗܪܡܙ. ܟܝܬܘ فتح الله حسو، ܟܘܕܢܐ ܒܐܡܪܝܟܐ ܘܐ. ܟܝܬܘ ܗܢܘ ܓܠܒܐ ܟܬܒܝܘܬܐ ܟܬܠܗ. دانيال الخوري، حنا مليح الآزخي، ܗܣܟܘܝܐ ܘܐ. ܟܬܠܗ ܓܠܒܐ ܟܬܒܝܘܬܐ ܒܝܬ ܢܗܪܝܢ ܘܒܚܘܝܘܕܣܬܐ. ܘܚܪܢܐ. غير ܡܡܓܠܝܘܬܐ، ܘܚܕ ܩܘܪܐ ܐܘ ܟܬܒܘ ܩܡܘܝܐ ܕܡܚܟܝܠܝ ܥܠ 1936، ܟܘܣܘܝܡ ܠܝܣܬܐ ܕ37 ܟܬܒ̈ܐ ܕܢܥܘܡ ܦܐܝܩ. ܝܐ؟ ܘܫܘܠܘ إنه ܐܝܟܘܢܐ 37 ܝܥܢܝ. ܝܐ؟ ܡܚܘܝܢܘܟ ܥܘܕܪ ܠܝܢܐ ܟܬܘܒܐ ܡܛܝܢܐ، ܘܠܝܢܐ ܟܬܘܒܐ ܒܠܟܐ ܕܠܝܬܘ ܡܢܣܬܐ حتى، ܝܥܢܝ ܣܪܝܛܘܬܐ ܘܝܢܐ، ܝܥܢܝ manuscript ܘܝܢܐ، ܒܣ ܠܝܬ ܘܝܢܐ ܟܬܘܒܐ، ܠܐ ܢܦܝܩܝ ܐܝܟ ܟܬܘܒܐ. ܐܝ ܟܡܫܪܝܢܘ ܚܙܘܩ ܝܕܝ، ܐܙܝܢܐ ܗܘܐ ܠܐܡܪܝܟܐ ܡܩܕܡ ܗܘܢ ܬܪܝ ܫܢ̈ܐ ܥܘܕܪ، 2018 ܗܘܐ. ܐܘ ܦܪܨܘܦܢܐ، ܡܠܦܢܐ ܐܘ ܓܝܠ ܡܢܘܦܪ ܒܪܣܘܡ، ܘܚܕ ܟܬܝܘ ܡܝ ܩܡܫܠܘ ܟܬܝܘ ܥܡܪܗ ܡܐ 50 ܘܥܘܠܐ ܟܕܡܢܘ، ܒܠܟܐ ܝܘܕܥ ܠܗ. ܡܠܦܢܐ ܐܘ ܓܝܠ ܡܢܘܦܪ ܒܪܣܘܡ، ܡܕܒܪܢܐ ܕܒܘ ܕܘܩܐ ܕܝ ܩܡܫܠܘ، ܒܚܡܫܝ̈ܘܬ، ܡܢ ܐܪܒܥܝ̈ܘܬ ܠܚܡܫܝ̈ܘܬ ܘܠܐ ܠܐܫܬܝ̈ܘܬ. ܟܬܘܐ ܠܗ 1500 ܒܘܕܘܩܐ ܬܚܬܗ. ܚܒܪܐ ܒܘ ܦܝܡܐ ܝܘ 1500. ܠܐ ܒܣ ܗܘܟܐ، ܡܠܦܢܐ ܐܘ ܓܝܢ ܟܬܠܗ ܡܐܡܪ̈ܐ ܟܬܘܠܗ، ܡܐܡܪ̈ܐ ܕܐܒܘܢܐ ܦܘܠ ܡܝܟܐܝܠ، ܒܚܡܫܝ̈ܘܬ ܒܣܝܡܝܠܗ ܙܡܝܪܘܬܐ. ܝܐ؟ ܦܪܘܣ ܠܫܢܐ ܕܐܒܘ ܗܝܟ، ܛܠܘ ܕܫܦܪܘ، ܟܡܢܐ ܗܢܝ ܕܝܕܝ ܠܐ ܝܢܐ ܦܘܕܐ، ܝܐ ܕܝܕܝ ܝܕܘܥܚܢ، ܒܣ ܟܬܠܗ ܬܪܝ ܬܠܬܐ ܡܢܗ ܗܝ. ܟܪܘܚܡܢܐ ܝܘ ܬܘܢܐ ܐܘܢܐ ܥܡ ܦܪܨܘܦܐ ܕܟܬܢܐ ܪܒܐ ܒܘ ܥܡܪܗ، ܕܚܙܠܗ ܓܠܒܐ ܒܚܝܬܗ، ܕܣܡܢܐ ܡܩܒܠܢܝܘܬܐ ܥܡܝܗ. ܡܠܦܢܐ ܐܘ ܓܝܢ ܣܐ ܚܡܢܐ ܗܘܐ، ܐܙܝܢܐ ܝܘܡܐ ܟܡܝܠܐ ܦܐܫܢܐ ܓܒܗ، ܓܪܫܠܝ ܓܠܒܐ ܒܝܕܝܘ̈ܬ ܘܩܘܠܣܬܐ. ܡܫܝܠܝ ܥܠ ܟܠ ܡܕܐ، ܐܘ ܫܘܠܐ ܕܟܬܢܐ ܐܘܢܐ ܫܒܬܪܗ، ܩܝ ܢܥܘܡ ܦܐܝܩ ܦܐܫ ܒܚܝܐ. ܝܐ؟ ܡܠܦܢܐ ܐܘ ܓܝܢ أول ܕܘܟܪܢܐ ܕܢܥܘܡ ܦܐܝܩ ܕܗܝ ܕܟܘܬܠ ܒܘܠܐ ܕܚܕܪ ܠܗ، 1941 ܡܠܝܠܝ. ܝܐ؟ طبعاً ܕܝ ܩܡܫܠܘ، ܡܠܦܢܐ ܫܟܪܝ ܟܪܡܘܟܠܝ ܟܬܠܗ ܕܘܪܐ ܕܦܐܫ ܢܥܘܡ ܦܐܝܩ ܒܚܝܐ. ܒܘ ܡܙܠܝܕܝ ܠܐܡܪܝܟܐ، ܐܙܝ ܘܝܢܐ ܠܗܪܘܪܕ، ܟܬܘܐ ܠܝ ܬܪܓܘܡܐ ܒܝܬ ܨܘܒܐ ܕܗܪܘܪܕ، ܩܪܐ ܠܝ ܗܘܐ ܬܡܐ ܬܪܓܘܡܐ ܥܠ ܐܝ ܡܘܣܝܩܐ، ܘܐܙܝܢܐ ܬܡܐ ܟܝܬܐ ܕܪܘܥܐ ܕܝܠܢܝܐ ܕܘ ܥܡܝܕܢ، ܬܘܕܝ ܣܓܝ ܠܡܠܦܢܐ ܐܠܝܣ ܚܢܐ ܕܡܒܝܠܐ ܠܝ ܠܬܡܐ، ܗܢܐ ܕܟܬܘܪ ܡܐܝܟܠ ܗܘܦܪ ܝܘ، ܟܬܝܘ ܡܕܒܪܢܐ ܕܘ ܦܪܥܐ ܕܟܬܒܝܘܬܐ ܕܘ ܥܡܝܕܢ. ܕܚܙܘܬܘ ܒܬܪܝܢܐ ܬܡܐ ܟܠܗ ܟܬܘܒ̈ܐ ܘܟܬܒܝܘܬܐ ܕܘ ܥܡܝܕܢ، ܒܗܪܘܪܕ ܟܘܢ. ܘܬܡܐ ܣܬܐ ܠܩܝܢܐ ܬܪܝ ܕܘܒܩ̈ܐ ܟܚܙܘܬܘ ܗܬܐ، ܩܚܠܝܡ̈ܐ ܝܢܐ، ܕܒܝܬ ܢܗܪܝܢ. ܝܐ؟ Original، ܠܐ copy، original ܘܝܢܐ. ܟܢܐ ܬܡܐ، ܘܠܩܝܢܐ ܒܐ ܟܬܒܝܘܬܐ ܕܚܒܪܝ ܘܬܘܡܣ ܣܝܡܝܠܣ ܟܢ ܐܓܪܝܘܬܐ ܕܢܥܘܡ ܦܐܝܩ ܟܘܬܒܐ ܠܗܪܘܪܕ ܒܘ ܙܒܢܐ. ܟܡܚܘܐ ܢܥܘܡ ܦܐܝܩ ܒܘ ܙܒܢܐ ܡܫܝܐ ܗܘܐ ܡܓܠܬܝܕܐ ܠܗܪܘܪܕ ܗܝ. ܝܥܢܝ ܟܬܠܢ ܐܓܪܝܘܬܐ ܡܫܝܐ ܗܘܐ ܠܚܕܘܕܐ. ܘܚܕ ܡܢܝܟܘ ܕܙܝܘ ܠܢܝܘ ܓܪܣܝ، ܐܘ ܩܒܪܐ ܕܢܥܘܡ ܦܐܝܩ ܬܡܐ ܝܘ، ܟܚܙܘܬ ܠܗ ܗܪܟܐ. ܘܠܐ ܪܚܘܩܐ ܡܢܗ، ܡܕܐ 20 ܡܬܪ̈ܘܐ، ܐܘ ܩܒܪܐ ܕܘ ܚܒܪܝܕܐ ܣܢܚܪܝܒ ܒܠܝ ܬܡܐ ܝܘ. ܘܚܕ ܕܙܠ ܬܡܐ ܫܡܗ ܕܘܗܢܐ Flower Hill Cemetery ܝܘ. ܡܩܒܝܠ ܢܝܘܝܘܪܟ ܝܘ، ܡܩܒܝܠ ܡܢܗܬܢ، ܒܢܝܘ ܓܪܣܝ ܝܘ، ܬܡܐ ܝܘ. ܡܢ ܕܚܝܢܐ ܟܡܚܟܝܢܘܟܘ، ܒܘ ܡܙܝܕܝ ܠܬܡܐ ܕܝ ܣܡܠܝ ܐܣܘܒܐ ܕܟܘ ܪܘܚܡܢܢܐ. ܗܬܐ ܣܪܛܐ ܡܝ ܫܢܬܐ 1964 ܝܘ. ܗܬܐ ܥܕܬܐ ܕܢܥܘܡ ܦܐܝܩ ܗܘܐ ܕܙܐ ܗܘܐ ܐܠܗ. ܟܚܙܘܬܘ ܗܪܟܐ ܡܣܬܥܡܠܝ ܗܘܐ ܫܡܐ ܕܐܣܝܪܝܢ، ܒܚܡܫܝ̈ܘܬ ܣܡܗ ܣܝܪܝܢ ܘܒܬܪ ܗܘܝܐ ܣܝܪܝܐܟ ܘܚܙܝܢܐ ܠܗ ܓܙܐ ܗܢܐ. ܗܢܐ ܩܫܝܫܐ ܓܢ ܐܠܚܘܪܝ ܝܘ ܫܡܗ. ܥܘܕܪ ܥܡܪܗ 90 ܫܢ̈ܐ ܝܘ. ܗܢܐ ܗܝ ܝܘ. ܠܩܝܢܐ ܝܒܐ، ܚܕܪܐ ܬܪܓܘܡܐ ܕܝ ܕܗܘܐ ܠܝ ܬܪܓܘܡܐ ܬܡܐ ܒܚܣܝܘܬܐ ܣܬܐ ܕܡܪܝ ܐܦܪܝܡ. ܐܫܡܐ ܕܡܢܣ ܗܘܐ، ܝܥܢܝ ܩܛܘܥܐ ܦܐܫ. ܝܥܢܝ حتى ܢܥܘܡ ܦܐܝܩ ܒܘ ܬܪܓܘܡܐ ܕܝ ܕܟܪ ܠܝ، ܟܠܝ ܐܫܡܐ ܐܡܪ ܐܝ، ܫܡܥܢܐ ܐܝܒܐ ܟܘܕܥܢܐ، ܝܥܢܝ ܐܬ ܡܕܐ ܡܚܝܠܘܬܐ ܝܥܢܝ ܢܦܫܐ طبعاً. ܐܠܐ ܐܘ ܬܥܒܝܕܐ ܐܝܟܐ ܠܩܝܢܐ ܝܒܐ، ܐܘ ܡܕܐ ܕܦܐܫ ܗܘܐ ܕܢܥܘܡ ܦܐܝܩ ܕܝܠܢܐܝܬ ܕܝ ܐܩܪܬܝܕܐ، ܣܠܡܐ ܗܘܐ ܠܝ ܥܕܬܐ. ܘܐܘ ܡܕܐ ܕܡܛܝ ܗܘܐ ܠܐܒܘܢܐ ܓܢ ܚܘܪܝ، ܣܠܡ ܠܗ ܠܥܠܝܡܢܐ ܐܦܪܝܡ ܩܘܡܐ، ܬܘܕܝ ܣܓܝ ܐܠܗ، ܚܕ ܡܥܠܝܡܝܕܢ ܘܚܕ ܟܬܝܘ ܒܝ ܡܛܟܣܐ ܟܘܕܥ ܠܗ ܙܒܢܐ ܝܪܝܟܐ ܝܥܢܝ. ܐܡܪܐ ܠܝ ܙܘܚ ܠܓܒܗ، ܡܫܓܠܝ ܥܡܗ ܡܢܘ ܟܐܬܝܢܐ، ܐܙܝܢܐ ܕܘܟܬܐ ܕܘ ܫܘܓܠܝܕܐ ܗܘܐ. ܐܢܛܐ ܠܝ كرتون، ܟܠܗ ܟܬܝܒܐ ܟܬܒܝܘܬܐ، ܐܢܐ ܕܚܙܠܟܘ ܒܘ فيلم، ܐܢܢܟ، ܐܟܬܘܒܢܟ ܘܟܬܒܝܘܬܢܟ. ܚܠܝܐ ܘܚܦܐ ܠܐ ܡܬܝܩܠ، ܝܥܢܝ، ܡܢ ܢܥܘܡ ܦܐܝܩ ܢܫܪܘܠܘ. ܘܡܢܘ ܟܝܒܝ ܣܡܢܘ ܣܪܛܘܬܐ ܥܠܝܐ ܘܐܡܪ ܕܒܥܬ ܡܘܕܢ. ܡܢܘ ܬܪܝ ܟܘܪ̈ܐ ܠܐ ܓܡܫܝܠܢܐ ܠܘܟ. ܡܝܕܝ ܠܝ ܘܐܢܛܠ ܠܝ ܣܬܝ ܟܘܬ ܚܙܠܟܘ ܝܥܢܝ. ܬܘܕܝ ܣܓܝ ܝܠܗ ܕܗܘܠܗ ܡܘܪܐ ܝܥܢܝ. ܘܛܡܘܣܐ ܠܩܝܢܐ ܒܡܝܕܘܢܐ ܘܡܝܕ ܡܛܝ ܠܝ ܝܥܢܝ ܒܟܬܒܝܘܬܐ حتى ܟܩܣ ܠܗ ܟܬܘܒܐ ܝܠܗ ܥܠܝܐ. ܠܬܢܐ ܟܬܝܒܐ ܒܟܬܘܒܐ ܟܩܣܬܐ. ܡܢ ܟܬܠܢ ܗܢܝ ܣܟܡܘ ܨܘܪܘܬܐ ܐܝ ܕܪܒܘ ܠܩܝܢܐ ܐܦܐ ܝܥܢܝ ܐܟܬܒܝܘܬܐ. ܟܘܬ ܡܪܠܝ ܗܢܝ ܟܠܘܙܡ ܗܘܝܢܢ ܡܘܪܐ، ܟܠܘܙܡ ܡܝܣܡܠܢ أرشيف، ܒܝܬ ܥܬܩ̈ܐ، museum، ܢܦܩܝܢܢ ܡܘܪܐ ܝܥܢܝ. ܟܬܒܝܘܬܐ ܒܫܘܠܘ تاريخ ܝܥܢܝ. ܗܪܟܐ ܕܝ ܣܚܪܢܐ. ܟܘܬ ܡܪܠܝ ܐܢܐ أول ܡܛܝܢܐ ܠܘ ܒܝܬܘ ܣܝܡܝ ܠܝ ܟܠܗ ܣܟܢ. ܝܥܢܝ ܡܝ ܚܣܪܝܐ ܠܘܟܣܘ ܝܥܢܝ ܥܠܝܐ. ܣܝܡܝ ܠܝ ܣܟܢ، ܒܣ ܟܦܘܫ ܕܚܘܙܝܢܐ ܟܪܐ ܠܡܪܐ ܕܩܘܕܝܢܐ ܗܢܘ، ܝܥܢܝ ܕܘܟܬܘ final ܕܩܘܕܝܢܐ ܣܝܡܢܐ ܕܦܝܫܝ. ܡܢ ܟܝܬܘ ܐܢܐ ܩܐ ܗܠ ܥܕܘ ܓܒܝܢܐ ܝܕܝܥܘ. ܟܬܒܝܘܬܐ ܕܢܥܘܡ ܦܐܝܩ. 1903 ܟܬܠܢ ܐܝ ܟܬܒܬܬܐ، ܬܫܥܝܬܘ ܝܘ ܕܚܣܝܘ ܝܘ، ܦܛܪܝܪܟܘ ܕܢ ܐܪܡܢܘܝܐ ܕ1903. ܟܚܘܙܝܬܘ ܗܪܟܐ ܕܗܝ ܕܟܬܝܒܘܠܗ، ܒܐܝܕܝ ܡܚܝܠܘ ܡܫܡܫܘܢܘ ܢܥܘܡ ܒܪ ܐܠܝܣ ܦܠܚ. ܕܟܬܒܠܗ ܗܝ ܗܢܘ، ܒܟܬܒܬܘ ܕܐܝܕܗ ܝܘ. ܟܬܠܢ ܗܪܟܐ ܟܬܘܒܘ ܕ1904 ܟܬܝܒܘ ܥܠܗ، ܗܪܟܐ ܟܬܝܒܘ ܫܪܬܐ ܕ1904. ܟܬܘܒܘ ܕܫܡܘܗ ܡܘܪܘܢܘܝܐ، ܗܬܐ ܬܪܡܝܬܘ ܟܡܚܘܐ ܗܫ ܫܘܓܠܘ ܐܥܠܐ ܒܐܡܪܝܟܐ ܣܬܝܫ. ܟܬܘܒܐ ܡܘ ܟܬܘܒܘ ܩܕܝܫܘ، ܘܒܣܡܐ بشكل لكسيكون ܕܝܕܗ. ܟܘܡܢܕܘ ܡܕܠܗ ܟܝܬܘ ܚܕ ܐܡܪܝܟܢܘܝܐ ܡܘܦܩܠܗ ܚܕ ܟܬܘܒܘ لكسيكون، ܡܕܠܗ ܗܘ ܛܦܨܘ ܪܘܚܐ ܕܘ ܒܣܡܐ ܚܕ ܟܬܘܒܬܐ ܒܘ ܣܘܪܝܘܝܘ. ܟܬܘܒܘ ܚܪܢܘ، 16 ܘܪܩܐ ܝܘ ܗܬܐ، ܥܠ ܢܚܢܐ ܕܝ، ܥܠ ܪܟܢܐ، ܝܥܢܝ، ܕܝ ܥܝܬܘܢܐ ܟܡܬܝܩܢܘ. ܗܢܘ ܒܬܪܝ ܠܫܘܢܐ ܟܬܘܒܠܗ، الفصل الخامس ܟܬܝܒܘ ܗܪܟܐ في الأسباب التي لأجلها دخلت الألحان ܟܘܡܢܕܘ ܝܘ في الكنيسة. ܘܗܪܟܐ ܒܘ ܣܘܪܝܘܝܘ ܟܬܝܒܘ، ܬܪܝ ܠܫܘܢܐ ܟܘܬܒܐ. ܟܬܘܒܘ ܚܪܢܘ، ܐܝ ܬܫܥܝܬܘ ܕܡܘܪ ܝܥܩܘܒ ܕܣܪܘܓ، biography، 1911، ܛܒܝܥܘܠܗ ܒܣ ܒܝ ܡܛܒܥܬܘ ܕܘ ܚܘܪܝܕܐ ܒܗܢܘ ܒܐܡܪܝܟܐ، انتباه، ܢܦܝܩܘ ܛܡܘ ܛܒܝܥܘ، ܗܬܐ ܣܬܝ ܓܪܫܘܢܝ ܝܘ، ܬܪܟܘܝܘ. ܟܝܬܘ ܟܬܘܒܘ ܕܙܡܝܪܘܬܐ ܘܡܝܡܪܐ 1913، ܗܢܝ ܙܡܝܪܘܬܐ ܕܝ ܫܘܬܐܣܬܘ ܕܥܝܪܘܬܘܢܐ. ܗܪܟܐ ܟܝܒܝ ܩܘܪܝܢܘ ܟܪܝܘ: قوموا أيها السريان واتحدوا كالإخوان واقلعوا زرع العدوان ܘܙܘܟܘ ܐܝܒܐ. ܡܝܡܪܐ ܝܢܐ، ܟܝܬܘ طبعا ܣܘܪܝܘܝܐ ܣܬܝ، ܟܝܬܘ ܬܘܪܟܝ ܣܬܝ ܐܝܒܐ. ܘܟܬܘܒܢܘ، ܝܕܝܥܘ ܙܬܪܡܐ ܟܠܗ ܕܡܝܡܪܐ، ܐܢܘ ܙܡܝܪܘܬܐ ܐܘܡܬܢܘܝܬܐ ܒܘ ܙܘܝܕܘ ܗܪܟܐ ܟܚܘܙܢܢ ܝܘܐ. ܠܘ ܗܢܘ ܫܒܩܘܢܘ، ܗܢܘ ܟܬܘܒܘ ܕܩܪܝܘܢܘ ܝܘ. ܗܢܘ ܟܬܘܒܘ ܕܘ ܬܐܠܝܦܘ ܡܘܠܦܘܐ ܢܥܝܡܐ ܬܡܘ ܒܐܡܪܝܟܐ ܡܘܠܦܘܐ ܠܗ، ܗܝ 1917 ܡܘܦܩܘܐ ܝܠܗ. ܘܗܢܘ ܝܕ ܟܬܘܒܘ ܕܙܡܝܪܘܬܘ، ܟܬܘܒܘ ܕܙܘܡܘܪܘ ܕܥܘܢܘܝܐ ܥܝܪܘܬܘܢܘܝܐ. ܗܪܟܐ ܟܠܘܩܝܢܐ ܓܠܒܐ ܡܗܢܐ ܕܟܘܕܥܝܢܢ ܝܥܢܝ، ثئير ܘܬܘܟܠ ܣܘܪܝܘܝܐ ܘܚܕ ܡܝܕܘܢܐ. ܗܢܘ ܓܠܒܐ ܟܘ ܟܡܝ ܡܘܦܩܠܗ ܐܘ ܟܬܘܒܢܘ، ܒܣ ܐܘ ܟܬܘܒܢܘ ܠܐ ܢܦܩ، ܣܪܝܛܘ ܝܘ، ܕܥܘܡܪ ܚܝܡ. ܥܘܡܪ ܚܝܡ ܗܢܘ ܚܕ فيلسوف ܦܪܣܘܝܐ ܝܘܐ، ܒܘ ܕܪܘ ܕ11 ܚܘܝܐ ܝܘܐ. ܝܕܝܥܘ ܝܘܐ، ܟܠ ܒܝܬܘ ܟܬܒܠܗ ܐܪܒܥܘ سطور ܝܥܢܝ. ܘܗܢܝ ܢܥܘܡ ܦܐܝܩ ܡܩܠܒܝܠܗ ܠܘ ܣܘܪܝܘܝܘ. ܠܩܝܢܐ ܐܦܐ ܒܝܢ ܕܟܬܘܒܢܝ ܕܡܛܠܝ ܟܘܬ ܡܪܠܝ، ܗܘ ܚܕ ܟܬܝܒܘ ܝܘ، ܘܟܝܬܘ ܕܟܘܬܐ ܣܬܝ ܟܠܗ ܟܬܝܒܘ ܦܪܣܝ ܣܬܝ ܝܥܢܝ، ܡܚܘܐ ܢܥܘܡ ܦܐܝܩ ܟܘܬܒܘ ܦܪܣܝ ܣܬܝ ܝܥܢܝ. ܐܘ ܟܬܘܒܢܘ ܓܠܒܐ ܝܨܝܦܘ ܝܘ، ܩܝܘ. ܟܚܘܙܘܬܘ ܗܪܟܐ ܒܘ ܐܪܡܢܘܝܘ ܟܬܝܒܘ ܝܘ. The Assyrian Five، ܫܡܗ ܕܘ ܫܘܬܐܣܐ ܝܘܐ. ܫܘܬܦܘܬܘ ܕܐܣܘܪܝܘܝܐ ܚܡܫܘ. ܐܝ ܐܣܘܪܘܝܐ، ܐܝ ܐܣܘܪܘܝܐ. 1919 ܢܦܩ، ܐܢܘ ܟܝܬܘ ܟܬܒܝܘܬܐ ܒܐ 1919 ܣܬܝ ܟܬܝܒܘ، ܒܣ 1918 ܟܬܝܒܘ ܗܪܟܐ. ܗܘ ܚܕ ܡܝܕܘܢܐ ܟܠܘܩܝܢܐ ܐܝܒܐ ܒܘ ܟܬܘܒܢܘ. ܗܢܘ ܢܥܘܡ ܦܐܝܩ ܝܘ. ܐܢܐ ܩܡ ܟܣܡܢܘ ܐܢܐ، ܚܛܘܝܐ ܡܚܝܠܐ. ܐܢܐ ܩܐ ܐܪܡܢܘܝܐ. ܟܬܠܢ ܡܝܩܪܬܘ ܐܢܗܝܕ ܚܘܣܘܪܘܒܐ، دكتور ܐܢܗܝܕ ܚܘܣܘܪܘܒܐ، ܟܘܕܥܢܘ ܐܪܡܢܝܐ ܝܘ ܡܘܥܡܕܢ ܝܘ. ܟܬܘܒܝ ܠܗ ܒܘ Facebook، ܡܢܘ ܟܒܥܢܘ ܡܥܕܪܬ ܠܝ، ܡܘ ܠܬ ܠܝ ܙܒܢܘ. ܡܘ ܟܝܒܝ ܡܓܓܘܠܘܢܘ، ܡܢܘ ܟܝܒܘܟ ܡܓܓܘܠܬ. ܕܩܠܢ ܒܘ تليفون. ܡܘ ܟܝܒܝ ܒܣ ܒܘ تليفون. ܡܢܘ ܝܠܐ ܒܘ تليفون، ܒܢܘ ساعة 2 ܠܬܝܘ ܩܛܪܘ. ܐܙܢܘ ܟܝܬܘ تقريبا ܒܠܟܝ 200 ܝܐ ܡܕܐ 200 ܡܡܪ̈ܐ ܟܝܬܘ ܒܘܟܬܘܒܢܘ. ܘܡܢܘ ܒܣ ܐܡܪ ܠܝ ܐܫܡܐ ܕܘ ܡܡܪܘ، ܘܐܫܡܐ ܕܘ ܟܬܘܒܐ ܕܘ ܡܡܪܘ، ܒܣ ܡܟܦܐ ܠܝܘ ܝܥܢܝ. ܘܚܕ ܒܚܕ ܒܘ تليفون ܟܠܝ ܟܘܬܒܢܘ ܚܘܬ ܟܘܩܪܝܘ ܠܝ طبعا. ܗܝܐ ܣܘܪܝܘܝܐ ܠܐ ܟܘܕܥܘ، ܘܬܘܪܟܝ ܠܐ ܟܘܕܥܘ، ܒܣ ܟܘܕܥܘ ܐܪܡܢܘܝܐ ܩܪܝܘ ܠܗ. ܝܐ؟ ܟܘܩܪܝܘ ܠܗ ܚܘܬ ܟܘܠܘܢܘ ܠܗ، ܟܘܬܒܢܘ ܐܢܘ. ܘܗܘܟܐ ܟܘܠܘܩܝܢܐ ܒܘܟܬܘܒܢܘ، ܢܥܘܡ ܦܐܝܩ ܟܬܠܗ 33 ܡܡܪ̈ܐ ܟܬܝܒ̈ܐ ܒܘ ܐܪܡܢܘܝܐ ܓܪܫܘܢܝ. ܬܘܪܟܝܘ، ܒܣ ܐܪܡܢܘܝܐ ܟܬܝܒܘܝܘ. ܗܢܝ ܐܟ ܚܪܦܘܛܠܝ̈ܐ ܡܓܓܘܠܝ ܗܘܘ ܐܪܡܢܘܝܐ، ܘܡܙܘܓܝ ܗܘܘ ܥܡܢ ܐܪܡܢܘܝܐ، ܘܡܣܬܥܡܠܝ ܗܘܘ ܐܪܡܢܘܝܐ ܣܬܐ. ܟܝܬܘ ܒܣ ܐܪܒܥܘ ܡܡܪ̈ܐ ܒܘ ܣܘܪܝܘܝܐ، ܒܘܟܬܘܒܢܘ، ܐܝܣܐ ܓܪܫܘܢܝ ܣܘܪܝܘܝܐ، ܝܥܢܝ ܐܪܡܢܘܝܐ ܓܪܫܘܢܝ ܣܘܪܝܘܝܐ. ܗܢܟ ܣܝܢܐ ܩܕ ܩܪܐ ܠܗ ܐܝ ܐܢܗܝܕ طبعا ܠܐ ܕܝܥܘ، ܡܘ ܠܐ ܟܘܕܥܘ ܡܢܝܢܐ، ܛܘܒܝ ܗܝܟ، ܛܘܒܝ ܗܘܟ، ܛܘܒܝ ܗܝܟ، ܠܐ ܟܘܕܥܘ ܡܢܝܘ. ܬܠܘܬܘ ܕܝܣܐ ܥܠ ܐܫܡܐ ܕܢܥܘܡ ܦܐܝܩ ܢܐ، ܒܣ ܟܬܝܒܘ إنه ܗܝܐ ܡܬܪܓܡܝ ܠܗ ܩܘܠܐ ܕܝܥܝ ܬܘܝܢܐ. ܘܚܕ ܕܝܘܐܝܠ ܘܪܕܐܘܐ، ܗܝܘ ܛܪܐ ܠܝ ܚܕܘ ܚܪܝܬܘ ܢܩܐ، ܕܝܣܐ ܕܐܙܝܠܐ ܐܘܣܬܪܠܝܐ ܢܩܐ، ܚܕܘ ܐܫܡܐ ܣܘܙܢܐ، ܕܟܬܒܘ ܠܝ ܚܘܬ ܟܬܝܘ ܬܣܝܡܘ ܠܝ ܬܪܢܣܟܪܝܦܬ ܕܦܗܡܢܘ ܡܢ ܟܬܘܒܠܗ. ܝܘܐܝܠ ܘܪܕܐ ܟܬܘܒܠܗ ܡܡܪܘ ܒܘܟܬܘܒܘܢܘܝܘ، ܝܥܢܝ ܠܫܢܐ ܥܬܝܩܐ ܕܬܐ. ܝܐ؟ ܡܘܬܘ ܕܝܠܐ ܘܚܕ ܡܕܐ ܐܫܡܐ ܟܘܡܢ ܕܠܘܝܢܘ، ܐܘ ܡܘܬܘ ܐܘܬܪ ܘܚܕ ܡܕܐ ܗܘܐ. ܘܒܘܟܬܘܒܢܘ ܝܢܐ، ܝܥܢܝ، ܘܟܬܘܒܢܘ، ܚܘܕ ܡܠܝ 33 ܡܡܪ̈ܐ ܟܢܐ ܕܢܥܘܡ ܦܐܝܩ ܛܡܘ ܒܓܘܗ. ܠܘ ܗܝܐ ܡܘܦܩ ܠܗ، ܒܣ ܛܡܘ ܟܬܝܒܘܝܘ. ܟܬܘܒܘ ܚܪܢܘ، ܗܢܘ ܕܚܙܠܟܘ ܒܘ ܦܝܠܡܝܘ، ܟܬܘܒܘ ܕܡܐ ܠܗ ܕܘ ܥܪܒܝ ܕܐܘܡܝܕ، ܟܬܝܘ ܫܪܫܬܐ ܣܘܪܝܘܝܘ. ܝܐ؟ ܟܘܦܘܫܩ ܟܙܐ ܚܒܪܘ ܒܚܒܪܘ، ܘܟܘܦܘܫܩ ܡܝܟܘ ܟܘܬܐ، ܡܝܟܘ ܫܪܫܐ ܕܘ ܣܘܪܝܘܝܘ ܡܝܟܘ ܝܘ. 1537 ܚܒܪ̈ܐ ܟܘܣܘܝܡ ܠܝܣܬܐ، ܝܥܢܝ، ܗܢܘ ܟܬܘܒܘ ܪܫܡܘܝܐ ܢܦܩ، ܝܥܢܝ. ܗܢܘ ܣܬܐ ܣܪܝܛܘ ܝܘ، manuscript ܝܘ، ܠܘ ܢܦܩ ܟܬܘܒܘ، ܒܝܢ ܕܐ ܘܪܩܐ ܕܡܕܠܝ ܐܥܡܝ ܝܘ. ܒܢܓܡܝܢ ܦܪܢܟܠܝܢ، ܗܢܘ ܪܫ ܩܛܢܘ ܕܐܡܪܝܟܐ ܗܘܐ ܒܘ ܕܘܪܐ ܕ 19، 18. ܟܬܠܗ ܒܘ English، ܚܕ ܟܘܪܚ ܒ Google ܟܚܘܙܐ ܟܬܘܒܢܘ. ܐܡܐ ܠܗ ܕܐ ܚܒܪܐ ܕܐ ܝܥܢܝ، ܒܘ English ܝܘ، ܢܥܘܡ ܦܐܝܩ ܡܬܪܓܡܝ ܠܗ ܠܘ ܣܘܪܝܘܝܘ، ܒܣ ܠܘ ܛܒܝܥܝ. ܟܒܢܢܐ، ܚܘܙܝܢܐ ܟܡ ܐܘܢܘ ܬܘܡܣ ܟܐ ܒܠܟܝ ܡܦܩܝܢܐ ܠܗ ܒܘ ܣܘܪܝܘ، ܝܥܢܝ، ܚܘܬ ܟܬܝܘ ܡܟܬܘ ܡܚܬܘ، ܝܥܢܝ، ܒܫܡܐ ܕܢܥܘܡ ܦܐܝܩ. ܗܢܘ ܠܬ ܗܘܐ ܟܬܝܒܘ ܣܐ ܟܩܐ. ܗܢܘ ܗܢܘ ܬܝܬܪ ܗܘܐ، ܡܛܦܨܢܘܬܘ ܗܘܐ، ܐܣܬܪ، ܐܣܬܪ ܐܫܡܐ، ܠܬ ܝܘ ܕܘ ܥܡܕܢ، ܘܟܬܘܒܐ ܕܐ ܗܢܘ ܓܢ ܪܣܝܢ ܝܘ، ܚܕ ܦܪܢܫܘܝܘ، ܘܢܥܘܡ ܦܐܝܩ ܡܩܠܒܘ ܠܗ ܠܘ ܓܪܫܘܢܝ ܬܘܪܟܝ. ܝܐ، ܒܫܡܐ ܝܘ ܗܪܟܐ ܟܬܝܒܬܘ. ܢܥܘܡ ܦܐܝܩ ܐܦܢܕܝ. ܗܢܐ ܗܘܟܐ. ܡܕܐ ܚܪܢܘ. ܬܘܕܝ ܣܓܝܢܐ ܩܚܝܬܘ ܠܚܒܪܝ ܬܘܡܣ، ܕܘ ܡܕܐ ܕܣܡ ܠܗ، ܠܩܝ ܒܨܘܪܘܬܘ ܣܝܡܝ ܠܗ scan ܓܠܒܐ ܢܕܝܦܘ، ܝܥܢܝ ܡܪܘܝ ܠܗ ܓܠܒܐ ܢܕܝܦܘ. ܐܢܐ ܩܐ ܐܘܢܘ ܕܚܢܐ ܩܕ ܚܙܐ ܠܝ 1917 ܘܡܢܘ ܐܠܐ لازم ܗܘܐ ܢܥܘܡ ܦܐܝܩ ܒܝܢܘܬܝܗܝ، ܝܥܢܝ ܠܬ ܗܘܐ ܡܕܐ ܚܦܝܛܘ ܕܠܐ ܗܘܐ ܒܝܢܘܬܝܗܝ. ܟܪܚܢܘ ܥܠܗ، ܠܟܘ ܐܢܐ ܚܘܙܘܬ ܠܗ ܥܕܘ ܗܪܟܐ؟ ܡܚܘܝܢܘܟܘ ܝܟ ܡܘܪܘܢܐ ܥܕܘ. ܗܪܟܐ ܝܢܐ ܩܕ ܐܙܐ ܗܘܐ ܚܣܝܘ ܐܦܪܝܡ ܒܪܨܘܡ، ܩܕܫ ܗܘܐ ܠܗ ܬܠܘܬܘ ܥܕܬܘܬܐ ܟܘܡܢܘ ܝܫܬܝܘ. ܟܠܘܟ ܟܚܘܙܘܬܘ ܗܪܟܐ ܢܥܘܡ ܦܐܝܩ. ܗܢܘ ܚܘܪܘܝܘ ܚܢܐ ܐܠܚܘܪܝ ܗܘܐ، ܘܗܢܘ ܘܚܘܢܘ ܢܥܘܡ ܗܘܐ ܐܫܡܗ ܗܢܘ ܣܬܐ. ܬܪܝ ܐܚܘܢܘܢ̈ܐ ܗܘܝܢܐ، ܟܘܗܢ̈ܐ ܩܡܘܝܐ ܕܐܡܪܝܟܐ ܗܘܝܢܐ. ܗܢܘ ܓܘܙܦ ܕܘܪܢܐ، ܐܫܡܗ ܝܘܣܦ ܕܘܪܢܐ، ܒܬܪ ܐܝܕܝܥ ܗܘܝ ܡܫܬܐܠܢ ܕܘ federation ܕܐܡܪܝܟܐ، ܝܥܢܝ ܕܘ ܥܡܝܕܢ. ܣܪܛܘ ܚܪܝܬܘ، ܨܥܒܘ ܕܚܘܙܘܬ ܠܗ، ܐܘܢܘ ܟܘܕܥܢܐ ܟܘ، ܝܥܢܝ، ܟܠܝ ܟܘ ܚܘܪܐ ܒܝܣܬܐ ܥܕܘ. ܒܝ ܩܡܝܬܐ ܬܫܥܝܬܐ ܗܪܟܐ ܡܟܘ ܣܝܡܝ ܡܢ ܣܡܝ ܢܐ ܘܫܗܪܢܘ. ܣܘܪܡܐ ܚܢܡ، ܐܬܐ، ܚܘܬܘ ܕܦܕܪܟܘ ܒܢܝܡܝܢ ܫܡܥܘܢ ܗܘܐ. ܒܙܒܢܘ ܕܐ ܟܘܢܦܪܢܣ ܕܣܝܡܝ ܗܘܐ، حتى ܡܝ ܗܘܐ ܟܬܝܒܐ ܗܝܐ ܡܫܬܐܠܢܝܬܐ ܕܐܬܪܘ ܕauthors حتى. ܝܥܢܝ ܠܘ ܕܪܓܘ ܟܬܒܠܗ ܕܘܟܬܐ. ܣܡܘ ܠܗ ܗܪܟܐ ܗܢܘ ܐܝܩܘܪܘ ܝܠܗ ܝܥܢܝ ܪܡܫܘ. ܗܪܟܐ ܟܚܘܙܘܬܘ ܗܢܘ ܕܝ ܣܐ ܝܘܣܦ ܕܘܪܢܐ، ܬܫܐܪܠܣ ܕܐܪܬܠܝ، ܘܗܢܝ ܐܬܪܐ ܟܘܗܢ̈ܐ، ܗܢܘ ܟܘܗܢܘ ܕܡܕܢ ܚܘܝܐ ܕܗܘܝ ܗܘܐ ܒܝܘܢܟܪܣ ܒܢܝܘܝܘܪܟ. ܕܥܪܝܢܐ ܠܢܥܘܡ ܦܐܝܩ، ܐܫܠܘ ܚܙܠܟܘ ܠܗ؟ ܙܐ ܟܘ ܚܘܝܪܐ ܒܝ. ܝܐ. ܐܬܐ ܝܬܘ ܝܘ. ܒܬܪ ܒܫܬܘ ܡܚܣܝܘ ܐܬܐ، 1926 ܒ27 ܡܚܣܝܘ. ܗܪܟܐ ܗܢܘ ܝܘܐܝܠ ܘܪܕܐ ܕܡܚܟܐ ܠܝ ܥܠܘ ܚܒܪܝܕܐ، ܕܝ ܣܐ ܗܢܘ ܝܘܣܦ ܕܘܪܢܐ، ܘܗܢܘ ܗܝ طبعا ܫܡܘܫܘ ܐܘܢܓܠܝܘ ܗܘܐ ܢܥܘܡ ܦܐܝܩ ܒܥܝܬܘ. ܡܢ ܣܪܛܘ ܚܝܬܘ، ܟܬܠܢ ܗܪܟܐ ܟܠܐ ܗܢܘ ܗܝ ܝܘ. ܝܘܐܝܠ ܘܪܕܐ، ܣܢܚܪܝܒ، ܠܘ، ܚܘܪܝ ܚܢܐ، ܣܢܚܪܝܒ ܒܠܝ، ܬܫܐܪܠܣ ܕܐܪܬܠܝ، ܫܡܘܢܝ̈ܐ ܦܐܫ ܟܘ ܕܥܝܢܢ، ܝܥܢܝ، ܟܚܘܙܘܬܘ ܗܘܝܢܘ ܡܝ ܐܝܩܪܬܘ. ܗܪܟܐ ܐܝ ܩܫܬܘ ܕܝ ܕܘܢ ܕܚܙܝܠܟܘ ܗܬܐ ܐܝ ܩܫܬܘ ܝܘ. ܐܝ ܒܪܬܘ ܕܢܥܘܡ ܦܐܝܩ ܝܘ. 1910 ܗܝ ܗܪܟܐ ܗܢܘ ܗܝ ܝܘ، ܡܘܠܦܘ ܠܗ ܠܫܢܘ. ܐܝ ܣܪܛܬܐ ܕܥܬܘ ܝܘ، ܠܐܢܘ ܟܩܐ ܡܚܬܘܠܗ، ܠܘ ܟܩܐ ܡܚܬܘܠܗ ܫܒܩܘܢܘ، ܢܦܝܩܘ ܗܘܐ ܒܒܓܬܘ ܕܚܟܡܬܘ ܒܘ ܩܘܕܣ. ܗܪܟܐ ܥܡܝ ܣܬܥܬܘ ܕܬܐܘܡܝܡ ܣܡܟܬ ܝܘ. ܗܢܘ ܕܟܬܝܘ ܒܪܒܢܕܝ ܕܗܘܐ ܒܪܘ ܕܘܚܘܢܘ ܝܘ، ܐܠܝܣ ܝܘ ܕܡܚܟܐ ܠܝ ܥܠܗ. ܘܚܪܢܐ ܣܟܘ ܕܥܝܢܢ ܫܡܘܢܝ̈ܐ. ܬܪܝ ܨܘܪ̈ܘܬܐ ܚܪ̈ܢܐ. ܐܘܟܝ. ܡܠܝ ܡܫܡܥܢܘܟܘ ܐܫܡܘ ܕܡܘܣܝܩܐ ܣܬܐ. طبعا، ܐܘ ܫܘܠܐ ܕܝ ܡܘܣܝܩܐ ܥܒܪܢܐ ܒܝ ܡܟܬܘܒܐ ܕܝ ܚܪ̈ܢܐ، ܝܥܢܝ ܡܝܩܡ ܡܟܬܘܒܢܘ. ܐܙܝܘܢܘ 2008 ܠܚܠܒ. ܠܩܝܢܘ ܛܡܐ ܡܠܦܘܢܐ ܐܒܪܗܡ ܢܘܪܘ. ܐܙܝܘܢܘ ܐܘ ܙܒܢܐ ܘܟܘܪܚܘܢܘ ܥܠ ܐܝ ܡܘܣܝܩܐ. ܠܘ ܡܚܬܘܢܘ ܗܘܢܘ ܠܢܥܘܡ ܦܐܝܩ. ܒܣ ܐܝܢܐ ܩܕ ܟܠ ܚܕ ܕܙܝܘܐ ܠܣܐ ܡܠܦܘܢܐ ܐܒܪܗܡ ܢܘܪܘ، ܒܟܠ ܫܘܒܗܪܐ ܟܘܪܚܘܐ ܗܝ ܡܚܝܘܐ ܒܝܬ ܐܪܟܝܕܐ ܝܥܢܝ. ܗܢܘ ܦܠܢ ܟܬܘܒܐ، ܕܦܠܢ ܟܬܘܒܐ، ܗܢܘ ܦܠܢ ܟܬܘܒܐ، ܗܢܘ ܦܠܢ ܟܬܘܒܐ. ܕܘܟܬܐ ܒܩܪܢܝܬܐ ܐܡܪ ܛܡܘ ܗܢܐ ܩܠܒܐ ܟܬܒܝܘܬܐ ܝܩܝܪ̈ܐ ܕܢܥܘܡ ܦܐܝܩ ܢܐ. ܐܘܟܝ. ܠܐ ܬܘܠܝܢܘ ܥܠܗ، ܝܥܢܝ ܡܘ ܫܦܝܪܘ ܓܠܒܐ ܛܘ. ܘܒܬܪ ܡܦܩ ܠܗ ܠܝ ܟܣܝܬ، ܐܡܪܘ ܟܣܝܬ ܗܢܘ ܓܠܒܐ ܐܘܠܨܘܝܘ. ܠܘ ܡܦܬܟܪ ܠܝ ܡܕܐ ܒܘ ܟܣܝܬ ܗܘܠܐ ܠܝ، ܠܐ ܬܘܐ ܟܬܝܒܐ ܥܠܗ ܡܕܐ ܣܬܐ. ܒܝܠܝ ܐܘ ܟܣܝܬ، ܣܡ ܠܝ ܟܘܦܝ ܛܡܘ ܒܚܠܒ ܥܠܗ ܘܡܛܐ ܠܝ ܥܡܝ. ܣܡ ܠܝ digital، ܫܘܠܢ̈ܐ ܕܝ ܡܘܣܝܩܐ ܣܬܐ ܚܘܬ ܟܘ ܢܩܐ ܟܡܛܝܢܘ ܡܬܠܐ ܟܘ ܡܢܘ ܚܘܬ ܬܢܝ ܕܟܘ ܚܦܪܝ ܝܪܥܘܢܐ ܐܪܫܘܠܘܓܢܐ ܝܥܢܝ. ܚܠ ܟܘܕܐ ܡܓܢܘ ܦܩܠܗ. ܝܥܢܝ ܓܠܒܐ ܒܟܪ ܥܡܝܢܐ reel tape ܒܢܕܐ. ܠܝܬ ܟܬܝܒܐ ܡܕܐ ܥܠܗ. ܓܡܒܠܬܐ ܠܝ ܦܝܪܡܐ ܘܓܡܕܪܝ ܠܘܟ CD ܘܢܩܐ ܟܫܡܥܬ ܡܓܢܘ ܦܩܠܘܟ. ܗܢܘ ܣܬܐ ܐܘ ܚܘܐ ܟܣܝܬܢܘ. ܟܣܝܬܢܘ ܢܦܩ ܐܒܪܗܡ ܢܘܪܘ ܣܡܘ ܠܗ ܡܩܒܠܘܢܘܬܘ ܥܡܘ ܣܟܪܬܝܪ ܕܚܣܝܘ ܦܛܪܝܪܟܘ ܐܠܝܣ ܫܐܟܪ. ܗܢܘ ܙܟܪܝܐ ܫܐܟܪ ܗܘܐ ܫܡܗ. ܘܒܪܘ ܕܘܚܘܢܐ ܕܗܘܐ. ܘܛܡܘ ܐܒܪܗܡ ܢܘܪܘ ܟܡܫܝܐ ܠܗ ܥܠ ܢܥܘܡ ܦܐܝܩ ܘܥܠ ܐܝ ܡܘܣܝܩܐ ܘܡܢ ܡܦܬܟܪ ܗܘܐ ܐܘ ܚܣܝܘ، ܝܥܢܝ ܐܘ ܙܒܢܘ ܕܟܬܘܐ ܐܘ ܦܛܪܝܪܟܘ ܚܣܝܘ ܒܐܘܡܝܕ، ܢܥܘܡ ܦܐܝܩ ܓܒܐ ܗܘܐ. ܘܛܡܐ ܟܡܫܝܐ ܠܗ ܟܡܪ ܡܢ ܡܦܬܟܪ ܗܘܐ ܥܠܗ، ܒܣ ܟܪܝܘܟ ܒܗ ܡܫܡܥܢܘܟܘ ܡܢܘ، ܡܢ ܡܠܝܐ ܥܠ ܠܘܚܐ، ܥܠ ܫܘܠܢܘ. ܦܛܪܝܪܟ الياس ما بيعارضن، كان ينشطن، ولكن كان يقول: امتنعوا من حركات تؤثر على حسيات الدولة العثمانية. إيه نعم. مثل تشكيل موسيقى، إيه. مثل هالحركات تقلد الأرمن. ܟܐܡܪ ܐܘ ܚܣܝܘ ܐܡܪ ܗܘܐ ܠܢܥܘܡ ܦܐܝܩ، ܐܡܪ ܪܕܝܘ ܗܘܐ ܥܠܝܗ ܝܥܢܝ، ܒܣ ܐܡܪ ܗܘܐ ܗܘܝܘ ܡܘ ܪܘܚܝܟܘ، ܠܘ ܣܝܡܘܬܘ تقليد ܝܥܢܝ، ܠܘ ܣܝܡܘܬܘ ܐܟ ܕܐܢ ܐܪ̈ܡܢܘܝܐ، ܣܝܡܘܬܘ ܙܡܝܪ̈ܘܬܐ ܘܐܘܡܬܢܘܝܘܬܐ ܘܚܕ ܡܕܘܢܐ ܕܡܥܓܙܘܬܘ ܐܝ ܫܘܠܛܢܘܬܐ ܝܥܢܝ. ܐܡܪ ܗܘܝܘ ܡܘ ܪܘܚܝܟܘ، ܠܘ ܣܝܡܘܬܘ ܚܕ ܡܕܐ. طبعا ܢܥܘܡ ܦܐܝܩ ܣܡ ܠܗ ܐܘ ܡܕܢܘ، ܒܕܥܬܘ ܣܬܐ ܣܡܘܐ ܝܠܗ. ܐܘ ܟܣܝܬܢܘ ܒܣ ܟܒܝ ܕܘܡܢܘܟܘ ܒܣ ܡܢ ܗܘܝ ܡܝܢܐ ܒܬܪ ܕܡܛܐ ܠܝ ܝܥܢܝ ܡܢ ܩܐ ܐܘܠܨܘܝܐ ܝܢܐ ܐܘ ܚܕ ܡܕܘܢܐ. ܬܠܘܬܘ ܦܪܨܘܦܐ ܕܣܡܗ دكتوراه ܕܬܐ مستعمل ܠܗ ܗܢܘ ܐܟ ܡܒܘܥܘ original. ܝܐ. ܟܝܬܘ ܚܕ ܡܢܗ ܣܡ ܠܗ complète ترانسكريبت، يعني مترجم له complète ܠܘ ألماني. Ja. ܘܡܣܬܥܡܠ ܠܗ ܟܘܕ ܡܕ Augenzeugenbericht ܟܐ ܒܥܚܐ ܕܐܡܪ، ܡܣܬܥܡܠ ܠܗ. Okay، ܠܙܡܝܪܘܬܐ، ܟܬܠܢ ܗܪܟܐ ܙܡܪܬܐ، Uyan ey gafil uyan. ܟܐ ܒܥܝ ܬܘܪܟܝ ܛܒܐ، ܠܐ؟ ܠܐ؟ ܐܝ ܠܐ ܬܝܘ ܬܘܪܟܝ ܐܢܘ غافل. ܐܬܐ ܐܬܥܝܪ ܒܪ ܐܬܘܪܝܘ، يعني، ܐܝܢܐ ܕܐ ܐܝ ܡܠܘܕܝ ܕܝܕܐ. ܗܢܘܣܬܐ ܟܘܕ ܡܠܝ ܚܒܪܘܢܝܢܐ ܕܐܡܪܝܟܐ ܡܛܠܗ ܒܟܪ ܡܢܝ، ܟܢܐ ܡܚܬܢܐ ܒܘ ܣܪܒܐ، يعني، ܕܡܪܐ، ܟܬܝܒܐ ܒܣ ܡܐ ܐܡܪܝܟܐ ܐܬܢ، ܡܟܝ ܬܦܦ ܠܐ ܬܦܦ ܟܘܕܝܢܐ. ܩܝܡܘܢ، ܠܬܠܝ ܙܒܢܐ، ܐܘ ܙܒܢܐ ܕܝ ܚܠܝܘ ܕܡܢ، ܠܬܠܝ ܙܒܢܐ. ܡܢܐ ܚܙܝܢܐ ܡܟܝ ܬܦܦ ܥܓܒ. ܟܫܡܥܢܐ ܟܠܐ ܚܟܐ ܐܡܪ ܐܢܐ ܐܫܡܝ ܐܠܝܐ ܕܘܢܒܝܬ. ܘܟܡܫܪܐ ܒܝ ܐܒܘ ܐܚܝܕ. طبعاً ܐܚܝܕ ܠܐ ܩܕܪܝ ܕܡܝ ܟܡܝ ܐܗܝܕ. ܐܒܘ ܐܗܝܕ ܟܠ ܐܘ ܒܘܕܘ ܕܫܡܝܘ. ܠܐ ܩܕܪܝ اللفظ لأنه ܠܐ ܝܠܝ ܦܝ ܣܘܪܝܘ. يعني ܠܘ عربي ܟܘܕܥܝ ܒܣ ܬܘܪܟܝ ܘܢܘ. ܒܘ ܗܢܢܐ ܟܚܙܝܢܐ ܟܠܐ ܟܙܡܪ ܙܡܝܪܘܬܐ ܕܢܥܘܡ ܦܐܝܩ ܣܬܐ. ܟܐܡܪ ܣܘܓܝܬܐ ܐܘܡܬܢܝܬܐ ܕܡܠܦܢܐ ܢܥܘܡ ܦܐܝܩ. ܘܟܙܡܪ ܠܗ، ܟܒܥܝܬܘ ܫܡܥܝܬܘ ܩܘܠܗ؟ Uyan ey gafil uyan. Bak ne renk aldı cihan. Fırsat elden gidiyor, geçmektedir her zaman. Uyan ey gafil uyan. Uyan ey gafil uyan. ܗܘ ܣܓܘܠܢܐ ܟܘܡܢܐ ܡܢ ܐܪܒܥܝܘܬ ܡܢ ܚܡܫܝܘܬ ܝܘ، يعني ܠܐ ܬܝܘ ܓܠܒܐ ܥܬܝܩܐ، ܒܣ ܒܬܪ ܡܢ ܢܥܘܡ ܦܐܝܩ ܝܘ، ܒܣ ܟܘܕ ܟܚܙܝܬܘ ܐܙ ܙܡܝܪܘܬܐ ܕܢܥܘܡ ܦܐܝܩ ܢܐ. ܡܐܡܪܐ ܕܠܩܝܢܐ ܐܝܒܗ ܗܬܐ ܡܐܡܪܐ ܒܡܓܠܬܐ ܕكوكب ܡܕܢܚܐ، أيلول 1911، ܒܥܘܬܐ ܡܥܝܪܢܘܬܐ، ܘܡܥܝܪܢܘܬܐ، ܠܐ ܕܥܝ ܘܝܢܐ ܕܟܬܠܗ ܠܚܢܐ ܙܡܪܬܐ. ܟܘܕ ܡܚܟܐ ܠܝ ܡܠܦܢܐ ܐܘܓܝܢ ܡܢܘܦܪ ܐܙܝܠ ܓܒܗ، ܡܚܬ ܠܝ ܐܙ ܗܢܢܝ ܟܠܗ ܩܡܘܬܐ ܐܘܡܢܐ ܡܠܦܢܐ. ܚܕܐ ܕܘܕܥܬ ܠܐ ܙܡܪ ܠܝܘ. ܫܦܝܥܘ ܗܬܐ، ܟܒܥܝܬܘ ܫܡܥܝܬܘ ܕܪܒܐ ܟܙܡܪ ܠܗ؟ ܟܬܠܝ فيديو ܣܬܐ ܣܡܠܝ. ܩܛܪܢܐ ܟܠܢܐ ܟܘܢ ܦܩܠܝܘ ܗܪܟܠ ܟܘܕ ܐܢܘ ܩܝܘ، ܒܣ ܟܡܫܡܥܢܐ ܚܘܝܘ. ܡܫܡܥܢܐ ܚܘܝܘ ܒܬܪ. ܙܡܪܬܐ ܚܪܬܐ، ܚܙܝܢܐ ܡܓܪܒܢܐ ܗܬܐ ܠܟܘܕ ܐܢܘ ܡܓܪܒܘ ܠܝ. هي ܗܘܢ ܘܐ ܠܟܘܕ ܐܢܘ ܓܒܝ ܘܒܝܬܐ ܗܘܢܐ ܒܣ ܢܩܬ ܡܨܪܢܐ ܒܘܠܐ ܒܗܘܢܐ ܡܚܘܝ ܠܟܘ ܡܕܠܐ. ܙܡܪܬܐ ܚܪܬܐ ܗܬܐ Ey Süryaniler، ܒܘ ܬܘܪܟܝܘ. ܓܪܒܢܐ ܚܙܝܢܐ ܓܡܠܟܘ، ܓܡܠܟܘ. Süryaniler, dünya bugün nur ile doldu. Ey Süryaniler, dünya bugün nur ile doldu. Hıvab gafletten intibah ile sonu geldi. Hıvab gafletten intibah ile sonu geldi. Şems-i hürriyet bizlere ikbal ile doğdu. Şems-i hürriyet bizlere ikbal ile doğdu. Hıvab gafletten intibah ile sonu geldi. Hıvab gafletten intibah ile sonu geldi. ܐܘ ܬܘܪܟܝ، ܟܝܒܘܟ ܬܘܪܟܝ، ܗܐ؟ ܐܝ، معلوم. ܐܝ، ܡܢ، اسمه ܬܪܣ ܡܢ ܡܠܦ ܠܘܟ ܗܬܐ؟ ܗܬܐ ܒܒܝ. ܒܒܘܟ. Ja, ja. ܘܒܒܘ ܝܠܦ ܠܗ. ܘܡܠܦܢܐ ܡܐ ܚܣܚܣ ܝܘ ܫܘܪܫܝܕܐ. ܡܚܟܝܠܐ ܠܝ ܐܘܡܪ ܢܥܘܡ ܦܐܝܩ ܡܘܠܦ ܗܘܐ ܓܕܝ. ܐܘܡܪ ܐܘܬܐ ܗܘܐ ܠܬܡܐ ܕܘܡܟ ܗܘܐ ܒܥܝܬܘ ܘܡܘܠܦ ܗܘܐ ܢܥܝܡܐ ܕܝ ܩܪܝܬܘ. ܐܡܪܠܝ ܡܝܩܡ ܡܘܥܕܘ إنه ܒܚܝܐ ܢܩܟܬܘ ܢܥܘܡ ܦܐܝܩ ܒܚܝܐ ܡܘܦܩ ܗܘܐ ܕܒܩܘ ܐܣܛܘܢ̈ܐ ܒܬܪܝ ܙܡܝܪ̈ܘܬܐ ܡܕܝܕ̈ܐ، ܐܬܐܝܪ ܒܪ ܐܬܘܪ ܘܥܠ ܒܝܬ ܢܗܪܝܢ. ܗܢܐ ܐܘ ܕܒܩܘ ܝܘ. ܗܠ ܐܕܝܐ ܠܐ ܡܛܝ ܠܝ original ܡܢܗ. ܟܘܠܘܩܢܐ ܒܓܠܒܐ ܕܘܟܘܬܐ ܡܢܗ ܟܬܐ ܢܘܫܐ ܡܢܗ ܒܣ ܠܐ ܟܘܒܠܝܘ. ܒܚܪܬܐ ܠܩܝܢܘ ܒܚܕ ܐܪܡܢܘܝܘ، ܫܩܝܠܐ ܬܪܝ ܟܬܒ̈ܐ ܕܝ ܡܘܣܝܩܐ، ܒܬܪ ܡܢ ܡܛܝ ܠܢ ܦܨܝܚ ܓܠܒܐ ܐܠܗ، ܐܘܡܪ ܐܡܛܝܠܘܟ ܠܒܘܠܝ ܟܣܡܢܘ ܢܣܘܟ ܟܬܘ ܠܝ ܡܘܣܝܩܐ ܐܪܡܢܝܬܘ، ܟܬܠܝ 5000 ܕܒܩܐ ܡܢܝ ܥܬܝܩܐ، ܘܟܢܐ ܗܢܝ ܡܝܬ ܟܬܠܝ ܐܘܢܐ ܕܬܟܘ، ܝܥܢܝ ܕܘ ܥܡܬܟܘ، ܟܡܫܝܥܠܝ ܟܢܐ ܟܚܘܙܢܘ ܗܬܣܬܐ ܥܡܝܗ. ܒܣ ܡܝܩܡ ܒܥܕ ܡܫܝܥܠܝ ܟܐܡܪ ܠܬܠܝ copy ܥܠܝܘ، ܠܐ ܟܡܙܒܢܢܗ. ܝܐ. ܒܣ ܐܘܡܪܢܘ ܒܘܢܘ ܩܘܨܘ ܗܘ ܠܝ ܩܘ ܠܬܣܬܐ، ܝܥܢܝ ܩܘ ܠܘ ܓܒܝ ܗܘܐ طبعاً ܡܝܩܡ. ܒܣ ܡܩܕ ܟܘܬܐ ܚܕ ܡܓܪܒ ܒܠܟܐ ܐܘܬܐ quality ܛܘܬܪ، ܝܥܢܝ ܡܘܛܐ ܠܝܘ. ܒܒܘܝܐ ܓܝ ܣܠܘ ܛܠܝ راحة، ܫܝܠܝ ܥܠܝܗ ܝܩܪܬܬܐ. ܐܢ ܢܥܝܡܐ ܕܘܐ ܚܘܢܘ ܕܒܫܪ ܒܘܝܓܝ، ܚܫܡܐ ܣܥܝܕ ܒܘܝܓܝ ܗܘܐ، ܐܢܐ ܩܐ ܐܢ ܒܓܝܕܐ. ܗܢܐ ܟܣܬܐ ܡܫܝܥܠܐ ܠܝ ܐܡܘ ܟܬܠܢ ܗܢܝ ܘܗܢܝ ܘܗܢܝ. ܟܬܐ ܬܪܝ ܡܬܐ، ܬܪܝ ܡܢܐ ܟܬܐ. ܐܘܡܪܢܘ ܩܘܪܒܢ ܚܝܢ ܚܕܘ ܒܣ ܠܘ ܟܘܒܝܢ ܐܠܗ. ܒܣ المهم، ܟܬܠܢ ܐܘ ܩܘܠܘ، ܡܫܡܥܢܘܟ ܐܘ ܩܘܠܘ، ܐܘ ܙܡܘܪܝܕܐ ܐܠܝܣ ܒܘܝܓܝ ܝܘ، ܟܘܙܘܡܪܗ. ܟܪܝܘ، ܐܬܐܝܪ ܒܪ ܐܬܘܪ ܟܘܕܝܢܐ ܠܗ ܐܕܝܘܡ طبعاً. حتى ܗܬܣ ܠܩܝܢܘ ܠܗ ܒܗܢܐ ܒܒܟܪ ܕܟܬܠܢ، ܒܣ ܢܘܫܐ ܠܘ ܩܕܪ ܕܘܡܪܠܝ ܡܢܝ ܝܘ ܙܡܘܪܝܕܐ. ܝܥܢܝ ܗܘܠ ܒܐܡܪܝܟܐ ܩܕܪܝܢܐ ܡܦܩܝܢܐ ܐܢܘ ܡܢܝ ܝܘ ܙܡܘܪܝܕܐ، ܟܠܐ ܟܬܝܒܐ ܥܠܗ ܝܣܬ ܟܘܡܢ ܕܠܘ ܝܢܘ ܓܠܛܘ. ܙܡܝܪܬܘ ܐܬܘܪܝܬܘ ܟܬܝܒܐ ܗܪܟܐ، Assyrian Records. Okay. ܡܟܝ ܒܣܪܝܘ ܝܘ؟ ܡܐ ܟܬܝܒܐ ܗܪܟܐ؟ ܬܘܕܝ ܣܓܝ ܠܟܠܝܟܘ، ܬܘܕܝ ܠܫܡܥܬܟܘ. ܬܘܕܝ، ܬܘܕܝ. ܥܡܝܢܐ ܡܠܦܢܘ عبد المسيح ܒܪ ܐܒܪܗܡ، ܒܫܝܢܐ ܝܒܘܟ ܡܠܦܢܘ. ܒܫܝܢܐ ܝܒܘܟ ܣܝܐ. ܗܬܣܐ ܐܕܝܘܡ ܚܕܝܪܐ ܒܘ ܬܘܪܓܘܡܘ ܕܡܠܦܢܘ ܥܒܘܕ ܙܝܬܘܢ، ܕܣܡܠܗ ܥܠ ܢܥܘܡ ܦܐܝܩ، ܗܪܟܐ. ܡܢ ܟܝܒܘܟ ܡܝܕܥܬ ܥܡܘܟ ܐܕܝܘܡ ܠܘ ܒܝܬܘ ܒܬܪ ܡܘ ܬܘܪܓܘܡܘ؟ ܝܐ ܫܘܝܘܠܘ، طبعاً، ܝܩܘܪܘ ܝܘ ܟܝܒܢ ܓܠܒܐ ܡܕܘܢܐ ܡܝܕܝܢܐ ܥܡܝܢܐ إنه ܗܘܝ ܠܝ ܐܦܬܘ ܐܘ فرصة، ܐܢܝ ܬܪܝܢܐ ܩܕ ܫܡܥܢܘ ܬܘܪܓܘܡܘ ܡܝܩܡ ܬܪܝ ܫܒ̈ܐ، ܒܘ ܚܘܕܪܘ ܕܘܝܣܒܕܢ، ܒܘ ܕܘܟܪܘܢܘ، ܬܡܘ ܐܘܠܢܐ ܩܕ ܡܩܕܡ ܠܗ ܬܘܪܓܘܡܐ ܕܝܗ ܡܫܡܘܥ ܥܡܘܩ ܙܬܪ ܒܘ ܘܟܬܘ ܗܪܟܐ ܙܬܪ ܙܒܢܘ طبعاً ܠܓܢܗ. ܒܫܪܘܪܘ، ܦܠܚܘܢܘ ܓܠܒܐ ܝܩܘܪܘ ܗܘܚܐ ܘܟܒܥܐ ܠܗ ܙܒܢܘ ܘتعب ܓܠܒܐ ܗܬܐ ܡܚܒܐ ܠܗ. ܘܡܝܕܐ ܕܩܕܪܝܢܐ ܡܝܕܝܢܐ ܚܕ ܥܒܘܕ ܙܝܬܘܢ ܕܥܒܪ ܣܬܐ ܒܟܡܘ ܢܘܩܙ̈ܐ. ܓܠܒܐ ܡܫܝܘ ܠܗ ܒܘ ܘܚܬܘ ܕܡܢܩܫܝܒܢ ܕܟܬܢܐ ܐܕܝܘܡ actuel. ܘܐܝ قضية ܕܘ ܠܫܢܘ، ܐܝ قضية ܕܝ ܚܕܘܝܘܬܘ، ܕܟܡܫܓܠܝܢܐ ܒܝܗ، ܚܕܠܬܘ علاقة ܕܥܡܘ ܕܘ ܐܬܪܘ، طبعاً ܟܬܘ هو مع أمريكا، ܥܠ ܫܘܝܘܠܗ ܕܘ ܐܬܪܘ ܕܟܬܘܝܐ ܓܠܒܐ مهم ܬܚܩܒܝܘ، ܐܡܢ، ܘܡܝܕܐ ܕܘܝܘ ܒܘ ܐܬܪܘ. ܒقضية ܕܘ ܠܫܢܘ، ܘܡܝܕܐ ܕܛܠܒܘ ܢܥܘܡ ܦܐܝܩ، ܥܝܢܝ ܡܝܕܐ ܟܛܠܒܝܢܐ ܠܗ ܐܕܝܘܡ ܒܗܓܪܐ. ܟܡܝܢܐ ܐܘ ܚܕ ܠܐ ܡܫܓܠ ܘܐܢ ܥܝܡܝܕܢ ܕܠܐ ܡܫܓܘܠܝ ܘܠܫܢܝܕܢ ܓܦܘܫܪܝܢܐ. ܘܡܝܕܢܘ ܡܪܘܐ ܠܗ ܡܘ ܙܒܢܘ، ܕܡܟܝ ܡܝܕܐ ܠܐ ܡܒܕܠ ܡܘ ܙܒܢܘ، ܐܘ ܠܐ ܣܡܠܢ ܫܘܫܘܬܘ، طبعاً ܐܘ وضع ܐܣܬܐ علينا اجبر ܠܢ ܒܠܟܐ ܕܡܛܝܢܐ ܠܘ ܚܠܢܘ. ܕܬܪܬܝ ܒقضية ܕܝ ܚܕܘܝܘܬܘ، ܐܕܝܘܡ ܐܫܘܬܘܣܝܕܢ ܘتلفزيونات ܟܠܗ ܟܡܫܓܘܠܝ ܒܝ ܚܕܘܝܘܬܘ، ܘܫܘܝܘܠܢܘ ܒܘܚܬܘ ܐܣܬܐ ܡܫܓܠܝܘ ܠܗ ܒܠܐ ܠܘ ܒܘ شكل ܕܘ نقاش ܕܐܕܝܘܡ ܕܟܝܬܘ. ܗܬܐ ܡܝܕܐ interessant ܝܘ، ܥܒܘܕ ܙܝܬܘܢ ܗܘܠܗ ܟܡܘ إشارات ܒܟܬܘܝܘܬܘ ܕܡܠܦܢܘ ܢܥܘܡ ܦܐܝܩ، ܟܝ ܐܢ ܫܡܘܢܐ ܕܘܥܕܐ ܕܟܝܬ نقاش ܥܠܝܗ، ܣܘܪܝܘ ܝܘ، ܐܘܪܡܘ ܝܘ، ܐܘܬܘܪܘ ܝܘ، ܟܠܕܘ ܝܘ، ܐܡ ܕܘܢܢܝ ܡܬܣܬܥܡܝܘ ܚܕ ܟܘܡܪ، ܚܕ ܚܕܘܕܐ. ܕܟܬܘܝܐ ܥܝܢܝ ܡܝܕܝ، ܘܠܐ ܬܘܠܗ ܗܝܟ ܩܬܪܘ ܒܘ استعمال ܕܬܗ، ܝܥܢܝ ܠܐ ܬܘܐ ܦܘܠܘܓܐ ܥܠܝܗ، ܟܐ ܟܬܘܐ ܣܪܛܘ، ܐܝܢܐ ܩܐ ܗܢܝ ܕܡܝܚܝܕܝ ܓܠܒܐ ܡܝܕܝ مهم ܝܘ ܠܓܢܝܗܝ. ܘܐܝܢܐ ܚܙܘܕܬ ܠܗ ܩܕܪܝܢܐ ܡܝܕܝܢܐ ܠܗ، ܘܒܠܟܐ ܗܘ ܠܥܕܘ ܠܐ ܡܛܝܢܐ ܠܗ، حتى ܥܕܘ ܟܥܝܫܝܢܐ ܒܕ دول ܕܐܘܪܘܦܐ ܕܟܬܢܐ ديمقراطية، ܘܕܟܬܝܘ ܐܝ سياسة ܘܐܝ ܥܕܬܘ ܦܠܘܚܬܘ، ܠܐ ܡܛܝܢܐ ܠܗ. ܥܒܘܕ ܙܝܬܘܢ ܐܬܐ ܓܪܫ ܠܝ ܕܩܝܕܝ ܗܘܠܗ إشارة ܠܓܢܐ، ܒܘ ܘܩܬܐ ܗܘ نقاش ܕܬܗ، ܐܝ ܗܘܝܘܬܘ، identité، ܘܐܝ سياسة ܘܐܝ ܥܕܬܘ ܕܡܦܠܘܓܝ ܡܚܕܘܕܐ. ܘܡܝܕܢܘ ܗܘ ܠܥܕܘ ܠܐ ܩܕܪܝܢܐ، ܗܘ ܠܥܕܘ ܓܠܒܐ ܟܐ ܟܘܬܘܣܐ ܘܟܐ ܬܘ حتى ܐܢ ܒܬܠܘܝܙܝܘܢܬ ܐܝܢܐ ܩܕ ܒܫܓܠܝܐ ܕܬܗ، ܠܐ ܟܣܡܝ تفرق بين ܐܘ ܡܝܕܢܘ ܟܐ، ܐܘ ܡܝܕܐ ܥܕܬܢܘܝܘ سياسي ܟܡܚܠܛ ܒܓܘ ܕܚܕܘܕܐ. ܐܬܪܐ ܡܕܘܢܢܝ ܟܠܘܙܡ ܡܦܠܘܓܝ. ܡܘ ܣܒܒܢܘ ܐܕܠܠ ܝܘ ܓܠܒܐ ܡܝܕܐ ܡܘܬܪܘܢܘ ܗܘܐ، ܐܢܘ ܓܠܒܐ ܦܨܚܢܘ ܢܩܚܪܬܘ ܕܚܙܐ ܠܝ طبعا، ܕܘܝܢܝ ܐܦܬܘ ܗܪܟܐ ܠܓܢ ܐܘ ܬܘܪܓܘܡܢܘ ܕܥܒܘܕ ܘܟܒܥܝܢܐ ܠܗ ܟܘܫܘܪܐ ܒܦܠܚܘܢܝܕܐ، ܚܕ ܡܝܩܡ ܬܪܝ ܫܒ̈ܣܬ ܕܡܪ ܠܝ ܛܡܘ ܡܬܐ ܗܘܐ ܠܝ ܐܝ ܡܫܬܐܣܬܘ ܕܡܪ ܐܦܪܝܡ، ܡܥܘܢ ܠܢ ܐܚܢܐ ܐܝ ܦܪܘܓܬܐ ܕܥܒܘܕ ܢܩܚܪܬܘ، ܚܕ ܡܥܘܢ ܗܘܐ ܠܢ ܡܝ ܡܫܬܐܣܬܘ ܐܟܬܘܝܕܐ ܕܡܘܙܝܟܣܬܐ، ܘܟܬܠܢ ܫܒܗܘܪܐ طبعا ܒܘܚܐ ܦܠܚܘܢܐ، ܘܚܕܢܝ ܦܠܚܘܢܐ طبعا ܡܪܕܘܬܢܘܝܐ، ܡܫܬܐܣܬܘ ܕܡܪ ܐܦܪܝܡ ܚܕܪܬܘ ܝܘ ܕܡܥܘܢܘ ܠܗ ܗܝܫܬܐ. ܡܢ ܡܘܒܠܐ ܛܡܘܟ ܠܘ ܒܝܬܘ ܡܬܟܪ ܠܘܟ ܥܕܘ، ܡܢ ܓܢܘܩܨ ܠܘܟ ܐܢܐ ܩܐ ܡܘ ܬܪܓܘܡܘ ܡܠܦܢܘ؟ ܟܐ ܬܘ ܚܕܐ ܢܘܩܙܘ ܐܢܘ طبعا، ܚܕ ܫܝܘܠܘ ܚܙܐ ܠܘܟ ܡܫܝܠܘ ܠܝ، ܘܡܢܘ، ܟܐ ܬܘ ܓܠܒܐ ܢܩܬܘ طبعا ܥܠ ܛܦܘܦܘ، ܫܝܘܠܐ، مادام ܢܥܘܡ ܦܐܝܩ ܐܩ ܐܘܡܬܢܘܝܘ ܩܝ ܢܦܩ ܡܘܬܪܘ. ܘܓܠܒܐ ܠܐ ܟܕܥܝ ܣܒܒ ܐܝܕܐ، ܘܒܠܟܐ ܒܟܬܒܝܘܬܝܕܐ ܕܩܕܪܝܢܐ ܦܗܡܝܢܐ ܘܡܝܕܢܐ ܢܩܝܘ ܕܡܕܪܘܫܝ ܘܗܢܐ ܗܘܐ ܫܝܘܠܝܕܝ. ܒܬܘܪܟܝܐ ܠܘ ܗܘܝ ܗܘܐ ܪܦܘܪܡܬ، اتحاد وترقي ܘܟܠܘܙܡ ܘܡܟܬܒ ܙܒܢܘ، ܘܙܒܢܘ ܕܥܐܫ ܒܘܗ ܘܟܬܒܝܘܬܝܕܐ ܡܚܬܝܢܐ ܠܢ ܒܥܝܢܝ context. ܒܠܐ 1909 ܗܘܝ تبديل ܒܬܘܪܟܝܐ. ܐܝ اتحاد وترقي ܗܘܐ ܒإدارة، طبعا ܗܢܐ ܗܘܝ ܒܬܪ ܣܡܐ ܒܚܐ ܡܫܚܣܪ ܐܘ ܣܝܦܘܣܬܐ. ܒܠܐ ܬܡܘ ܗܘܝ تبديل ܕܝ سياسة، ܒܬܪ ܡܐ massacre ܕ1909 ܕܩܛܝܠ ܠܘ ܐܪܡܢܘܝܘ ܒܣ ܡܘ ܥܡܝܕܢ ܣܘܪܝܘܝܐ ܣ ܕܩܛܝܠܝ ܬܡܘ، ܗܘܝ ضغط ܓܠܒܐ ܥܠ حرية ܕܝ ܦܪܣܐ بالخاص. ܘܐܗܐ ܚܒܪܘܢܐ ܕܡܠܦܢܘ ܢܥܘܡ ܦܐܝܩ، ܓܒܪܗ حتى ܕܢܘܦܩ، ܟܘܢܟܘ ܚܙܐ ܠܗ ܚܝܕܗ ܒتهلكة. ܡܪܐ ܠܗ ܠܐ ܟܠܘܙܡ ܢܘܦܩܬ، ܘܚܕ ܟܕܥܝܢܐ ܐܗܐ ܚܒܪܘܢܐ ܕܐܚܪܢܐ ܕܠܐ ܩܕܝܪܝ ܢܦܩܝ ܡܢ ܬܡܘ، ܩܛܝܠܝ ܣܬܐ، ܝܥܢܝ ܬܦܫ ܗܘܐ ܬܡܘ ܓܡܩܛܠ ܗܘܐ ܒܬܘܪܟܝܐ. ܡܘ ܣܒܒܢܘ ܡܗܙܡ ܠܗ ܠܘ ܘܠܐ ܡܬܟܬܘܐ ܫܝܘܠܘ ܥܠ ܚܘܒܝܕܐ ܠܘܬܪܘ، ܡܝ مجبورية ܢܦܩ ܘܡܚܘܐ ܠܗ ܣܬܐ ܒܘ ܦܠܚܘܢܝܕܐ، ܘܦܠܚܘܢܐ ܕܠܪܘܠ ܙܬܪ ܗܘܠܗ سرعة ܠܓܢܗ. ܘܗܬܐ ܟܚܙܢܘ ܠܗ ܢܘܩܙܘ ܓܠܒܐ مهم، ܒܠܐ ܚܕܬܝ ܗܘܐ ܟܡܘ ܫܝܘܠܐ ܐܚܪܢܐ ܣܬܐ ܘܟܠܘܙܡ ܐܡ ܕܘܢܢܝ ܟܠܗ ܡܚܙܘܝ ܒܥܝܢܝ context. حتى ܒܘ context ܐܝ ܕܪܒܘ ܐܬܝ ܗܘܐ ܫܝܘܠܘ ܐܚܪܢܘ، ܗܢܘ ܣܬܐ ܚܙܐ ܠܝ ܓܠܒܐ مهم. ܡܢ ܗܘܐ ܐܝ ܕܪܒܘ علاقة ܥܡ ܡܕܢܚܘܝܐ. ܚܕ ܟܕܥܝܢܐ، ܗܢܘ، ܒܐܘܪܡܝܐ ܗܘܝ ܗܘܐ manifesto 1917، ܘܡܝܕܢܘ ܡܒܪܒܙ ܗܘܐ بين ܕܡ ܐܢ intellectual، بين ܕܩܪܘܝܐ ܕܘ ܘܩܬܐ. ܦܪܝܕܘܢ ܐܬܘܪܝܐ ܡܠܦܢܘ، دكتور ܦܪܝܕܘܢ ܐܬܘܪܝܐ ܕܣܡܘ ܠܗ ܐܘ ܡܢܝܦܣܬܢܘ. ܘܗܢܘ ܣܬܐ أكيد ܥܒܪ ܗܘܐ ܒܓܠܒܐ ܡܢ نقاشات ܘܡܢ ܕܝܣܟܘܣܝܘܢܬ. ܗܢܘ ܣܬܐ ܡܝܕܐ ܟܡܢܘ ܡܝܕܐ مهم ܝܘ ܥܠ مستقبل ܕܡܝܣܡ ܒܥܘܬܐ ܥܠܗ ܒܠܐ ܗܢܘ ܠܐ ܬܘ ܫܝܘܠܘ ܕܘ ܡܘܙܝܟ طبعا. ܝܥܢܝ ܐܠܐ ܘܫܒܩܘܢܘ ܥܠ ܢܥܘܡ ܦܐܝܩ ܘܒܣ، ܗܢܘ ܫܝܘܠܘ ܕܘ تاريخ ܝܘ، ܕܟܠܘܙܡ ܡܝܣܡ دراسة ܥܠܗ. ܝܥܢܝ ܗܘܠܗ ܠܢ ܓܠܒܐ ܡܕܘܢܐ ܥܕܘ إشارات، ܚܕ ܟܠܘܙܡ ܒܘܥܬ ܥܠܝܗ. ܝܥܢܝ ܟܐ ܬܘ ܐܢܢܩܝܘ matériel ܓܠܒܐ ܠܓܢ ܟܬܘܒ ܗܫܐ ܠܓܢ ܡܠܦܢܘ ܥܒܘܕ ܙܝܬܘܢ؟ ܝܐ ܒܠܐ، ܟܕܥܬܘ ܫܝܘܠܘ ܥܠ ܠܫܘܢܐ ܝܣܬܐ. ܘܥܕ ܡܝܢܐ ܐܘ ܟܬܘܒܢܘ ܕܟܬܢܐ ܐܟܬܘܝܘܬܘ original، ܕܡܠܦܢܘ ܢܥܘܡ ܦܐܝܩ ܕܟܬܘܠܗ ܒܘ عربي. ܟܬܘܠܗ ܐܢܐ ܠܘ ܒܓܪܫܘܢܝ ܟܬܘܠܗ، ܟܬܘܠܗ ܗܢ ܒܘ ܬܘܪܟܝ ܣܬܐ، ܗܢܟ ܣܬܐ ܫܟܬ ܒܥܝܠܢ ترجمة ܒܘ ܬܘܪܟܝ ܥܬܝܩܘ. ܝܥܢܝ ܟܬܠܗ ܓܠܒܐ ܟܬܘܝܘܬܘ. ܘܗܢܟ ܣܬܐ ܟܠܘܙܡ ܐܢܐ ܩܫ ܡܥܒܪ ܒܢܗ ܕܘܢ ܒܠܫܘܢܐ ܕܩܕܪܝܢܐ ܫܘܪܚܝܢܐ ܠܢ. ܐܢܘ عربي ܕܝ ܠܐ ܬܝܘ ܗܩܐ، ܒܠܐ ܩܕܪܢܘ ܩܪܝܢܘ عربي، ܒܠܐ ܠܐ ܬܝܘ ܗܩܐ، ܠܓܢ دراسات ܚܐ ܟܠܘܙܡ ܦܘܗܡܐ حرفيا طبعا ܐܡ ܕܘܢܐ ܕܟܬܘܠܗ. ܬܘܕܝ ܣܓܝ. ܥܡܝܢܐ ܣܬܐ ܝܠܕܙ ܥܕܘ، ܒܫܝܢܐ ܘܒܫܠܘܡܐ ܝܒܟ. ܬܘܕܝ ܒܝܠܢܕ. ܟܐ ܒܟ ܡܬܟܪܬ ܠܢ ܟܪܝܘ ܡܢ ܟܐ ܒܟ ܐܕܝܘܡ ܡܝܕܐ ܛܥܡܟ ܠܘ ܒܝܬܘ ܡܘ ܬܘܪܓܘܡܘ ܡܠܦܢܘ ܥܒܘܕ ܙܝܬܘܢ؟ ܒܫܪܘܠܘ ܒܝܠܢܕ ܗܢܝ ܡܢ ܐܩܐ ܕܦܬܝܚܘ ܚܘܕܪܝܕܢ ܘܚܘܕܪܘ ܐܬܘܪܝܘ ܕܐܘܓܣܒܘܪܓ، ܟܠ ܫܢܬܘ ܟܣܝܡܝܢܐ ܐܘ ܕܘܟܪܢܘ ܕܢܥܘܡ ܦܐܝܩ، ܒܣ ܐܕ ܫܢܬܘ ܕܐܬܝ ܡܠܦܢܘ ܥܒܘܕ ܙܝܬܘܢ ܒܫܪܠܐ ܡܪܓܫܠܗ ܠܢ ܓܠܒܐ، ܒܘܫܟܠ ܕܘ ܬܪܓܘܡܐ ܕܣܡܠܗ، ܓܠܒܐ ܡܫܚܠܦܐ ܘܓܠܒܐ ܬܪܓܘܡܐ ܒܣܝܡܐ ܘܩܘܢܐ ܩܐ ܚܕ ܚܕ، ܟܠ ܫܢܬܐ ܕܡܝܣܡܐ ܡܕܟܪܝܢܐ ܐܘ ܡܠܦܢܐ ܢܥܘܡ ܦܐܝܩ ܚܕ ܫܟܠ ܕܥܠܦܘܬܐ ܕܐܡܝ̈ܐ. ܒܣ ܐܢܐ ܩܐ بعمقܐ ܙܬܪ، ܚܫܒܐ ܕܡܝܩܪܬܝܕܐ ܙܬܪ ܡܘܕܥܠܗ ܠܢ ܡܕܘܢܐ، ܥܠ ܟܬܒܝܘܬܝܕܐ، ܥܠ ܟܬܒ̈ܐ، ܥܠ ܡܐܡܪ̈ܐ، ܥܠ ܙܡܪܝܘܬܝܕܐ، ܝܥܢܝ ܒܫܟܠܬ ܓܠܒܐ ܙܬܪ بعمق ܘܡܘܕܥܠܗ ܠܢ ܗܡ بالصور ܘܡܦܗܡܠܗ ܠܢ، ܗܢܘ ܟܡܪܓܫܠܢ ܓܠܒܐ ܚܟܝܒܐ ܡܘܒܠ ܡܬܠܗ ܓܠܒܐ ܐܥܡܐ ܕܙܐ ܠܒܝܬܘ. ܘܟܒܥܘܢܐ ܕܡܘܢܐ ܣܬܐ ܚܕ ܗܘܚܐ شخصات ܕܡܠܦܢܐ ܥܒܘܕ ܙܝܬܘܢ، ܕܟܡܬܥܒܝ ܪܘܚܝܐ، ܟܠܙܡ ܕܘܝܢܐ ܠܗ ܓܠܒܐ ܡܥܕܪܢܐ، مادي معنوي، ܥܡ ܕܐܢܢܝ ܕܟܡܦܩܢܐ، ܕܠܟܙܢ ܕܐܝܥ ܘܕܟܡܥܠܡܢܐ، ܘܐܝ ܥܠܝܡܘܬܝܕܢ ܣܬܐ ܟܒܥܘܢܐ ܩܪܝܬܐ ܠܐܝ ܥܠܝܡܘܬܝܕܢ ܕܚܝܪܝ ܥܡ ܡܠܦܢ̈ܐ ܪܒܐ ܚܕ ܢܥܘܡ ܦܐܝܩ ܘܕܓܠܒܐ ܚܕܘܬܐ، ܒܐܝ ܥܣܩܘܬܐ ܕܝ ܢܩܝܘ، ܟܒܥܬ ܡܘ تكنيك، ܟܒܥܬ ܡܝ ܡܕܝܐ، ܟܒܥܬ ܡܘ ܟܠ ܡܕܐ، ܕܣܡܗ ܗܘܚܐ ܡܕܘܢܐ ܪܒܐ ܠܓܢ ܐܝ ܡܬܬܐ، ܐܝ ܥܠܝܡܘܬܝܕܢ ܐܘ ܥܕܐ ܕܟܬܠܐ ܐܘ تكنيك ܕܘ ܥܕܐ، ܕܟܬܝܘ ܐܘ ܦܠܚܢܐ ܚܝܦܬܪ ܗܣܢܬܪ، ܟܠܙܡ ܡܝܕܝ ܗܘܚܐ ܡܬܠܐ، ܡܝ ܬܚܣܕܝ ܡܘܚܐ ܡܬܠܐ، ܘܗܢܐ ܣܬܐ ܕܡܩܕܡܝ ܗܘܚܐ ܦܠܚܢܐ، ܘܕܠܡܛܥܐ ܘܕܦܐܫ ܗܢܘ ܠܢ ܢܥܝܡܝܕܢ، ܠܢ ܢܥܝܡܝܕܢ، ܢܥܝܡܝܕܢ، ܕܠܛܥܝܢܐ ܐܝ ܡܬܝܕܢ ܘܠܫܢܝܕܢ، ܐ عادة ܕܝܕܢ، ܐܢ ܢܫܡܢܝܕܢ، ܘܗܢܘ ܓܠܒܐ ܐܘܠܨܝܐ ܝܘ ܐܠܘ ܡܒܪܒܙܝܢܐ، ܟܝܒܢ ܕܡܝܢܐ ܒܒܪܝܬܐ ܟܠܝܢܐ ܩܕ ܠܘܝܢܐ ܡܘܪܐ ܦܫܪܝܢܐ ܟܡܝ ܒܝܥܝܢܐ. ܘܐܢܐ ܗܡ ܗܘܚܐ ܡܪܓܫܠܗ ܠܝ ܐܘ ܬܪܓܘܡܐ ܕܐܕܝܘܡ ܓܠܒܐ ܚܕܡܠܝ، ܡܘܒܠܝ ܓܠܒܐ ܡܕܘܢܐ ܐܥܡܝ ܒܠܢܐ ܐܥܡܝ ܠܒܝܬܘ ܘܡܕܐ ܓܠܒܐ ܬܪܓܘܡܐ ܒܣܝܡܐ ܗܘܐ. ܟܡܘܢܐ ܬܘܕܝ ܣܓܝ ܣܓܝ ܠܡܠܦܢܐ ܥܒܘܕ ܙܝܬܘܢ ܘܬܘܕܝ ܠܘܟ ܣܬܐ. ܬܘܕܝ ܣܓܝ ܠܠܘ ܒܣܝܡܐ. ܠܘܟ ܣܬܐ. ܐܥܡܝܢܐ ܣܬܐ ܡܠܦܢܐ ܚܢܐ ܒܝܬ ܫܘܫܐ ܘܐܥܡܝܢܐ ܣܬܐ ܐܘܓܝܢ ܐܚܘ، ܒܫܝܢܐ ܒܝܟܘ. ܡܠܦܢܐ، ܒܕܝܢܐ ܓܒܘܟ، ܐܕܝܘܡ ܡܘ ܬܪܓܘܡܐ ܕܥܒܘܕ ܙܝܬܘܢ ܡܢ ܟܝܒܘܟ ܡܕܐ ܥܡܘܟ ܠܒܝܬܘ؟ ܦܨܝܚܘܬܐ ܪܒܬܐ ܓܠܒܐ ܕܐܬܝ ܠܗܪܟܐ ܕܚܐܨܪܝܢܐ، ܘܓܠܒܐ ܢܘܗܪܐ ܪܒܐ ܡܚܘܠܐ ܠܢ ܘܠܘܢܘܣܐ ܒܠܙܝܬ، ܝܥܢܝ ܟܕ ܐܕܝܘܡ ܬܪܓܘܡܐ ܫܪܝܚܐ، ܗܫ ܠܫܡܥܢܐ ܥܠ ܡܚܘܠܐ ܥܠ ܡܠܦܢܐ ܢܥܘܡ ܦܐܝܩ، ܘܐܠܗܐ ܒܠܗ ܚܝܠܐ ܠܘܗ ܣܬܐ ܘܠܐ ܚܘܪܢܝܕܐ ܣܬܐ ܘܠܐ ܟܬܒ̈ܐ ܕܡܘܦܩܠܗ ܣܬܢܝ. ܓܠܒܐ ܟܘܫܪܐ ܘܬܘܕܝܬܐ ܪܒܬܐ. ܬܘܕܝ. ܐܘܓܝܢ ܗܬܐ؟ ܡܕܘܢܐ ܓܠܒܐ ܚܐܬܝ ܐܠܦܝܢܐ ܐܕܝܘܡ، ܕܐܬܘܢܐ ܥܝܕܝܥܐ ܡܩܡ ܥܠ ܬܫܥܝܬܐ ܕܝ ܐܝܩܪܬܝܕܐ، ܐ ܦܠܚܢܐ ܕܣܡܠܗ ܟܠ ܡܕܐ ܐܓܪܬܝܘܬܐ ܟܬܒܠܗ ܡܢ ܐܣܘܪܐ ܟܬܒܠܗ ܒܝܢ ܕܘ ܥܡܝܕܢ ܘܒܝܢ ܕܐ ܥܡܐ ܚܪ̈ܢܐ. ܘܬܘܕܝ ܠܗ ܩܚܪܬܐ ܠܘ ܡܠܦܢܐ ܥܒܘܕ ܙܝܬܘܢ ܘܦܠܚܢܝܕܐ، ܝܥܢܝ ܢܫܐ ܠܒܐ ܚܘܙܠܗ ܢܘܩܘܣ ܘܓܠܒܐ ܐܘܠܨܝܐ ܝܘ. ܬܘܕܝ ܠܗ ܚܘܪܢܐ ܕܟܬܠܗ ܡܪܐ ܘܗܝܐ ܕܠܘܡܠ ܦܠܚܢܢܝ، ܐܡܐ ܕܘܢܢܝ ܚܕ ܐܠ ܢܥܘܡ ܦܐܝܩ ܐܘ ܣܢܚܪܝܒ ܒܠܝ ܡܘܝܥܝ، ܝܥܢܝ ܐܚܢܢ ܠܝܒܢ ܩܘܪܝܢܐ عربي، ܠܟ ܦܗܡܝܢܐ ܓܪܫܘܢܝ، ܐܢܝ ܦܠܚܢܐ ܓܠܒܐ ܐܘܠܨܝܢܐ. ܘܝܐ. ܢܘܩܨ ܠܘܟ ܡܕܐ ܐܕܠܐ ܡܘ ܬܪܓܘܡܐ ܕܘ ܡܠܦܢܐ؟ ܢܩܘܨ، ܝܐ، ܚܟܝܒܐ ܡܫܓܠ ܝܘܡܐ ܠܝܘܡܐ ܥܠ ܡܠܦܢܐ ܢܥܘܡ ܦܐܝܩ. ܒܠܟܝ ܚܟܝܒܐ ܕܡܪܘܐ ܩܝܐ ܐܙܐ ܐܡܪܝܟܐ، ܐܝܕܐ ܒܘ ܐܙܐ ܐܡܪܝܟܐ، ܒܣ ܐܡܐ ܡܕܘܢܐ ܟܬܘܢܐ ܐܘܠܨܝܐ ܘܡܠܦܢܐ ܡܝܪܝܠܗ ܘܬܘܕܝ ܠܗ. ܬܘܕܝ ܣܓܝ، ܛܘܠܪ ܡܢ ܚܘܠܝܠܗ ܒܣܝܡܐ. ܡܠܦܢܐ ܥܒܘܕ، ܬܘܕܝ ܣܓܝ ܠܘ ܬܪܓܘܡܐ ܕܐܕܝܘܡ ܡܕܟܪ ܠܘܟ ܥܠ ܚܝ̈ܐ ܡܠܦܢܐ ܢܥܘܡ ܦܐܝܩ. ܒܫܪܪܐ، ܟܕ ܚܙܐ ܠܢ ܐܬܝ ܥܡܐ ܓܠܒܐ ܘܪܚܡܐ ܓܠܒܐ، ܐܝ ܡܘܕܥܢܘܬܐ ܚܕܬܐ ܕܢܩܝܠܐ ܠܘܟ ܐܠܗ، ܬܘܕܝܘܬܐ ܣܓܝ ܠܓܢ ܕܘ ܦܠܚܢܐ ܕܣܡܠܘܟ. ܬܘܕܝ ܣܓܝ، ܬܘܕܝ ܣܓܝ، ܬܘܕܝ ܠܐ ܣܘܪܝܐ TV ܕܟܬܬܘ ܐܕܝܘܡ ܗܪܟܐ، ܦܨܚܢܐ ܣܓܝ ܕܚܙܐ ܠܝ ܐܬܘ، ܬܘܕܝ. ܒܣ ܚܫܘ ܠܘ ܡܝܢܘܟ ܣܬܐ، ܡܩܡ ܕܙܢܐ ܠܒܝܬܘ، ܗܬܐ ܡܘ ܬܪܓܘܡܐ ܕܐܕܝܘܡ ܡܢ ܟܝܒܘܟ ܡܕܐ ܥܡܘܟ ܠܒܝܬܘ؟ ܟܡܐ ܕܢܥܡܝ ܚܘܕ، ܝܥܢܝ ܠܘ ܕܐ ܬܪܓܘܡܢܝ ܕܢܥܘܡ ܦܐܝܩ، طبعا ܣܡܘܢܐ ܡܐ ܐܫܢܐ ܣܬܐ ܬܪܓܘܡܐ ܚܘ، ܒܣ ܠܘ ܒܘ ܥܘܡܩܢܐ ܕܥܒܪܢܐ ܐܝܒܗ. ܟܡܐ ܕܢܘ ܚܘܕ ܣܡܠܝ ܬܪܓܘܡܐ ܬܪܝ ܬܠܬܐ ܚܪ̈ܘܝܐ ܕܫܦܝܐ، ܝܥܢܝ. ܡܐ ܚܣܪܐ ܐܝ ܬܢܝܚܘܬܐ ܕܫܡܘ ܥܝܕܝ، ܦܨܝܚܘܝܢܐ ܓܠܒܐ ܕܩܕܪܢܐ ܡܬܢܚܢܐ ܥܡܝܕܝ ܥܠ مكتب ܙܒܢܐ ܕܠܐ ܬܝܘ ܪܚܘܩܘܣ، ܝܥܢܝ، ܠܟܡܝܢܐ ܡܩܡ 1000 ܫܢ̈ܐ ܡܣܝܡܝܢܐ، ܡܩܡ 100 ܫܢ̈ܐ ܡܣܝܡܝܢܐ ܗܘܐ. ܐܝ ܦܨܝܚܘܬܬܐ ܟܘ ܡܕܥܪ ܦܨܝܚܘܬܐ ܠܠܒܝ، ܘܟܘܒܘܠܝ ܠܘܒܘܒܐ ܕܡܟܡܠܢܐ ܘܦܠܚܘܠܢܐ. ܗܢܘ ܡܕ ܓܡܕܢܐ ܐܕܝܘܡ ܐܥܡܝ، ܝܥܢܝ، ܘܬܘܕܝ ܣܓܝ ܠܘ ܚܕܪܐ ܕܒܝܬ ܢܗܪܝܢ، ܕܣܡܠܗ ܚܦܝܛܬܐ، ܦܨܝܚܘܢܐ ܣܓܝ ܕܠܩܝܢܐ ܚܒܪ̈ܘܢܐ ܥܬܝܩ̈ܐ ܘܚܕܬ̈ܐ. ܗܢܐ ܡܡܦܪܓܘܢܐ ܡܪܐ ܝܠܗ ܬܢܝܚܘܬܬܐ ܕܡܝܢܐ ܗܘܟܐ، ܕܠܐ ܡܬܟܪ ܠܘܟ ܡܕܐ ܩܝܘ ܡܠܦܢܐ ܢܥܘܡ ܦܐܝܩ ܢܦܩ ܡܘ ܐܬܪܐ. ܗܢܘ ܒܠܟܐ ܟܒܥܐ ܫܘܒܐ ܠܘܟ ܠܘܒܘܒܐ ܠܓܢ ܟܬܘܒܐ ܚܕܬܐ؟ طبعا، ܫܡܥܝܢܐ ܐܚܢܢ ܝܢܐ ܩܕ ܐܘ ܡܕ ܫܡܥܝܢܐ ܟܡܚܟܝܢܐ ܕܠܘ ܡܕ ܩܪܝܠܝ ܝܥܢܝ، إنه ܐܗ ܚܒܪܘܢܐ ܕܢܥܘܡ ܦܐܝܩ، ܡܪܐ ܠܗ ܢܦܩ ܕܠܘ ܡܩܛܘܠܬ. ܥܡ ܟܠ ܚܘܒܐ ܠܒܝ ܕܘܡܢ ܝܥܢܝ، ܒܟܬܒܬܐ ܠܘ ܠܩܝܢܐ ܡܕܢܐ، ܠܩܝܢܐ ܒܐܓܪܬܐ ܕܟܬܘܒܠܗ ܠܘ ܡܠܦܢܐ ܕܚܢܐ ܣܪ ܟܩܐ ܫܡܗ ܗܘܐ. ܒܣ ܠܐ ܟܘ ܕܘܟܪ إنه ܡܙܚܬܐ ܕܩܛܠܐ ܘܗܢܐ ܓܘ ܡܗܙܡܢܐ. ܠܐ ܟܘ ܕܘܟܪ. ܒܣ ܟܬܘܐ طبعا حركة ܘܡܕܢܐ ܚܕ ܩܘܕܪ ܚܘܙܠܗ ܗܘܐ ܝܥܢܝ إنه ܟܝܬܘ ܩܢܛܐ ܝܥܢܝ، ܟܝܒܗ ܝܥܢܝ ܕܠܘܙܡ ܡܗܙܡ ܢܘܦܩ ܝܥܢܝ. ܟܝܬܘ ܡܕܢܐ، ܒܣ ܒܟܬܒܬܐ ܠܘ ܠܩܝܢܐ. ܡܘܚܣ ܠܒܝ ܕܘܡܢܐ ܡܕܐ، ܘܚܕ ܚܙܐ ܠܗ ܘܬܘܪܓܡܐ ܕܝ، ܟܠ ܡܕܐ ܟܡܚܘܝܢܐ ܐܝ ܣܪܛܐ ܐܝ ܟܬܒܬܐ ܘܒܬܪ ܟܘܡܢܓܠܢܐ ܐܠܗ. ܘܝܢܐ ܩܕ ܠܘ ܡܕܐ ܒܝܕܝ ܠܒܝ ܕܘܡܢܐ ܠܗ ܝܥܢܝ، ܟܘ ܛܠܒܢܐ ܫܘܒܩܘܢܐ ܡܫܘܡܥܐ ܕܝ ܗܪܟܐ ܝܥܢܝ. ܬܘܕܝ ܣܓܝ ܠܘ ܬܘܪܓܡܐ ܒܣܝܡܐ ܕܡܫܦܐ ܠܢ ܥܡ ܚܕܘܕܐ ܘܛܠܒܝܢܐ ܠܘܟ ܟܘܫܘܪܐ ܠܓܢ ܙܒܢܐ ܕܥܬܝܕ. ܬܘܕܝ ܣܓܝ ܠܘܟܘܣܐ، ܬܘܕܝ ܣܓܝ ܠܐܣܝܪܐ TV ܘܠܚܙܘܝܐ ܟܠܗ ܘܝܘܡܐ ܒܣܝܡܐ. ܬܘܕܝ ܣܓܝ ܕܟܬܝܬܘ ܗܬܣܬܘ ܥܡܝܢܐ ܡܦܪܓܘܢܐ ܪܚܝܡܐ، ܗܘܠ ܬܚܪܙܬܐ ܚܪܬܐ ܛܠܒܢܐ ܠܘܟ ܠܠܝܐ ܛܘܒܐ، ܦܘܫܘܢ ܒܫܠܘܡܐ.